ܒܢܝ̈ ܚܒܝܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܡܚܒܢܘܟܘܢ ܢܝܢܘܣ ܬܐܘܡܐ، ܥܡ ܬܪܝ ܪ̈ܚܡܐ ܫܪܝܪ̈ܐ، ܬܐ ܕܗܝܐ ܘܚܕܒܫܒܐ. ܐܕܝܘܡ ܙܝܕܐ ܝܘܚ، ܚܒܪܢ ܫܪܝܪܐ ܐܝܣܚܩ ܥܙܝܙܐ. ܒܝܕܝܘ ܐܟܕ ܗܘܐ ܒܣܝܡܐ ܩܐ ܕܒܚܬܐ ܕܥܕܢܐ ܘܩܐ ܗܝܪܬܐ ܩܐܠܢ. ܐܕܝܘܡ ܒܬ ܗܘܚ ܥܡܘܟܘܢ ܒܚܘܪܙܐ ܚܝܐ ܕܢܘܩܙܐ ܩܐ ܡܬܚܐ ܕ2 ܣܥܬ̈ܐ، ܗܘ ܕܝܠܗ ܦܪܣܐ ܩܐܠܘܟܘܢ ܡܢ ܡܕܝܢܬܐ ܫܦܝܪܬܐ ܕܣܝܕܢܝ. ܡܢܕܝ ܪܒܐ ܫܦܝܪܐ، ܙܡܪܬܐ ܩܕܡܝܬܐ ܡܘܬܒܐ ܠܢ ܝܗܘܐ ܙܡܪܬܐ ܕܐܘܡܬܐ، ܕܝܠܗ ܙܡܪܗ ܡܝܩܪܐ ܐܠܒܪܬ ܝܘܢܢ ܘܣܡܝܪ ܗܘܠ. ܗܘܐ ܒܣܝܡܐ ܣܡܝܪ ܘܗܘܐ ܒܣܝܡܐ ܡܝܩܪܐ ܐܠܒܪܬ ܝܘܢܢ، ܩܕ ܝܢܐ ܦܬܚܗ ܡܫܬܘܬܐ ܒܙܡܪܬܐ ܐܘܡܬܢܝܬܐ. ܐܚܢܢ ܐܝܬܠܢ ܣܢܝܩܘܬܐ ܕܚܙܚ ܗܕܟܐ ܡܢܕܝܢ̈ܐ ܓܘ ܡܫܬܘܝܬܢ. ܐܗܐ ܚܘܪܙܐ ܦܝܫܐ ܝܠܗ ܣܢܝܕܐ ܒܝܕ Assyrian Sports and Culture Club. ܗܘܝ ܒܣܝܡ̈ܐ ܪܒܐ ܩܐ ܕܒܚܬܝܗܝ ܩܐ ܕܐܗܐ ܐܘܢܐ ܩܐܠܢ ܘܗܝܪܬܝܗܝ ܩܐܠܢ، ܗܡܫܐ ܗܘܝܐ ܝܢܐ ܗܝܪܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܐܕܝܘܡ ܐܗܐ ܚܘܪܙܢ ܚܕܟܡܐ ܦܪܝܫܐ ܝܠܗ. ܐܝܬܠܢ ܐܪܒܥܐ ܥܠܝܡ̈ܐ، ܕܐܟܝ ܕܐܡܪܝ ܒܠܫܢܐ ܥܪܒܝܐ، من غرب ومن شرق. ܐܝܬܠܢ ܡܢ ܡܥܪܒܐ ܘܐܝܬܠܢ ܡܢ ܡܕܢܚܐ. ܠܝܡܝܢܢ ܐܝܬܠܢ ܡܝܩܪܐ ܗܘܡܐ، ܡܝܩܪܐ ܗܘܡܝ ܗܘܡܐ ܝܠܗ؟ ܐܝ، ܗܘܡܝ ܗܘܡܐ. ܝܠܗ ܣܢܝܓܪܐ. ܫܢܐ ܕܝܗ ܥܙܝܙܐ؟ ܠܐ، ܐܪܕܚܠܐ ܝܠܗ، ܡܚܠܝܬܐ. ܐܪܕܚܠܐ ܝܠܗ. ܫܢܐ ܕܝܗ ܥܙܝܙܐ؟ ܗܪ ܗܕܟ ܐܝܬܠܢ ܡܝܩܪܐ ܘܥܕ. ܘܥܕ ܝܥܩܘܒ. ܘܥܕ ܝܥܩܘܒ، ܐܘܢ ܝܠܗ ܣܢܝܓܪܐ ܩܕ ܝܠܗ ܐܬܝܐ ܡܢ ܐܬܪܐ ܕܥܝܪܩ. ܡܢ ܐܬܪܐ ܕܥܝܪܩ. ܐܢܬ ܝܘܬ ܡܢ ܚܒܘܪ. ܡܢ ܚܒܘܪ. ܡܢ ܚܒܘܪ. ܣܡܠܢ ܐܝܬܠܢ ܡܝܩܪܐ ܒܢܝܦܠ ܣܘܠܝܡܢ، ܐܘܦ ܗܘ ܣܢܝܓܪܐ ܝܠܗ. ܫܢܐ ܕܝܗ ܒܢܝܦܠ؟ ܒܫܝܢܐ. ܘܡܝܩܪܬܐ ܒܪܝܬܝܠ ܣܘܠܝܡܢ، ܐܘܦ ܐܝܢ ܝܠܗ ܣܢܝܓܪܐ. ܒܫܝܢܐ. ܒܫܝܢܐ. ܐܢܝ ܒܪܝܐ ܝܢܐ ܠܐܟܐ. ܒܢܝܦܠ ܒܪܝܐ ܓܘ New Zealand. He's Kiwi, she's Skippy. Okay. ܒܫܝܢܐ ܝܬܘܢ ܐܬܝܐ ܟܠܘܟܘܢ. ܒܫܝܢܐ ܓܢܐ. ܐܕܝܘܡ ܡܢܕܝ ܩܕܡܝܐ ܕܒܥܝܚ ܕܪܫܚ ܠܗ، ܕܐܟܝ ܟܠܗ ܕܘܢܝܐ ܝܕܥܐ، ܥܠܝܡܘܬܐ ܝܠܗ ܣܒܪܐ ܕܐܘܡܬܐ، ܥܠܝܡܘܬܐ ܝܠܗ ܕܥܬܝܕ ܕܚܕܐ ܐܘܡܬܐ. ܒܠܚܘܕ ܐܚܢܢ ܐܝܟܢܝܘܬܢ ܦܪܝܫܬܐ ܝܠܗ ܡܢ ܟܠܗ ܐܘܡܘܬ̈ܐ ܐܚܪ̈ܢܐ، ܣܒܒ ܐܚܢܢ ܝܘܚ ܚܕܐ ܐܘܡܬܐ ܦܘܪܦܣܬܐ ܓܘ ܐܪܒܥܐ ܩܘܪ̈ܢܝܬܐ ܕܒܪܝܬܐ، ܘܠܝܬܠܢ ܚܕ ܐܬܪܐ ܘܠܝܬܠܢ ܚܕ ܫܘܠܛܢܐ ܘܠܝܬܠܢ ܚܕ ܫܘܬܦܘܬܐ ܝܢ ܚܕ ܓܒܐ ܝܢ ܚܕ ܡܢܕܝ ܕܫܠܡܚ ܥܠܗ. So ܣܒܪܢ ܩܕ ܠܐ ܦܫܪܐ ܐܝܐ ܐܘܡܬܐ ܝܠܗ ܥܠܝܡ̈ܐ. So ܐܕܝܘܡ ܒܥܝܚ ܚܕ ܡܢܕܝ ܕܪܫܚ ܠܗ، ܐܗܐ ܪܡܫܐ ܕܪܫܚ ܠܗ ܡܢ ܕܐܢܝ ܥܠܝܡ̈ܐ، ܥܣܩܘܝܬ̈ܐ ܕܝܢܐ ܘܬܪܩܠܝܬ̈ܐ ܕܝܢܐ ܗܘܝܐ ܩܕܡܝܗܝ، ܐܢܝ ܕܝܢܐ ܐܬܝܐ ܡܢ ܡܕܢܚܐ ܘܐܢܝ ܕܝܢܐ ܒܪܝܐ ܠܐܟܐ. ܡܢܕܝ ܩܕܡܝܐ ܡܫܪܚ ܠܗ ܡܢ ܕܐܢܝ ܚܒܪ̈ܘܬܐ ܕܝܢܐ ܐܬܝܐ ܡܢ ܡܕܢܚܐ. ܗܘܡܝ ܥܙܝܙܐ، ܐܢܬ ܩܪܝܬ ܓܘ ܣܘܪܝܐ، ܠܐ؟ ܗܐ، ܐܢܐ ܝܢܐ ܒܩܪܝܐ class 12 ܝܢܐ ܓܘ ܣܘܪܝܐ، ܓܘ ܚܒܘܪ. ܐܝܓܗ ܓܚܠܝ ܝܗܘܐ 2011 ܡܫܪܫܬ ܒܫܐ ܓܘ ܐܬܪܐ ܕܣܘܪܝܐ. ܗܠܒܬ ܐܦ ܬܡܐ ܩܒܝܠܝ ܗܘܐ ܗܪ هندسة ܓܘ ܣܘܪܝܐ، ܒܣ ܐܚܪܢܐ ܦܠܫܐ ܗܘܐ ܠܗ، ܠܐ ܡܨܐ ܗܘܐ ܠܝ ܚܝܫܐ ܠܝ ܣܒܒ ܬܡܐ ܐܚܪܢܐ ܕܘܟܬܐ ܕܝܗܘܐ ܦܠܫܐ ܝܗܘܐ ܙܚܡܬ ܩܐܠܢ ܩܕ ܐܙܚ ܩܪܚ ܬܡܐ. ܘܐܝܓܗ ܕܗܘܐ ܠܗ ܦܠܫܐ ܡܟܡܠܐ ܠܗ ܦܠܫܐ، ܠܐ ܡܨܐ ܠܢ ܦܠܝܛ ܠܢ ܐܬܪܐ ܕܠܒܢܢ، ܒܬܪ ܕܐܗܐ ܓܝܫܐ ܗܘܐ ܠܢ ܠܐܟܐ ܠܐܬܪܐ ܕܐܘܣܬܪܠܝܐ 2013. ܗܪ ܐܦ ܐܟܐ ܚܝܫܐ ܠܝ، ܗܘܐ ܠܝ ܙܚܡܬ ܚܕܟܡܐ ܩܕ ܥܒܪܢ ܠجامعة فوراً، university straight away. ܓܪܓ ܚܕܟܡܐ ܗܘܐ ܠܝ ܠܫܢܐ ܩܕ ܡܨܝܢ ܥܒܪܢ. ܠܫܢܐ ܐܝܬ ܗܘܐ ܠܘܟ ܡܢ ܚܒܘܪ، ܒܣ ܝܥܢܝ ܠܫܢܐ ܕEnglish، ܩܕ ܗܘܝܢ ܡܨܝܢܐ ܩܕ ܥܒܪܢ ܓܘ university ܠܐܟܐ. ܦܐ ܗܘܐ ܠܝ ܚܕ تقريباً ܚܕ ܫܢܬܐ ܥܕܢܐ ܩܕ ܝܠܦܢ ܠܫܢܐ، ܕܐܙܠܢ ܚܕܟܡܐ كورسات ܠܐܟܐ. ܩܕ ܡܩܘܝܢ English. ܡܩܘܝܢ English ܕܝܕܝ. ܘܒܬܪ ܕܐܗܐ ܡܨܐ ܗܘܐ ܠܝ ܚܝܫܐ ܠܝ ܠجامعة ܐܟܐ، ܡܟܡܠܐ ܗܘܐ ܠܝ ܩܪܝܢܝ. So ܐܢܬ ܓܘ ܚܒܘܪ ܠܐ ܝܘܬ ܩܪܝܐ هندسة؟ ܠܐ، ܩܪܝܢ ܝܢܐ أول ܫܢܬܐ، ܘܒܬܪ ܕܐܗܐ ܡܫܘܪܐ ܗܘܐ ܠܗ ܦܠܫܐ. ܝܥܢܝ ܡܨܚ ܐܡܪܚ ܠܐ ܝܘܬ ܫܘܪܝܐ. ܠܐ ܫܘܪܝܐ ܟܡ ܡܢܕܝ. So ܫܘܪܐ ܠܘܟ ܡܐܟܐ؟ ܫܘܪܐ ܠܝ ܠܐܟܐ. ܐܕܝܐ ܦܪܝܩܬ؟ ܗܐ، ܦܪܝܩܐ ܠܝ 2019 ܦܪܝܩܐ ܠܝ. ܒܠܒܐ ܚܕܝܐ. ܒܣܝܡܐ. ܘܗܐ، ܘܕܝܡ، ܝܥܢܝ ܐܢܐ ܚܕ ܬܠܬܐ، ܚܕ ܐܪܒܥܐ ܫܢ̈ܐ ܝܘܢ ܦܠܚܐ، ܗܐ، ܒܫܘܠܝ ܓܢܝ. Okay. ܡܝܩܪܐ ܘܥܕ ܥܙܝܙܐ، ܐܢܬ ܝܘܬ ܣܢܝܓܪܐ، ܩܪܝܬ ܓܘ ܥܝܪܩ، ܦܪܩܬ ܒܝܬ ܨܘܒܐ ܓܘ ܥܝܪܩ؟ ܐܢܐ ܐܚܪܢܐ ܦܪܝܩܢ 2005 ܒܝܬ ܨܘܒܐ ܕܡܘܨܠ، ܘܦܠܝܚ ܗܘܐ ܠܝ ܡܬܚܐ ܕܬܪܝ ܫܢ̈ܐ ܘܦܠܓܐ ܓܘ ܢܘܗܕܪܐ. ܝܥܢܝ ܦܠܝܚܬ ܡܐܟ ܣܢܝܓܪܐ؟ ܦܠܝܚܢ ܣܢܝܓܪܐ ܕܐܟܝ ܕܐܡܪܝ وظيفة ܕܚܘܟܡܐ ܗܘܐ. ܗܐ، ܫܘܠ ܓܘ ܥܦܪܐ ܗܘܐ، ܐܢܐ ܕܐܡܪܝ ܠܐܟܐ real estate، ܗܐ. ܘܐܚܪܢܐ ܒܬܪ ܕܐܗܐ ܚܙܝܢ، ܝܥܢܝ، ܡܢ ܡܕܢܚܐ ܡܨܥܝܐ ܠܝܫ ܗܘܐ ܒܝܕ ܫܠܬܐ. ܫܩܠܐ ܝܘܢ ܚܕ ܦܘܣܩܢܐ، ܝܥܢܝ ܝܡܟܢ ܝܗܘܐ ܙܚܡܬ، ܒܣ ܠܐ ܝܗܘܐ ܙܚܡܬ، ܐܡܪܝ ܗܪ ܓܪܓ ܦܠܛܝܢ، ܐܙܠܢ ܩܐ ܬܘܪܟܝܐ. ܘܡܢ ܬܘܪܟܝܐ ܐܙܠܐ ܐܬܝܐ ܝܘܢ ܐܟܐ، ܡܛܝܐ ܝܘܢ، ܐܝܓܗ ܕܝܠܗ ܥܒܪܐ هواية داعش ܠܐܢ ܟܡܦ̈ܐ ܕܝܢܝ ܠܡܬܘ̈ܬܢ ܘܫܩܠ ܠܗ ܕܫܬܐ ܕܝܢܐ، ܡܛܝܢ ܐܟܐ ܘܕܐܟܝ ܕܝܢܐ ܡܪܐ ܪܚܡܝ ܘܡܨܬ ܐܡܪܝܢ ܐܦ ܚܘܢܝ ܗܡܐ ܙܠܚ ܠܡܕܪܫܬܐ ܕܓܘܣܢ̈ܐ ܘܝܠܦܚ ܠܫܢܐ، ܪܒܐ ܙܚܡܬ ܝܠܗ. ܐܚܪܢܐ ܝܕܥܝܬ ܕܥܒܪܝ ܒܝܬ ܨܘܒܐ ܐܟܐ ܘܬܩܒܠܝ ܠܘܟ. ܘܐܦ ܐܢܐ ܫܩܝܠ ܗܘܐ ܠܗ ܡܢܝ ܡܬܚܐ ܕܫܢܬܐ ܘܦܠܓܐ، ܙܝܠ ܗܘܐ ܠܝ ܣܝܕܢܝ ܡܥܪܒܬܐ، ܬܡܐ ܗܘܕܚ، ܢܩܝܠ ܗܘܐ ܠܝ ܠܒܝܬ ܨܘܒܐ ܕܡܟܘܪܝ ܘܦܪܝܩܐ ܗܘܐ ܠܝ ܒ2021. ܣܘܕܝ ܦܪܝܩܬ؟ ܦܪܝܩܢ، ܗܐ. ܗܕܝܐ ܐܝܬܠܘܟ qualification ܣܢܓܪܐ؟ ܣܢܓܪܐ ܠܐ ܦܝܫܬ qualified، ܐܚܟܝ ܠܐ ܐܡܪܝ ܠܗ ܚܕ course ܐܚܪܢܐ ܓܪܓ ܫܩܠܬ، ܐܡܪܝ ܠܗ practical legal training، ܗܕܝܐ ܗܘܢ ܒܝܕܐ، ܝܪܚܐ 3 ܫܢܬܐ ܕܐܬܝܐ ܓܪܓ ܦܪܩܝܢ، ܒܣ ܒܚܠ ܛܠܐ، ܒܫܪܚܐ 7، 8 ܦܐܫ ܦܝܫܐ ܦܪܝܩܐ. ܒܠܒܚ ܗܕܝܐ. ܒܣܝܡܐ ܥܙܝܙܐ. ܒܛܠܒܚ ܡܢܬܝܬܐ ܩܐܠܘܟ ܥܙܝܙܐ. ܒܣܝܡܐ ܥܙܝܙܐ. ܩܒܘܠܐ ܝܘܚ ܟܠܗ ܐܪܚܐ ܡܫܝܢܐ ܘܡܚܪܝܬܐ ܒܛܠܒܚ ܡܢ ܟܠܘܟܘܢ ܠܐ ܡܨܚ ܒܫܡܐ ܩܒܠܚ ܠܘܟܘܢ ܡܝܩܪܐ ܐܠܒܪܬ ܐܕܝܫܘ، ܚܘܒܢ ܘܐܝܩܪܢ ܩܬܘܟ ܩܐ ܟܠܗ ܐܬܘܪ̈ܝܐ ܕܠܢܕܢ. ܒܢܝܦܠ ܥܙܝܙܐ، ܡܕܥܪܚ ܐܠܘܟ، ܐܬ ܩܪܝܐ ܝܘܬ ܠܐܟܐ Loyola، ܘgraduated ܝܘܬ، ܦܪܝܩܬ ܘܦܠܚܬ. ܐܢܝ ܟܡܐ ܫܢ̈ܐ ܦܪܝܩܐ؟ ܒܠܟܐ 7 ܫܢ̈ܐ، 8 ܫܢ̈ܐ، ܩܪܝܢ finance ܘܩܪܝܢ law. So ܐܝܬ ܠܝ ܬܪܝ degrees، ܒܣ ܦܪܝܫ ܠܝ ܐܘܪܚܐ ܕlaw، ܗܐ. So ܡܨܬ ܦܠܚܬ ܓܘ finance ܒܥܝܬ؟ ܦܠܝܚܢ، ܒܣ ܐܢܐ ܦܪܝܫ ܠܝ ܐܘܪܚܐ ܕlaw as opposed to ܐܘܪܚܐ ܕfinance. I was more drawn towards legal career. تقريباً 6، 7 ܫܢ̈ܐ ܦܠܚܢ. 6، 7 ܫܢ̈ܐ. ܒܪܝܬܝ ܐܢܬܝ؟ ܐܢܝ ܟܡܐ ܫܢ̈ܐ ܝܘܬ ܦܪܝܩܬܐ؟ تقريباً 3، 4 ܫܢ̈ܐ. ܘܦܠܚܬ؟ ܗܐ، ܗܐ. Okay. ܒܛܠܒܚ ܡܢܬܝܬܐ ܩܐ ܟܠܘܟܘܢ ܕܝܬܘܢ ܦܘܪܩܢܐ ܡܢ ܨܘܒܐ ܕܝܘܟܘܢ، ܘܒܣܒܪܐ ܝܘܚ ܗܘܝܬܘܢ ܦܠܚ̈ܐ ܛܒ̈ܐ ܩܐ ܕܐܝܐ ܐܘܡܬܐ. Question ܝܠܗ، ܐܢ ܠܐ ܝܬܘܢ ܦܪܡܘܝܐ ܣܘܪܬ ܨܦܝܝ، by the way، ܐܘܐ ܙܘܓܐ ܒܪܝܐ ܝܠܗ ܠܐܟܐ ܓܘ ܐܘܣܬܪܠܝܐ ܘܣܘܪܬ ܕܝܗ ܠܕܐܘܐ level ܝܠܗ، ܝܥܢܝ ܐܢ ܚܕܟܡܐ ܗܘܝ ܠܗ ܥܣܩܘܝܬ̈ܐ ܓܪܓ ܕܥܪܢ ܬܪܓܡܢ ܒEnglish، ܐܢ if we have to. ܗܘܡܝ ܥܙܝܙܐ، ܡܘܕܝ ܝܗܘܐ ܬܪܩܠܬܐ ܩܕܡܝܬܐ ܟܐ ܐܬܘܪܝܐ ܐܬܝܐ ܡܢ ܡܕܢܚܐ ܘܒܚܝܐ ܓܘ ܡܥܪܒܐ، ܡܘܕܝ ܝܗܘܐ ܬܪܩܠܬܐ ܩܕܡܝܬܐ، ܥܘܪܩܠܐ ܩܕܡܝܐ ܩܐܠܘܟ؟ ܒܠܐ ܝܗܘܐ ܙܚܡܬ ܩܐܠܝ ܩܡ ܫܪܝܢ، ܩܕ ܝܕܥܝܢ ܡܘܕܝ ܐܘܪܚܐ ܒܥܒܪܝܢ ܓܘܗ ܕܝܕܐ ܩܡ ܡܛܝܢ ܠܗܘ ܢܝܫܐ ܕܝܢܐ ܡܘܬܒܐ ܓܘ ܒܠܝ ܡܛܝܢ ܐܠܗ، ܗܘܝܐ ܥܒܪܬܐ ܠuniversity. ܦܐ ܒܕܝ ܩܕܡܐ ܗܘܐ ܠܝ ܒܛܥܝܐ ܒܩܘܪܐ ܡܢ ܐܢܫ̈ܐ ܕܐܟܝ ܡܨܝ ܡܛܝܢ ܠܐܝܐ ܐܘܪܚܐ، ܣܒܒ ܐܢܐ ܝܢܐ ܦܪܝܩܐ high school already ܡܬܡܡ ܓܘ ܐܬܪܐ، ܓܘ ܣܘܪܝܐ. ܒܣ ܐܟܐ ܓܕ ܚܫ ܠܝ ܒܩܘܪܐ ܒܓܢܝ، ܗܠܒܬ English ܕܝܕܝ ܠܐ ܗܘܐ ܪܒܐ ܚܝܠܢܬܐ، ܝܥܢܝ ܣܝܩܢ ܐܢܫ̈ܐ ܩܕ ܩܡ ܗܪܝ ܗܘܐ ܠܝ، ܩܡ ܒܩܪܝ ܗܘܐ ܒܕܐܠܝ، ܣܒܒ ܠܐ ܝܢܐ ܦܪܡܐ، ܩܡ ܡܚܙܝ ܗܘܐ ܠܝ ܡܘܕܝ ܗܘܐ ܐܘܪܚܐ ܕܘܙ، ܝܥܢܝ ܒܕܠ ܐܢܐ ܣܢܩܝܢ ܠܚܕ ܫܢܬܐ ܩܕ ܥܒܪܝܢ ܠܝܘܢܝ ܐܘ 6 ܝܪ̈ܚܐ، ܦܐ ܗܘܐ ܗܘܐ ܠܝ ܚܕܟܡܐ ܥܕܢܐ، ܡܬܘܠܩܐ ܠܝ ܥܕܢܐ ܗܠ ܓܕ ܝܕܥܝܢ ܡܘܕܝ ܐܘܪܚܐ ܕܬܘܝܢ ܓܘܗ ܕܝܕܐ ܩܕ ܡܨܝܢ ܡܛܝܢ ܠuniversity ܐܟܐ ܕܝܠܘܟ. So ܐܢܐ ܗܘܐ ܥܪܩܠܝܬ̈ܐ ܩܐܠܘܟ؟ ܐܢܐ ܗܘܐ ܥܪܩܠܝܬ̈ܐ. ܗܠܒܬ of course ܐܝܓܗ ܕܐܬܝܬ ܠܐܬܪܐ ܚܕܬܐ ܝܗܘܐ ܡܢܕܝ. ܐܢܐ ܝܥܢܝ ܡܛܝܢ ܠܗܘ ܐܬܪܐ ܥܡܪܝ 21 ܫܢܬܐ ܗܘܐ. ܝܥܢܝ ܠܐ ܝܢܐ ܣܒܪܐ ܩܕ ܡܨܝܢ ܒܥܒܪܝܢ high school ܬܢܝܢ ܠܗ ܚܕܐ ܓܗܐ ܐܚܪܬܐ. ܣܒܒ ܐܢܐ ܗܘܐ ܗܘܐ ܠܝ ܦܪܝܩܐ high school 2011، ܡܛܐ ܗܘܐ ܠܝ ܠܗܘ ܐܬܪܐ 2014، ܝܥܢܝ ܬܪܝ ܚܕ تقريباً 4 ܫܢ̈ܐ gap. ܠܐ ܝܢܐ ܡܟܡܠܐ ܩܪܝܢܝ، ܗܘܐ ܗܘܐ ܠܝ ܦܠܫܐ، ܓܕ ܗܘܐ ܠܝ ܦܠܫܐ ܠܐ ܡܨܐ ܠܝ ܩܪܐ ܠܝ. ܦܐ ܘܐܝܓܗ ܕܚܝܫܢ ܠܠܒܢܢ ܗܠ ܐܦ ܬܡܐ ܗܘܐ ܗܘܐ ܠܢ ܦܠܚܐ ܠܐ ܡܨܐ ܠܢ ܩܪܐ ܠܢ، ܗܠ ܓܕ ܡܛܐ ܠܝ ܠܗܘ ܐܬܪܐ ܩܕ ܡܨܝ ܕܐܡܪܚ ܡܣܘܪܚ ܠܗ ܐܘܐ gap ܕܝܠܗ ܦܝܫܐ ܐܠܢ ܩܐ ܩܪܝܐ، ܟܫܚ ܠܝ ܪܒܐ ܠܓܢܝ ܩܕ ܡܛܝܢ ܠܗܘ ܝܘܡܐ ܕܡܨܝܢ ܡܫܪܝܢ ܫܢܬܐ ܩܕܡܝܬܐ ܓܘ جامعة. ܣܒܒ ܡܐܟ ܕܐܡܪܝ ܐܟܐ مصطلحات ܐܘ terminology ܕܝܬ ܒܩܪܝܐ، ܠܐ ܡܨܝܬ ܡܨܘܬܝ ܕEnglish، ܒܣ ܐܝܓܗ ܕܐܙܠܝ ܒܟܬܒܐ report ܘܠܐ ܒܟܬܒܐ ܕܝ ܐܢܐ ܦܪܝܩܢ civil engineering honor degree ܝܠܗ، ܝܥܢܝ ܠܐ، ܫܢܬܐ ܚܪܫܐ ܕܝܕܝ ܗܘܐ ܐܝܬ ܠܝ thesis، ܝܥܢܝ ܓܪܓ ܕܥܒܕܝܢ thesis ܝܗܘܐ بحث كامل. أطروحة. ܗܐ، exactly. ܦܐ ܗܘ ܝܗܘܐ ܪܒܐ ܙܚܡܬ ܩܐܠܝ ܣܒܒ ܕܘܙ English ܝܠܗ، ܝܥܢܝ ܝܠܝܦܐ ܗܘܐ ܠܝ، ܒܣ ܗܠܒܬ ܒܥܝܢ ܒܘܫ ܥܕܢܐ ܪܒܐ ܩܕ، ܘܒܘܫ ܡܗܝܪܬܐ ܩܕ ܡܨܝܢ ܟܬܒܝܢ. ܣܒܒ ܐܢܐ ܓܕ ܥܒܝܕܐ ܠܝ thesis ܝܗܘܐ ܒܘܬ ܚܕ ܡܢܕܝ ܪܒܐ ܗܘܝܐ ܗܘܐ ܚܕܬܐ ܓܘ ܐܬܪܐ ܕܐܘܣܬܪܠܝܐ، ܠܐ ܗܘܐ ܗܘܝܐ ܟܘ ܓܗܐ، ܘܐܢܐ ܝܢܐ ܐܘ ܩܕܡܐ ܥܒܕܐ، ܦܐ ܪܒܐ ܗܘܐ ܗܘܐ ܠܗ ܐܠܝ ܙܚܡܬܘܬܐ ܩܕ ܥܒܕܝܢ ܐܘܐ ܡܢܕܝ. Okay, okay. Guys، ܩܐܠܘܟܘܢ ܦܠܛܐ ܝܠܗ ܠܐܟܐ، ܗܡܙܘܡܐ ܝܬܘܢ ܡܛܝܐ ܝܠܗ ܩܐܠܘܟܘܢ، ܗܐ؟ Please. Body language. ܐܕܝܐ ܒܕܥܪܚ ܠܒܪܝܬܝܠ. ܒܪܝܬܝܠ ܥܙܝܙܬܐ، ܐܬܝ as a Assyrian، ܒܪܝܬܐ ܓܘ ܕܐܘܐ ܐܬܪܐ ܘܓܪܘܣܬܐ ܕܐܬܝ ܚܕ ܚܟܡܬܐ ܐܬܘܪܝܬܐ. ܡܘܕܝ ܝܢܐ ܐܢ obstacles that you face as a Assyrian ܓܘ ܐܘܣܬܪܠܝܐ؟ You wanna live Assyrian, you wanna ܒܥܝܬ ܚܡܝܬ ܠܗ culture ܕܝܟ ܘܥܒܕܬ ܠܗ preserves، ܚܝܘܬܟܝ daily life ܕܝܟܝ ܟܐ ܐܬܘܪܝܬܐ، ܡܘܕܝ ܝܢܐ obstacles ܕܝܢܐ ܐܬܝܐ ܩܡܟܝ ܚܙܐ ܣܘܪܝܐ؟ ܐܚܪܢܐ ܐܢܓܠܣܢܝ̈ܐ ܪܒܐ ܝܢܐ ܦܪܝܫܐ ܡܢ ܣܘܪܝܐ، ܠܐ ܝܢܐ ܥܕܬܐ. ܠܐ، ܠܐ ܝܢܐ، ܠܐ. ܕܡܝܐ ܝܢܐ ܘܕܠܐ. زحمة ܝܠܗ، ܓܕ ܐܙܠܬ ܠكلية، ܚܕ ܡܢܕܝ ܩܕܡܝܐ، ܐܢܫ̈ܐ ܚܝܝ ܓܘ campus، ܚܝܝ ܓܘ كلية ܕܓܢܗ، ܘܝܐܙܠܝ ܠclasses، ܐܢܐ ܛܪܦܢ ܗܘܐ ܠܗ three trains ܝܐܙܠܢ ܗܘܐ، ܚܕ ܣܥܬ ܘܦܠܓܐ ܩܪܝܢ ܗܘܐ ܠtrain، ܝܐܙܠܢ ܗܘܐ ܬܡܐ ܝܕܥܪܢ ܗܘܐ، زحمة ܝܗܘܐ. ܐܘ ܡܢܕܝ ܩܕܡܝܐ. ܘܐܘ ܕܬܪܝ، ܥܡܠܐ ܦܪܝܫܐ ܝܢܐ ܡܢ ܕܝܢ. We don't match. ܠܐ. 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 ܘܐܚܪܢܐ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ، ܓܪܓ ܗܘܝ ܠܘܟܘܢ rapport، ܓܪܓ you have to build your network، ܓܪܓ ܗܘܬ ܓܘ uni. ܐܢܫ̈ܐ ܚܒܪ̈ܘܬܟ ܓܘ class ܕܝܘܟ ܓܪܓ ܗܡܙܡܬ ܡܢܝܗܝ، ܓܪܓ ܐܙܠܬ ܦܠܛܬ ܡܢܝܗܝ، ܣܒܒ ܗܪ ܐܢ ܦܪ̈ܨܘܦܐ ܦܝܫܝ ܚܒܪ̈ܘܬܟ ܓܘ ܫܘܠܐ، ܒܠܟܐ ܬܦܩܬ ܒܝܗ ܓܘ industry، ܒܠܟܐ ܒܬ ܗܘܝ ܠܕܗܝ ܦܬܐ ܐܚܪܬܐ ܓܕ ܐܙܠܬ ܠcourt، ܒܠܟܐ ܒܬ ܦܠܚܝ ܡܢܘܟ. You have to build that network. Same field، ܗܐ. ܗܪ ܗܘ field. ܐܘܦ ܐܢ ܗܘܬ ܠܚܕ uni ܐܚܪܢܐ، ܒܐܢܝ ܚܝܫܐ ܠUNSW، ܒܚܫܒܢ ܐܢܬ ܚܝܫܬ ܠMacquarie University، ܐܘܦ ܐܢܐ ܚܝܫܬ ܠMacquarie University. ܝܥܢܝ ܪܒܐ ܡܢܕܝ ܐܢܢܩܝܐ ܝܠܗ، you have to build that network very early، ܩܕ you can rely on those people in the long run, if that makes sense. It makes sense. But ܐܢܐ ܒܘܩܪܝ ܝܗܘܐ، question ܕܝܝ ܝܗܘܐ، as an Assyrian, to keep your culture, your language, your tradition, your dances, your ܐܟܠܬܐ، how hard is it? ܟܡܐ ܝܠܗ زحمة ܩܐ؟ ܪܒܐ. ܪܒܐ. ܪܒܐ زحمة، ܠܐ؟ ܣܒܒ ܩܪܝܢܘܟ ܒEnglish ܝܠܗ. ܚܒܪ̈ܘܬܘܟ ܓܘ uni ܐܢܓܠܣܢܝ̈ܐ ܝܢܐ، ܠܐ ܝܢܐ ܣܘܪ̈ܝܐ. ܐܝܬܢ ܣܘܪ̈ܝܐ ܝܢܐ، ܠܐ ܪܒܐ. ܘ surrounding ܟܠ ܢܘܟܪ̈ܝܐ. ܒܬܠܩܐ ܝܠܗ. ܘܠܐ ܝܠܗ، ܝܥܢܝ ܓܢܝܐ ܝܠܗ، ܣܒܒ ܗܪ ܓܪܓ ܝܠܦܚ ܘܗܪ ܓܪܓ ܐܙܠܚ. ܐܝܢܐ ܐܢܐ ܚܫ ܠܝ ܠمدرسة ܕܣܘܪܬ، ܐܝܓܗ ܕܝܢ ܗܘܐ ܣܘܪܬܐ. ܘܗܪ ܗܡܙܡܢ ܠܫܢܐ ܕܣܘܪܬ. ܐܝܢܐ ܗܠܐ زحمة ܝܠܗ ܩܬܝ، ܐܝܬܢ ܚܒܪ̈ܢܐ ܠܐ ܝܕܥܢ ܠܗܘܢ، ܐܝܬܢ ܡܢܕܝܢ̈ܐ ܠܐ ܡܨܢ ܬܪܓܡܢ ܠܗܘܢ، ܐܢ ܒܥܝܢ ܡܦܪܡܢ ܩܐ ܚܕ ܦܪܨܘܦܐ، ܐܘܐ ܝܠܗ ܡܢܕܝ ܓܘ law. ܝܥܢܝ ܐܝܬܢ ܚܒܪ̈ܢܐ they just don't translate. ܠܣܘܪܬ. ܗܐ، ܐܒܕ. ܠܝܬܢ ܚܒܪܐ ܩܬܗ. ܗܐ، ܘܐܚܢܢ، ܗܐ، ܒܕܘܣ ܝܬ، ܒܠܟܐ ܕܐܚܢܢ ܠܐ ܝܕܥܚ ܠܗ. ܠܐ، ܠܐ ܝܕܥܚ ܠܗ. I'm sure ܐܝܬܢ. Jurisdiction. Jurisdiction، ܗܐ، ܝܥܢܝ ܐܝܬܢ ܡܢܕܝܢ̈ܐ، ܝܥܢܝ ܠܐ ܡܨܬ ܬܪܓܡܬ ܠܗܘܢ. I'm sure there is a word. ܘܐܢ ܐܝܬܢ ܚܒܪܐ ܒܣܘܪܬ، ܒܠܟܐ ܕܥܪܒܝ ܝܠܗ، ܠܐ ܝܠܗ ܒܣܘܪܬ. ܘܐܚܢܢ ܠܐ ܒܝܕܥܚ، ܠܐ ܝܘܚ ܒܝܕܥܝܐ ܒܓܢܢ. ܐܝܬܢ ܠܐ ܝܕܥܚ ܠܗ because ܠܐ ܝܘܚ educated ܒܠܫܢܐ. ܗܐ، ܕܘܣ ܝܬ، ܗܐ. I'm sure ܐܝܬܢ، I'm sure ܐܝܬܢ. Okay، ܡܝܩܪܐ وعد عزيزة. وعد ܒܗܢܐ ܝܥܢܝ promise بعربي. So ܐܬܝ ܫܡܘܟ ܓܪܓ ܒܣܘܪܬ ܗܘܐ ܫܘܕܝܐ، ܣܒܒ ܫܘܕܝܐ ܫܘܕܝܐ ܘܥܕܐ ܡܨܬ. ܗܐ، ܫܘܕܝܐ ܒܘܫ ܬܡܣܝ ܠܗ. ܐܘܡܬܝ ܦܝܕܘܪ ܝܗܒܢ ܝܠܗ ܫܠܡܐ، ܚܘܒܢ ܘܐܝܩܪܢ ܩܐ ܟܠ ܦܝܪܘܙܘܐ، ܐܘܡܬܝ ܥܙܝܙܬܐ ܡܡܛܝܬ ܠܗ ܫܠܡܐ ܩܐ ܦܝܪܘܙܘܐ. ܡܝܩܪܐ وعد عزيزة. ܐܬܝ ܡܘܕܝ ܥܣܩܘܝܬ̈ܐ ܕܚܙܝܐ ܕܐܬܝܐ ܠܐܟܐ، ܡܘܕܝ ܝܢܐ ܐܢ ܡܢܕܝܢ̈ܐ، ܠܐ، ܕܐܬܝܐ ܡܢ ܥܝܪܩ ܐܬܝ، ܡܘܕܝ ܝܠܗ ܗܘ ܡܢܕܝ ܒܘܫ ܨܘܢܐ ܕܠܐ ܝܠܗ ܩܒܝܠܗ ܗܘܢܘܟ ܘܠܒܘܟ ܟܐܬܘܪܝܐ؟ ܗܘ ܡܢܕܝ ܒܘܫ ܨܘܢܐ ܕܘܙܘܬܐ ܕܠܐ ܝܠܗ ܨܘܢܐ، ܗܡܙܡ ܕܘܙܘܬܐ. ܨܘܢܐ ܠܐ ܙܢ، ܬܝܪܐ ܣܢ ܒܝܪ ܦܬܝܠܐ. ܦܬܐ ܡܘܫ ܘܣܪ ܓܘ ܗܪܡܣܒܘܢ ܘܠܐ ܟܬܝܒܬܐ. ܕܘܙܘܬܐ. ܡܢܕܝ ܒܘܫ ܨܘܢܐ ܕܘܙܘܬܐ ܕܝܣ ܩܕܡ ܡܢ ܕܝ ܐܟܐ، ܝܥܢܝ ܗܘܠ ܡܨܘܬܐ ܒܪܝܬܐ ܠܗ ܩܪܬܐ ܩܠܐ ܕܝܗ ܢܫܘܬܢ ܫܠܠܐ ܐܬܝܐ ܒܫܪܐ ܠܗ ܬܠܩܐ ܠܗ. ܝܥܢܝ ܒܢܘܢ̈ܐ ܗܡܙܡܝ ܗܘܘ ܡܨܘܬܝ ܗܘܘ ܣܘܪܬ ܬܡܐ ܓܘ ܥܝܪܩ ܬܠܐ ܚܙܪܐ ܡܕܪܫܝܬܐ ܫܪܘܝܐ، ܝܥܢܝ ܕܐܟܝ ܕܐܡܪܝ primary school، ابتدائية عربي، ܬܠܩܐ ܠܗ. ܠܐ ܐܡܪܝ ܬܝ ܐܣܩܐ ܠܗ، ܝܥܢܝ مثلا ܕܝ ܬܝܚ ܡܨܘܬܝ ܩܡ ܕܐܢܐ، ܡܪܬ ܡܠܒܢ ܝܠܗ ܒܪܝܐ ܡܢ ܝܡܐ ܓܪܝܓܬܐ، ܣܘܪܬ ܕܝܗ ܒܘܫ ܚܠܢܬܐ ܝܠܗ ܡܕܝ، ܐܝܓܗ ܚܙܝܢ ܚܝܠܐ ܐܚܪܢܐ ܚܘܪܐ ܝܕܥܝܢ ܗܘܐ ܠܗ ܒܒܝ ܕܝܗ ܐܢܓܠܣܢܝܐ ܝܠܗ، ܝܡܐ ܐܬܘܪܬܐ، ܠܐ ܡܦܠܚ ܘܬܫܥܝܬܐ ܕܐܬܘܪ̈ܝܐ ܒܘܫ ܒܝܕܥܐ ܝܠܗ ܡܢܝ. ܡܢܕܝ ܕܢܝܣ ܩܕܐ ܐܟܐ ܕܐܟܝ ܕܝܬ ܒܐܡܪܐ، ܐܝܟ ܐܘܡܬܐ ܟܠ ܕܘܟܬܐ ܣܩܪܝܬܐ، ܡܘܕܝ ܝܠܗ ܣܛܘܟܣܐ ܕܝܗ، ܣܛܘܟܣܐ ܩܕܡܝܐ ܝܠܗ ܠܫܢܐ، ܘܥܕܬܬ̈ܐ، ܘܕܐܟܝ ܕܝܬ ܒܐܡܪܐ ܫܪܫܐ، ancestry، ܐܢܐ ܝܠܗ. ܐܝܓܗ ܕܝܘܢ ܐܢܐ، ܗܪ ܩܪܝܢ ܣܢܝܩܪܘܬܐ ܓܘ ܥܝܪܩ، ܫܢܬܐ ܩܪܝܢ ܡܘܕܝ ܝܠܗ ܐܬܪܐ، ܡܘܕܝ ܝܠܗ ܐܘܡܬܐ، ܐܘܦ ܡܢ ܓܪܡܢܝܐ ܟܐ ܫܩܝܠ ܗܘܐ ܠܝ ܕܒܠܘܡܐ، ܗܪ ܐܢ ܘܐܟܐ، ܗܪ ܐܢ ܡܢܕܝܢ̈ܐ ܝܠܗ. ܐܬܝܚ ܐܟܐ، ܗܐ ܕܝܢ Australian citizen ܝܢ. ܐܬܪܐ ܒܬ ܡܫܚܠܦ، ܘܐܝܬ ܙܕܩ̈ܐ، ܐܦ ܕܝܢ ܐܝܬ ܙܕܩ̈ܐ ܡܫܚܠܦܝܢܐ. ܒܣ ܚܙܐ ܠܗ ܟܠܗ ܙܕܩ̈ܐ ܕܒܪܢܫܘܬܐ، human rights، حقوق الإنسان، ܠܝܬ ܠܘܟ ܚܩܘܬܐ ܡܫܚܠܦܝܬ ܐܘܡܬܘܟ. ܛܝܠܐ، ܐܝܬ ܠܘܟ ܚܩܘܬܐ ܡܫܚܠܦܝܬ ܐܘܡܬܘܟ. ܠܐ ܡܨܝܬ. ܠܐ ܡܨܝܬ. ܠܐ ܡܨܝܬ. ܠܫ ܡܘܕܝ ܐܬܝܐ ܐܟܐ، ܠܫ ܡܘܕܝ ܐܬܝܐ ܐܟܐ، ܫܠܘܝܬ ܡܬܠܘܩܝܬ ܩܕܡܝܐ ܠܫܢܘܟ. ܐܝ ܥܕܬܬܘܟ ܐܚܪܬ، ܒܣ ܐܢ ܕܪܝܬ ܠܬܫܥܝܬܐ، ܐܢܝ ܝܠܗ ܡܘܠܦܬܐ ܐܢܐ ܩܢܘܢ̈ܐ ܕܝܚ ܩܪܐ ܠܗ، ܘܡܕܝܢܝܘܬܐ، ܘܐܢܐ ܩܪܝܢ ܣܢܝܩܪܘܬܐ ܓܘ ܥܝܪܩ. ܝܥܢܝ ܐܬܐ ܐܬܘܪܬܐ، ܝܥܢܝ women rights، ܗܘܠܗ ܡܘܬܒܐ ܚܙܐ ܡܪܐ ܠܗ ܚܕ ܝܠܐ ܛܠܝ ܓܘ Germany، ܗܘܠܗ ܡܘܬܒܐ Assyrian ܚܙܝ ܗܠ ܐܟܐ ܗܘܐ، ܝܥܢܝ ܡܬܩܕܡܢ̈ܐ. ܐܝܐ ܗܘܐ ܕܘܙܘܬܐ، ܝܥܢܝ ܚܙܢܐ ܚܕ ܡܢܕܝ ܝܠܗ ܬܡܐ ܕܥܒܕܢܘܬܐ، ܝܥܢܝ ܐܝܬ ܚܕ effect ܠܐܘܡܬܢ ܕܝܠܗ ܒܫܪܐ ܘܬܠܩܐ ܓܠܕܐ ܓܠܕܐ، ܕܪܝܢ ܠܘܡܐ ܠܐ ܠܐܬܪܐ، ܘܠܝܬܐ ܝܠܗ ܕܒܒܐ ܘܝܡܐ. ܣܒܒ ܡܘܕܝ ܚܕܟܡܐ ܗܘܠܗ ܦܫܝܪ̈ܐ ܘܚܕܟܡܐ ܠܐ ܝܠܗ ܦܫܝܪ̈ܐ. ܘܚܕܟܡܐ ܒܪܝܐ ܕܐܟܐ ܠܐ ܡܢ ܒܒܐ ܘܝܡܐ ܐܬܘܪܝܐ، ܗܘܠܗ ܒܘܫ ܐܬܘܪܝܐ ܘܐܘܡܬܢܝܐ ܡܢܝ. ܗܪ ܚܙܝܐ ܝܥܢܝ ܡܬܐ ܩܡܝ ܘܛܘܦܣܐ ܩܡܝ، ܐܢܐ ܐܝܢ ܕܘܙܘܬܐ ܒܘܫ ܣܩܕܐ. ܐܘܐ ܝܠܗ ܡܢܕܝ ܣܘܢܐ ܕܚܙܘ. ܪܒܐ ܪܒܐ ܡܢܕܝ ܣܘܢܐ ܝܠܗ. Okay. ܐܬܝ ܒܢܝ ܥܙܝܙܐ، ܐܦ ܐܬܝ graduated as a lawyer ܠܐܟܐ، as a ܣܢܓܪܐ ܓܘ ܕܐܘܐ ܐܬܪܐ. How hard is it ܩܕ ܗܘܬ ܐܬܘܪܝܐ ܓܘ ܕܐܘܐ ܐܬܪܐ، ܕܚܡܬ ܠܗ ܟܠܗ culture ܕܝܘܟ، preserve ܕܝܘܟ، rights ܕܝܘܟ؟ How hard is it ܩܐܠܝ ܝܢ ܩܐ ܐܢܫ̈ܐ ܐܚܪ̈ܢܐ؟ Because ܩܐܠܝ ܠܐ ܝܠܗ hard. I disagree with what Bertil said before. I think ܩܡܘܕܝ ܠܐ ܝܠܗ hard? Because ܝܫܪܝܐ ܓܘ ܒܝܬܐ، ܝܫܪܝܐ ܡܢ ܝܡܐ ܘܡܢ ܒܒܐ، ܝܫܪܝܐ ܡܢ ܕܐܢܝ ܐܢܫ̈ܐ ܕܝܢܐ ܡܪܙܒܢܘܟ، ܡܘܕܝ ܡܠܦܝ ܠܘܟ ܡܢ ܕܝܬ ܙܥܘܪܐ ܗܠ ܓܪܘܣܬ. ܪܒܐ ܐܢܫ̈ܐ ܚܙܢ ܓܘܪ̈ܐ ܒܫܢ̈ܐ ܐܝܬ ܠܗܘܢ ܚܘܒܐ ܩܐ ܐܘܡܬܝܗܝ، ܟܟܚܝ ܩܐ ܐܘܡܬܝܗܝ، ܦܠܚܝ ܩܐ ܐܘܡܬܝܗܝ، ܒܣ ܟܠܗ ܐܢܝ ܡܢܕܝܢ̈ܐ ܠܐ ܥܒܕܝ ܠܗ ܩܐ ܝܠܕ̈ܐ ܕܓܢܝܗܝ. ܥܒܕܝ ܠܗ ܩܐ ܐܢܫ̈ܐ ܥܒܕܝ ܠܗ ܩܐ، ܠܐ، ܐܢܫ̈ܐ ܢܘܟܪ̈ܝܐ ܕܐܘܡܬܝܗܝ. ܕܐܘܡܬܝܗܝ، ܗܐ، ܒܣ ܠܐ ܩܐ ܝܠܕ̈ܐ ܕܓܢܝܗܝ. ܗܝܓܗ مشكلة ܝܠܗ ܘܐܕ ܐܬܝ ܡܘܕܝ ܕܐܡܪܐ، ܠܐ ܝܠܗ ܚܫܐ ܩܐ ܝܠܕ̈ܐ، ܚܫܐ ܝܠܗ ܩܐ ܝܠܕ̈ܐ ܕܐܢܫ̈ܐ ܐܚܪ̈ܢܐ، ܚܫܐ ܝܠܗ ܩܐ ܐܢܫ̈ܐ ܐܚܪ̈ܢܐ. مشكلة ܝܠܗ ܓܪܓ ܚܘܒܐ ܗܘܐ ܓܘ ܒܝܬܐ، ܘܓܪܓ knowledge ܫܪܝܐ ܓܘ ܒܝܬܐ ܡܢ ܝܠܕ̈ܐ. ܐܢܐ passion ܕܐܘܡܬܐ ܘܠܫܢܐ ܘܝܘܠܦܢܐ ܫܘܪܝܐ ܝܠܗ ܩܐܠܝ ܡܢ ܒܒܝ ܘܡܢ ܝܡܝ ܓܘ ܒܝܬܐ. ܐܕܟܢ ܝܠܝܦܐ، ܐܕܟܢ ܩܝܡܐ، ܘ I will pass it on to my children, my children will pass it on to their children. So ܐܘܦܢ ܕܝܢ ܩܝܡܐ ܠܐܟܐ، ܒܪܝܐ ܠܐܟܐ، ܠܫܢܐ ܝܕܥܢ ܩܪܢ ܘܟܬܒܢ، ܒܣ ܟܐ ܗܡܙܡܢ English ܘܦܘܠܚܢܝ ܝܠܗ ܒEnglish. So ܡܐܟ ܐܡܝܪܗ ܒܪܬܝܠ، ܐܢܐ ܪܗܬ ܝܘܢ practicing law، ܗܡܙܘܡܐ English، ܒܣ ܐܝܐ ܠܐ ܫܩܠܐ ܘܡܒܨܪܐ ܡܢ ܚܘܒܝ ܕܐܘܡܬܐ. ܠܝܬ ܠܗ علاقة. So ܐܢܐ ܩܐ ܗܕܟ ܐܡܪܢ ܠܐ ܝܘܢ ܒܚܫܒܐ ܙܚܡܬ ܝܠܗ ܩܐܠܝ، ܒܣ ܐܝܐ ܝܠܗ credit ܕܐܟܝ ܕܝܢ ܐܢܐ ܗܘܝܐ ܡܘܩܡܐ ܓܘ ܒܝܬܐ. ܣܙܓܘܪܐ ܝܬܘܢ؟ ܗܐ، ܐܢܐ ܡܢ ܪܒܐ ܣܙܓܘܪܐ ܡܢ ܕܝܗ. ܐܦ ܣܙܓܘܪܐ؟ ܗܐ، ܪܒܐ. ܐܬܝ ܒܪܬܝ؟ You agree? Okay. ܡܘ ܠܝܬ ܚܕ فرق ܒܝܠ ܬܝܬ ܒܪܝܐ ܓܘ ܕܐܟܐ ܘܠܐ ܬܝܬ ܒܪܝܐ ܓܘ ܥܝܪܩ ܘܠܐ ܬܝܬ ܒܪܝܐ. ܐܦ ܐܚܢܝ ܒܪܝܚ ܓܘ ܥܝܪܩ ܘܣܘܪܝܐ ܝܠܗ ܠܫܢܐ ܥܪܒܝܐ. ܒܣ ܗܠܒܬ ܓܘ ܒܬܘ̈ܬܢ، ܓܘ ܡܬܘ̈ܬܢ، ܠܝܫ ܡܨܘܬܚ ܐܠܗ ܠܫܢܐ ܐܫܘܪܝܐ؟ ܠܐ ܡܨܚ ܡܨܘܬܚ ܒܠܫܢܐ ܓܚܟܝ ܗܘܐ ܐܒܢ، ܝܢ ܚܙܝ ܗܘܐ. ܐܢܐ ܚܒܨܐ ܡܢ ܓܢܝ ܓܘ ܟܪܟܘܟ، ܫܒܥܐ ܫܢ̈ܐ ܝܘܢ ܗܘܐ ܚܝܫܐ ܡܕܪܣܐ، ܓܚܟܝ ܗܘܐ ܒܝ ܣܒܒ ܥܪܒܝ ܠܐ ܝܕܥܢ ܗܘܐ. ܟܠܢ ܗܕܟ ܝܘܚ. ܟܠܢ ܗܕܟ ܝܘܚ. ܘܢܝܢ ܒܚܘܢܝ ܚܫ ܠܗ ܡܕܪܣܐ، ܫܒܥܐ ܫܢ̈ܐ ܝܘܢ ܗܘܐ ܚܫ ܠܗ ܡܕܪܣܐ، ܐܡܝܪܗܘܢ ܩܐܠܗ ܐܘܐ ܡܘܕܝ ܝܠܗ؟ ܐܡܝܪܗ ܪܐܣ. ܐܡܝܪܗ ܐܘܐ ܡܘܕܝ ܝܠܗ؟ ܐܡܝܪܗ خشم. ܐܡܝܪܗ ܡܘ ܥܒܕܚ ܒܝܗ؟ ܐܡܝܪܗ ܢܡܡܚ. ܠܐ ܝܕܥ ܠܗ ܝܐ ܡܪ ܢܫܒ. ܒܥܪܒܝ ܐܡܝܪܗ ܢܡܡܚ. ܣܒܒ ܠܐ ܝܕܥ ܗܘܐ ܥܪܒܝ. ܠܐ ܝܕܥܚ ܗܘܐ ܥܪܒܝ. ܣܒܒ ܐܚܢܢ ܓܘ ܒܝܬܐ ܟܠܢ ܣܘܪܬ ܝܗܘܐ. ܐܝܢܐ ܐܢܐ ܒܚܫܒܢ ܓܘ ܐܬܪ̈ܘܬܢ، ܝܠܝܦܚ ܣܘܪܬ ܒܘܫ ܙܘܕܐ. ܩܡܘܕܝ؟ ܣܒܒ ܐܢ ܐܢܫ̈ܐ ܕܚܝܚ ܗܘܐ ܡܪܙܒܢܢ ܠܐ ܝܘܚ ܗܘܐ ܒܣܝܡܐ ܡܘܕܪܐ. ܙܐ ܡܢ ܥܪܒܝܐ، ܡܢ ܩܘܪܕܝܐ، ܡܢ ܗܢܐ، ܐܝܬ ܗܘܐ ܚܕ تحفظ. ܐܝܬ ܗܘܐ ܚܕ، ܐܝܢܐ ܠܐܟܐ ܝܠܗ freedom، ܝܠܗ flexibility، ܚܕܟܡܐ ܚܐܪܘܬܐ، ܙܐ ܗܪ ܗܘܝ ܠܘܟ ܐܢܫ̈ܐ ܕܣܢܝ ܠܘܟ ܡܢ ܒܕܪ ܓܘܐ ܒܬ ܗܘܐ ܚܘܝܕܐ. ܐܢܐ ܚܫܒܢ ܒܚܝܠܝ ܪܒܐ ܡܐܬܪܚ ܒواقع ܕܝܘܚ ܓܘܗ ܕܝܕܗ. ܡܐܬܪܚ ܒواقع. ܠܐ، ܝܥܢܝ، ܐܢܫ̈ܐ، ܝܥܢܝ، ܐܬܪ̈ܘܬܢ، ܝܥܢܝ ܐܢܫ̈ܐ ܕܐܬܪ̈ܘܬܢ، ܠܐ ܗܘܐ ܕܐܡܪܚ، okay، ܥܒܝܕܚ ܚܕ ܡܓܘܪܒܚ ܚܕ ܪܚܩܐ ܡܢ ܐܗܐ، ܩܕ ܥܒܕܚ ܚܕ محافظة local culture ܕܝܕܢ. ܒܣ ܐܦ ܚܕ ܡܨܚ ܥܒܕܚ ܗܕܟ ܡܢܕܝ، ܡܨܚ ܗܪ ܨܘܬܚ ܣܘܪܬ ܡܚܕܕܐ. ܒܣ ܐܟܐ ܟܐ ܟܦܫܚ، ܐܝܓܗ ܕܚܙܚ ܚܕܟܡܐ ܐܢܫ̈ܐ ܡܨܘܬܐ English ܡܚܕܕܐ، فوراً ܩܠܒܚ English، ܠܐ ܡܨܘܬܚ. ܒܣ ܓܠܛܐ ܝܠܗ ܫܘܠܐ. ܓܠܛܐ ܝܠܗ. ܐܝܢܐ ܕܐܟܝ ܕܐܡܝܪܗ ܒܢܝܦܠ، ܡܕܪܣܐ ܩܕܡܝܬܐ ܝܠܗ ܒܝܬܐ. ܒܝܬܐ. ܚܘܒܐ، ܗܕܝܐ ܐܝܬ ܪܒܐ ܐܢܫ̈ܐ ܫܘܕܪܐ ܝܢܐ ܒܢܘܢ̈ܝܗܝ ܠܪܒܢ ܗܘܪܡܙܕ. ܡܕܪܣܐ ܣܘܪܬ، ܬܐ ܕܐܡܪ ܐܢܫܐ ܫܘܕܪܘܢ ܪܒܢ ܗܘܪܡܙܕ ܠܐ ܝܠܗ ܒܝܠܦܐ ܣܘܪܬ. ܐܚܘܢܝ ܓܘ ܒܝܬܐ ܡܚܪܘܒܐ ܐܬܝ. ܒܪܚܫܐ ܝܠܗ ܓܘ ܡܕܪܣܐ ܒܝܠܦܐ ܣܘܪܬ، ܒܬ ܐܬܐ ܠܗ ܓܘ ܒܝܬܐ، ܝܡܐ ܘܒܒܐ ܗܡܙܘܡܐ ܝܢܐ English ܡܢܗ. ܠܐ ܝܠܗ ܓܢܗܐ ܕܡܕܪܣܐ. ܠܐ ܝܠܗ ܓܢܗܐ ܕܡܕܪܣܐ، ܠܐ، ܓܢܗܐ ܐܚܪܢܐ. ܠܐ، ܠܐ، ܕܐ، ܬܐ، ܡܘܕܝ ܡܪܐ ܐܝܣܚܩ، ܕܘܣܝܢ؟ ܐܬܝ ܗܪ ܐܡܪ ܕܘܣܝܢ، ܐܘܦ ܐܢܐ ܓܠܛܢ. خلص. ܗܕܝܐ ܕܡܬܘ ܠܒܪܘܟ ܬܡܐ ܗܡܙܡ ܡܢ English. ܗܘ تقدم؟ ܠܐ ܢܦܠ، ܠܐ. ܠܐ، ܠܐ ܢܦܠ. ܠܐ، ܠܐ، ܝܢܐ ܣܛܘܣܐ ܩܡܘܟ ܒܪܝܬ ܠܐܟܐ ܝܠܗ. ܡܢܝ؟ ܒܢܝ ܒܪܬ ܝܠܗ، ܬܪܘܢܬܐ ܒܪܝܬܐ ܝܠܗ. ܠܐܟܐ ܕܐܟܝ ܐܬܘܪ̈ܐ ܕܝܗܝ؟ ܒܪܬ ܙܘܓܐ ܕܒܢܝ، ܒܟܬܐ ܕܒܢܝ، ܐܬܘܪܝܬܐ ܝܠܗ ܘܒܪܝܬܐ ܝܠܗ ܠܐܟܐ. ܐܢ ܐܡܪܢܘܟ ܐܘ ܒܪܘܝ ܙܡܪܐ. ܕܘܙ ܝܠܗ. Next podcast ܡܝܬ ܠܗ. ܐܘ ܒܪܘܝ ܙܡܪܐ ܐܢܫܐ. ܚܙܝܬ ܠܗ ܒܪܬܗ ܐܠܝܢܐ ܣܘܪܬܐ ܐܢܐ ܚܠܦܗ. ܝܘܐ ܒܪܩܕܐ ܙܡܪܝܬܐ ܣܪܓܘܢ ܓܒܪܝ، ܣܒܒ ܝܡܗ ܠܐ ܡܬܚ ܚܕ ܡܢܕܝ ܐܚܪܢܐ. ܝܡܗ ܡܬܚ ܙܡܪܝܬܐ ܣܪܓܘܢ ܘܙܡܪܝܬܐ ܣܘܪܬ. ܗܐ، ܝܥܢܝ ܡܢ ܒܝܬܗ، ܚܙܝ ܡܢ ܒܝܬܗ. Exactly. ܕܪܓܘܫܬܐ، ܐܚܘܢܝ، ܕܪܓܘܫܬܐ ܕܝܠܕܐ ܙܥܘܪܐ ܓܪܓ ܗܘܝܐ ܕܪܓܘܫܬܐ ܐܘܡܬܢܝܬܐ. ܓܪܓ ܗܘܝ ܪܫܝܡܐ ܚܘܒܐ ܕܐܗܐ ܐܘܡܬܐ ܐܬܘܪܝܬܐ ܓܘܗ. ܒܢܝ، ܐܢܬ ܩܡ ܕܓܘܪܬ ܗܘܐ، ܝܕܥܬ ܕܓܘܪܬ ܗܘܐ ܐܬܘܪܝܬܐ؟ Yes. So that was your decision? Yes. No other options. ܐܢܬ ܒܪܝܬܝ؟ ܐܢܐ ܠܐ ܝܘܢ ܓܘܪܬܐ، ܐܝܢܐ ܒܥܝܢ ܓܘܪܢ ܩܐ ܣܘܪܝܐ. ܝܕܥܢ ܠܐ ܝܘܬ ܓܘܪܬܐ، ܠܐ ܒܪܬ ܚܬܝ، ܝܕܥܢ. ܝܕܥܢ. ܒܣ ܡܥܢܝܐ ܕܚܒܪܐ ܗܐ. ܗܐ. So ܒܓܘܪܐ ܕܐܬܘܪܝܐ. ܗܐ. خلاص. ܐܢܬ؟ ܠܐ ܝܘܢ ܓܘܝܪܐ ܐܢܐ. ܗܐ، ܝܕܥܢ ܠܐ ܝܘܬ ܓܘܝܪܐ. ܡܢ ܗܕܐ ܕܐܬܚ ܚܕܝܐ، ܝܘܬ ܓܘܝܪܐ ܕܚܕ ܓܚܟܐ ܠܐ ܓܚܟܐ. ܬܟܦܝܫܐ ܒܐܬܝܐ. ܟܦܫܝܬܐ ܒܐܬܝܐ ܓܠܕܐ. ܐܢܬ ܥܙܝܙܐ ܐܡܪܢܘܟ، ܓܘ ܥܝܪܩ. ܗܐ. ܚܝܘܬܐ ܕܓܘܢܩܐ ܐܬܘܪܝܐ، ܥܠܝܡܐ ܐܬܘܪܝܐ، ܓܘ ܐܬܪܐ ܝܠܗ ܒܘܫ ܙܚܡܬ، ܝܢ ܠܐܟܐ ܝܠܗ ܒܘܫ ܙܚܡܬ؟ ܠܐ، ܚܫܒܢ ܕܝܗ ܓܘ ܐܬܪܐ ܐܓܐ ܘܐܦ ܕܝܗ. ܕܐܡܪܢܘܟ ܬܐ ܡܘܕܝ، ܦܪܝܫܐܝܬ ܐܢܐ ܕܝܠܗ ܦܪܝܩܐ ܝܘܢܝ ܒܝܬ ܨܘܒܐ. ܠܐ، ܓܘ ܥܝܪܩ ܒܘܫ ܙܚܡܬ ܝܠܗ؟ ܗܐ، ܓܘ ܥܝܪܩ ܒܘܫ ܙܚܡܬ ܝܠܗ ܣܒܒ ܠܐ ܪܒܐ ܦܪܩܐ ܝܠܗ ܒܝܬ ܨܘܒܐ، ܦܪܩܐ ܝܠܗ ܝܘܢܝ. ܗܐ. ܠܐ ܝܠܗ ܡܫܟܘܚܐ ܫܘܠܐ. ܝܥܢܝ ܐܢܐ ܕܐܡܪܝ ܡܘܕܝ ܐܡܪܝ ܒܣܘܪܬ ܓܕܝܐ ܠܐܟܝܢ ܗܘܐ، ܐܚܢܝ ܐܓܐ ܪܒܐ ܣܢܝܩܐ، شمال عراق، ܣܢܝܩܐ ܟܠ ܦܪܝܩܐ ܝܘܢܝ plus ܬܝܦ، ܠܝܬ ܗܘܐ ܠܢ، ܐܡܝܪܗ ܟܠ ܕܝܠܗ ܦܪܝܩܐ ܝܘܢܝ ܩܒܠܚ. ܟܠ ܩܒܝܠܐ ܝܠܗ. ܐܢܐ ܡܘܫܚܐ ܡܣܢܝܘܬܐ ܝܥܢܝ. ܐܝܢܐ ܗܕܝܐ ܐܝܟܢܝܘܬܐ ܫܘܚܠܦܬܐ ܝܠܗ. ܕܝܐ ܐܝܟܢܝܘܬܐ ܗܘܠܗ ܡܪܐ ܓܪܓ ܗܘܐ ܠܘܟ master ܘܗܘܝܬ ܡܢ ܩܕܡܝܐ ܕܡܨܝܬ ܦܠܚܝܬ ܓܘ ܚܘܟܡܐ. ܠܐ ܩܒܠܝ ܠܘܟ. ܠܐ ܩܒܠܝ ܠܘܟ. ܗܪ ܗܕܝܐ ܐܢܐ ܕܒܝܬ ܨܘܒܐ ܕܡܘܨܠ ܡܬܝܢܐ degree ܕܝܝ ܠܐ ܩܒܠܝ ܠܝ. ܪܒܐ ܙܚܡܬ ܝܠܗ ܕܝܐ، ܝܥܢܝ ܐܦ ܥܠܝܡܐ ܕܗܘܐ ܬܡܐ، ܝܥܢܝ ܚܝܘܬܐ ܝܠܗ ܙܚܡܬ ܗܘܐ ܘܦܪܝܫܐܝܬ ܟܐܬܘܪܝܐ، ܠܐ ܚܙܐ ܗܘܐ ܠܘܟ ܒܬܪ 2003، ܓܘ ܒܓܕܕ ܡܘܕܝ ܝܠܗ ܒܪܝܐ ܘܩܛܠ ܥܡܐ ܘܓܘ ܡܘܨܠ ܣܩܐ ܝܘܚ ܦܝܫܐ ܝܠܗ ܒܣ ܕܗܘܟ. ܐܚܪܢܐ ܐܢܐ ܡܬܝ ܩܘܪܒܐ ܡܢ ܕܗܘܟ ܘܣܩܝܚ ܗܘܐ، ܝܥܢܝ ܡܢ ܡܬܝ تقريبا 15 ܐܢܫ̈ܐ ܐܝܬ ܗܘܐ. ܣܩܝ ܗܘܐ ܘܨܠܐ ܗܘܐ. ܕܐܢܝ ܡܬܐ ܕܐܢܬ؟ ܐܢܐ ܡܫܪܦܝܐ. ܫܪܦܝܐ. ܗܐ، ܣܩܝ ܗܘܐ ܘܨܠܐ ܗܘܐ ܠܕܗܘܟ ܒܣܢܝܘܬܐ، ܘܐܦ ܐܢܫ̈ܐ ܚܝܢ̈ܐ ܕܕܗܘܟ ܚܕܟܡܐ ܕܐܟܝ ܕܐܡܪܝܬ ܠܐ ܝܠܗ ܝܠܝܦܐ ܓܘ ܒܓܕܕ ܠܐ ܡܨܐ ܕܠܐ ܟܘܪܕܝ، ܠܐ ܡܨܐ، ܙܚܡܬ ܝܠܗ ܛܠܐ ܕܝܗ، ܕܐܟܝ ܕܐܡܪܝ ܐܟܐ، ܙܚܡܬ ܝܠܗ ܚܝܐ ܬܡܐ ܪܒܐ ܦܠܝܛܐ. ܪܒܐ ܦܠܝܛܐ ܘܐܬܐ ܠܢ ܐܬܪ̈ܘܬܐ. So ܗܕܝܐ ܚܝܘܬܐ ܕܥܠܝܡܐ ܕܝܠܗ ܒܫܪܟܘܟ ܓܘ ܥܝܪܩ، ܒܘܫ ܐܣܩܐ ܝܠܗ ܚܝܘܬܗ ܡܢܘܟ ܠܐܟܐ؟ ܒܪܒܐ. ܐܘܦ ܡܢ ܓܒܐ ܐܩܘܢܘܡܝܐ؟ ܡܢ ܟܠܗ ܓܘܝܬܐ، ܐܘܦ ܡܢ ܓܒܐ ܐܩܘܢܘܡܝܐ، ܠܐ ܝܠܗ ܚܙܝܐ ܫܘܠܐ، ܗܘܠܗ ܦܪܩܐ ܒܝܬ ܨܘܒܐ، ܗܘܠܗ ܡܪܐ ܦܪܚܝ 200 ܕܘܠܪ̈ܐ ܐܡܪܝܟܝ ܟܠ ܡܢܕܝ ܕܗܘܐ. ܐܟܐ، ܝܥܢܝ، ܐܦ ܟܠ ܡܢܕܝ ܕܗܘܐ ܦܠܚ ܘܡܨܐ ܒܘܬ ܚܝܐ، ܠܐ ܝܠܗ ܕܐܟܝ، ܝܥܢܝ، ܐܟܐ ܡܫܟܚ ܫܘܠܐ. ܠܐ ܡܫܟܚ ܒܣܗܕܘܬܐ ܕܝܗ، ܒܝܘܢܝ degree ܕܝܗ، ܒܚܕ ܫܘܠܐ ܐܚܪܢܐ، ܐܢܐ ܠܐ ܕܝܗ ܒܩܪܛܝܣܐ ܕܝܝ ܦܠܚܐ. ܒܣ ܡܬܚܡܘܢܐ ܝܘܢ ܦܠܚܐ ܘܨܦܝܝ ܘܒܥܝܢ ܒܘܫ ܬܘܝܢ ܠܩܕܡܐ. ܒܪܝܬܝ ܐܢܬ ܒܚܫܒܐ ܝܘܬ situation ܕAssyrian youth ܠܐܟܐ، ܒܬܪ ܕܡܟ ܕܝܠܗ ܦܘܪܩܐ ܘܥܕ ܡܕܪܣܐ. ܐܙܐ ܗܪ ܠܐܟܐ ܬܘ ܩܕ ܡܫܟܚܬ ܫܘܠܐ؟ ܠܐ، ܐܢܐ ܠܐ ܝܘܢ ܒܚܫܒܐ. ܗܣܢܝ ܝܠܗ. ܡܫܟܚܬ. ܡܫܟܚܬ ܫܘܠܐ، ܗܐ. ܘܠܐܟܐ ܠܝܬ ܠܘܟ obstacles. ܠܝܬ ܠܘܟ ܬܪܩܠܝܬ̈ܐ. ܝܥܢܝ not because ܕܝܠܗ ܐܬܘܪܝܐ ܠܐ ܗܘܝ ܠܗ ܫܘܠܐ، ܕܝܠܗ ܢܘܟܪܝܐ ܠܐ، ܠܝܬ ܗܕܟܐ ܡܢܕܝ. ܠܐ، ܐܢܐ ܒܙܘܙܘܬܐ، ܐܢܐ ܠܐ ܝܘܢ، ܐܒܕ ܠܐ ܝܘܢ ܡܘܬܒܐ experience ܗܘ ܡܢܕܝ. ܐܝܢܐ ܓܘ ܥܝܪܩ ܠܝܬ ܗܕܟܐ ܡܢܕܝ. ܓܘ ܥܝܪܩ ܙܚܡܬ ܝܠܗ، ܠܐ، ܠܐ ܡܨܐ ܫܩܠܬ وظيفة، ܕܐܟܝ ܕܐܡܪܬ ܐܦ ܐܝܬ ܠܘܟ PhD، ܠܝܬ ܠܘܟ. ܠܐ، ܠܐ، ܐܝܢܐ ܐܢ ܐܬܐ ܠܗ ܩܘܪܕܝܐ، ܘܐܬܐ ܠܘܟ ܐܢܬ ܬܪܘܢܬܘܟ ܩܪܝܐ نفس الشي ܒܝܗܒܝ ܠܗ ܩܐ ܕܗܘ، ܠܐ؟ ܗܐ، of course. ܠܐ ܝܗܒܝ ܠܗ ܩܐ ܕܘܟ. ܠܐ ܝܠܗ ܩܐ ܕܝܝ. ܠܐ، ܕܘܙ ܝܠܗ ܕܝܬ ܘܥܕ ܐܡܝܪܗ، ܐܢܐ ܚܙܡܢ̈ܝ ܐܝܬ ܠܝ ܦܪܝܩܐ. ܦܪܝܩܐ university ܝܬܝܒܐ ܓܘ ܒܝܬܐ، ܐܢܐ ܬܪܝ ܫܢ̈ܐ ܬܠܬ ܫܢ̈ܐ ܠܝܬ ܠܗܘܢ ܫܘܠܐ. ܠܐܟܐ ܝܢ ܠܐ، ܠܐ، ܓܘ ܥܝܪܩ. ܓܘ ܥܝܪܩ. ܟܠܗ ܦܪܝܩܐ ܝܘܢܝ ܘܝܬܝܒܐ. I think ܠܐܟܐ ܙܚܡܬ ܝܠܗ. ܗܕܝܐ ܐܢܐ ܐܝܡܢ ܦܘܪܩ ܠܝ ܝܘܢܝ، ܦܘܪܩ ܠܝ ܝܘܢܝ with a degree in finance and law، ܘܠܐ ܡܨܝ ܠܝ ܡܫܟܚܢ ܗܘܐ ܚܕ ܫܘܠܐ in law، ܐܢܐ ܒܥܝܢ ܗܘܢ ܗܘܐ construction lawyer, specialty in construction، ܘܠܐ ܡܨܢ ܗܘܐ ܡܫܟܚܢ ܗܘܐ ܫܘܠܐ. ܦܠܚ ܗܘܐ ܠܝ sales. ܦܠܚ ܗܘܐ ܠܝ sales for one and a half years، ܗܠ ܓܕ ܡܫܟܚ ܠܝ ܚܕ ܫܘܠܐ in the field that I want. And مشكلة ܝܠܗ ܪܒܐ ܐܢܫ̈ܐ ܗܕܝܐ ܦܪܘܩܐ ܝܢܐ ܡܢ university in law because everybody wants to be a lawyer. So ܐܢ ܒܥܝܬ ܡܫܟܚܬ ܫܘܠܐ، ܠܐ ܝܠܗ easy ܠܐܟܐ، ܒܣ this is why a lot of universities ܕܐܡܪܝ you have to diversify what you're studying. You have to combine your degree with another area, so you're more of a specialized lawyer. So your other degree is international. ܗܐ، but ܪܒܐ lawyers ܠܐ ܦܝܫܝ lawyers. ܟܐ ܐܙܠܝ ܥܒܕܝ ܚܕ ܡܢܕܝ ܐܚܪܢܐ. ܟܐ ܦܝܫܝ ܪܒܝܐ. ܩܪܝܐ ܠܗ law ܘܥܕ، ܠܐ؟ ܠܐ، ܒܥܝ ܚܕ ܡܢܕܝ ܐܚܪܢܐ. He decided to do something else. They go into commercial advisory. They start a business. They teach. ܘܝܥܢܝ ܐܢܐ plan ܕܝܝ، ܝܥܢܝ ܐܢܐ ܘܗܘ ܒܥܝܚ ܕܥܒܕܚ business، ܒܣ ܚܕܟܐ ܒܥܝܐ ܝܠܗ ܥܕܢܐ، ܗܕܟ ܐܬܝ ܘܓܘ ܣܢܐ، ܠܐ ܡܨܚ business ܒܥܝܚ ܕܦܬܚܚ ܒܥܝܐ ܝܠܗ ܙܘܙ̈ܐ. ܗܕܟܐ. ܒܣ my point is, there's hurdles back home and there's hurdles here. There are different types of hurdles. Hurdles ܬܪܩܠܝܬ̈ܐ، ܝܥܢܝ. ܒܣ ܠܐ ܝܠܗ easy either way. ܐܢܐ ܒܪܝܢ ܠܐܟܐ، ܩܪܝܢ ܠܐܟܐ، and it wasn't easy, but we got there in the end. ܐܝܢܐ ܚܕ ܡܢܕܝ ܐܣܛܪܢܝܐ ܐܡܪܝ، it's not what you know, it's who you know. ܪܒܐ ܡܢܕܝ ܐܢܢܩܝܐ ܝܠܗ، ܝܥܢܝ، it depends who you know. ܩܐ ܗܕܟ ܐܡܪܢ ܓܘ كلية ܪܒܐ ܗܘܐ ܐܢܢܩܝܬܐ ܩܬܝ ܩܕ ܥܒܕܢ mix. Develop that network at uni. ܩܕ in the long run ܐܝܬܠܘܟ ܐܢܫ̈ܐ ܕܝܕܥܬ ܠܗܘܢ ܓܘ industry. ܣܢܩܬ ܐܠܗ، ܒܠܟܐ ܒܬ ܐܡܪܝ ܗܐ ܐܝܬ ܠܝ ܚܕ ܫܘܠܐ ܠܐܟܐ ܐܢ ܒܥܝܬ ܐܬܬ، ܒܠܟܐ ܒܥܝܬ ܥܒܕܬ interview. This is important. Or even when you're at court negotiating. ܐܢܐ ܗܕܟܐ ܡܘܫܟܚܐ ܫܘܠܐ. ܗܐ، ܚܙܝ. ܚܒܪ̈ܬܝ. Networking. ܗܐ، networking, that's it. ܐܟܐ ܚܕ ܡܢܕܝ ܝܥܢܝ ܐܫܬܐ ܝܪ̈ܚܐ ܗܘܝܢ ܡܓܪܘܒܐ، ܒܬܪ ܗܘܐ ܠܗ ܟܘܪܘܢܐ ܠܐ ܡܨܐ ܗܘܐ ܠܝ. ܐܫܬܐ ܝܪ̈ܚܐ ܗܘܐ ܠܝ ܡܓܪܘܒܐ، ܘܐܝܬ ܠܝ ܐܢܐ experience. ܠܐ ܡܨܐ ܠܝ ܡܘܫܟܚ ܠܝ ܫܘܠܐ. ܗܠܒܬ ܡܨܐ ܠܝ ܚܕ ܚܒܪܝ ܕܝܗܘܐ ܡܫܘܪܝܐ ܩܕܡ ܥܕܢܐ، ܩܕܡ ܡܢܝ ܓܘ ܚܕ company، ܡܘܫܟܚ ܠܗ ܠܝ ܫܘܠܐ ܘܡܫܘܪܐ ܗܘܐ ܠܝ ܬܡܐ. ܒܣ ܕܝܗ إنه ܒܬܪ ܐܝ ܕܐܟܝ ܝܠܗ ܒܣ ܙܚܡܬ ܝܠܗ ܗܠ ܓܕ ܡܫܟܚܬ ܫܘܠܐ، ܒܣ ܒܬܪ ܕܐܟܝ ܗܐ، exactly. ܒܬܪ ܕܐܟܝ، ܗܐ. ܒܣ ܚܕ ܡܢܕܝ ܢܝܢܘܣ ܐܟܐ ܬܪܩܠܝܬ̈ܐ ܠܐ ܛܠܢ، ܐܬܐ ܕܦܫܡܬܐ ܠܐ ܬܚܪܢ ܘܡܢܕܝ ܟܘܬ ܟܪܒ، ܟܘܬ ܟܪܒ، ܪܒܐ ܡܢ ܐܬܘܪ̈ܝܐ، ܡܪܐ ܕܒܙܢܝܙ̈ܐ، ܝܥܢܝ ܐܢ ܪܒܐ، ܚܘܒܝ ܩܪܝܬܐ ܕܐܢ ܨܦܝܝ، ܬܝܐ ܘܝܬ ܐܦ experience ܕܐܡܪܝ ܒܬ ܫܩܠܝ ܕܙܕܥܐ ܠܗ ܕܠܐ ܓܘ ܕܥܬܝܕ ܫܩܠܝ ܫܘܦܐ. ܝܥܢܝ ܐܢܐ ܗܘܝܬܐ ܝܠܗ ܪܒܐ ܡܢܝ. ܝܥܢܝ ܕܐܬܝ ܕܐܡܪܝ، ܗܐ ܐܬܝ ܚܙܝ ܠܗ résumé ܕܝܘܟ ܕܐܡܪ ܐܘܐ ܩܘܕܡܐ ܒܡܚܝܢ ܦܬܚܐ ܐܢܐ ܡܟܬܒܐ ܣܢܝܓܪܘܬܐ ܓܘ ܦܝܪܦܠܛܢܐ ܠܐ ܡܨܝܢ ܒܝܗ، ܗܘܠܝ ܗܡܙܘܡܐ عربي، ܗܘܠܝ ܗܡܙܘܡܐ ܣܘܪܬ ܚܠܢܬܐ، ܗܘܠܝ ܗܡܙܘܡܐ ܠܫܢܐ ܐܚܪܢܐ. ܠܐ ܝܢ experience. ܝܥܢܝ ܐܢܐ ܛܥܝܢܐ ܒܣ experience ܠܐ ܡܨܝܬܝ ܡܘܫܟܚܐ ܓܘ ܦܝܪܦܠܛ. ܓܘ ܡܕܝܢܬܐ ܚܙܐ ܗܘܐ ܠܝ. ܚܪܬܐ ܦܠܝܛ ܗܘܐ ܠܝ ܦܝܠܕܝ ܡܢ ܠܐ ܣܢܝܩܐ ܠexperience. ܘܗܠ ܓܘ ܒܠܝ، ܐܢܐ ܡܠܘܟ ܣܢܝܓܪܘܬܐ ܠܐ ܝܠܗ ܓܘ ܒܠܝ، ܒܥܝܢ ܚܕ ܡܢܕܝ ܐܚܪܢܐ ܝܠܗ. Okay. ܗܕܝܐ ܐܬܝ، ܗܘܡܝ ܥܙܝܙܐ، ܫܘܠܘܟ ܩܪܝܘܬ ܘܫܘܠܘܟ ܕܘܬ ܦܠܚܘ ܠܐܟܐ. ܗܕܝܐ ܐܬܝ ܓܒܝܪܐ ܕܐܬܘܪܝܬܐ ܝܠܗ؟ ܠܐ. ܐܡܐ؟ ܠܐ، ܢܘܟܪܝܬܐ ܝܠܗ، ܠܐ ܐܬܘܪܝܬܐ. ܕܐܟܝ ܝܠܗ؟ ܡܠܬ ܕܘܢܝܐ. ܡܠܬ ܕܘܢܝܐ. Okay، ܠܐ ܒܥܝܚ ܝܕܥܚ. Okay، ܗܘܝ ܒܪܝܟܐ، ܐܠܗܐ ܒܣܝܡܐ. Okay، زين، ܗܕܝܐ ܐܬܝ ܠܫܢܐ ܡܨܬ ܚܡܬ ܠܗ؟ ܠܫܢܐ ܓܒܝܪܐ ܢܘܟܪܝܬܐ؟ ܗܐ، ܗܠܒܬ. ܐܝ ܝܠܝܦܬܐ ܝܠܗ ܣܘܪܬ. ܐܝ ܗܘ ܡܨܘܬܐ ܠܫܢܐ. ܠܐ، ܠܐ. ܗܐ، ܒܠܐ. ܕܝܡܘܠܐ ܡܘ ܐܡܪܐ، ܐܝܡ ܬܝܪܫܐ. ܐܝܡ ܬܝܪܫܐ؟ ܘܠܛܘܫܐ. ܘܠܛܘܫܐ. ܗܐ، ܘܠܛܘܫܐ ܚܒܪܐ. ܝܥܢܝ ܒܠܘܫܬ ܠܗ ܒܨܘܪܐ ܚܘܪܐ ܦܝܠܐ. ܨܘܪܐ ܚܘܪܐ ܝܠܗ ܘܠܛܘܫܐ. نفس ܒܠܘܫܬ ܠܗ ܦܝܠܐ. Okay، زين، ܘܐܪ ܒܩܪܢܘܟ ܚܕ ܒܘܩܪܐ. ܒܩܪ ܥܙܝܙܐ. ܩܐ ܟܠܘܟܘܢ. ܡܘܕܝ ܝܠܗ ܥܠܬܐ، ܗܘܡܝ ܘܐܪ ܒܪܝܬܝ ܒܢܝܦܠ، ܩܡܘܕܝ ܐܚܬܘܢ ܥܠܝܡ̈ܐ ܠܐ ܝܬܘܢ ܥܒܪܐ ܦܠܚܐ ܓܘ ܫܘܬܦܘܬܐ ܐܬܘܪܝܬܐ ܝܢ ܓܘ ܓܡܥ̈ܐ ܦܘܠܝܛܝܩܝ̈ܐ؟ In political parties, Assyrian political parties. ܩܡܘ ܠܐ ܝܬܘܢ ܦܠܚܐ ܓܘܗ؟ Please say the truth. ܝܢ ܓܘ ܚܕ ܫܘܬܦܘܬܐ ܡܐܟ ܟܘܟܐ club ܝܢ ܡܐܟ ܢܝܢܘܐ club ܝܢ ܓܘ ܥܘܡܪܐ، ܠܐ ܝܘܢ ܒܚܙܝܐ youth ܗܘܝ involved. You want my answer? Yeah, yeah, say the truth, say the truth, don't worry about it. I'm gonna hurt a lot of feelings, but I don't care. ܠܐ، doesn't matter. ܗܡܙܡ، ܗܡܙܡ ܡܘܕܝ ܒܥܝܬ. Because ܠܐ ܝܢܐ civilized. ܟܠܝܗܝ ܝܢܐ ܕܪܩܘܒܠ ܛܘܕܠܐ ܘܠܝܬ ܚܕ opportunity ܩܕ ܗܡܙܡܬ the truth. ܐܢ ܗܘܐ ܠܘܟ one point of view, there's no civil debate. It is personal attacks and it's ܠܝܬ unity. ܐܢܐ، this is my، ܐܢܐ ܡܢ ܚܙܝܐ ܒܥܝܢܝ، ܠܝܬ unity. Both from the political parties and from the religious denominations, ܠܝܬ ܚܘܝܕܐ، ܠܝܬ one backbone. ܐܢ ܓܫܩܬ ܝܗܘܕܝ̈ܐ ܡܘܕܝ ܝܢܐ ܥܒܝܕܐ، ܐܢܝ ܡܚܝܐ ܝܢܐ ܚܕ ܨܠܘܕܠܐ، one mindset, and they have a country. ܣܙܓܘܪܐ ܝܬܘܢ؟ ܣܙܓܘܪܐ ܝܬܘܢ؟ ܐܢܐ ܪܒܐ ܣܙܓܘܪܐ ܘܗܪ ܗܘܝܬܐ ܝܠܗ ܡܢܝ ܕܐܟܝ ܕܝܢܐ ܒܐܡܪܐ ܦܢܝܦܠ، ܐܢ ܠܐ ܡܣܙܓܪ ܡܢܝ ܬܡ ܠܐ ܡܣܙܓܘܪܐ. ܗܘܝܬܐ ܝܠܗ ܡܢܝ ܐܗܐ ܫܘܬܦܘܬܐ ܐܬܘܪܝܬܐ ܠܐ ܒܥܝܢ ܡܬܚܪܢ ܫܡܐ. ܒܥܝܢ ܠܐ ܡܬܚܪܬ، ܐܢܐ ܐܬܝ ܡܒܝܘܢܐ ܬܚܪܬ ܫܡܐ. ܠܐ، ܠܐ. ܐܢܐ ܐܠܬܚ ܡܚܝܠܝ ܒܟܫܝܬܐ. ܠܐ، ܠܐ، ܠܐ ܒܚܬܣ court ܫܩܠܝ ܠܢ ܘܗܝ ܠܐ ܬܢ ܪܫܐ defamation case. ܝܬ ܡܛܘ، ܒܥܝܢ ܫܩܠܢ ܫܘܦܐ ܕܚܕ ܐܢܫܐ ܠܝܢܐ، ܝܥܢܝ ܒܚܘܕܝ. ܚܕ ܐܬܘܪܝܐ ܡܢܝ ܡܢ ܫܩܠܝ ܚܕ ܢܘܒܐ ܐܝܬ PhD ܘܡܢ ܩܕܡܝܐ ܝܠܗ. PhD ܡܢ ܕܐܟܐ ܡܢ ܐܘܣܬܪܠܝܐ، New South Wales، ܘܫܩܝܠܐ ܝܠܗ ܡܢ عراق. ܘܐܡܝܪܝ ܐܦ ܐܢܐ ܒܬ ܡܗܪܢܘܟ. Resume ܕܝܝ ܠܐ ܚܙܝܐ ܠܗ، ܐܡܝܪܗ degree عراق، degree ܐܟܐ، ܕܝܦܠܘܡܐ ܡܢ overseas، ܝܥܢܝ ܡܢ Germany ܐܦ ܐܢܐ ܐܝܬ ܠܝ ܬܪܬܝ. ܠܐ ܫܩܝܠ ܠܗ. ܩܒܠܚ ܠܘܟ ܟܦܠܚܐ. ܐܢܬ ܡܢܝ ܝܘܬ ܩܕ ܩܒܠܬ ܠܝ ܟܦܠܚܐ؟ ܘܐܝ ܣܝܥܬܐ ܐܚܬܘܢ ܡܢܝ ܝܬܘܢ ܕܐܦ ܚܕ ܡܢܘܟܘܢ ܠܝܬ ܕܐ ܣܗܕܘܬܐ ܕܐ ܩܪܛܝܣܢ ܒܨܘܒܐ؟ ܗܘܠܗ ܐܡܪܐ ܠܐ ܝܠܗ ܦܝܬܐ ܗܘܐ ܒܥܝܐ ܠܗ ܥܕܢܐ. ܐܡܝܪܝ ܗܘ ܫܘܠܐ ܕܝܢ ܦܠܚ ܠܗ ܗܕܝܐ. ܐܚܬܘܢ ܐܢ ܝܠܝܦܐ ܝܘܚ ܒ34 ܗܘ system ܕܝܗ، ܟܘܡܕܝ ܒܬܝܢܘܟܘܢ. ܐܡܝܪܝ ܐܢܐ ܒܚܫܒܬܐ ܝܠܝܦܢ. ܡܘܬܝ ܠܝ ܝܠܗ ܒܚܫܒܬܐ ܝܠܝܦܢ. System ܒܘܫ ܚܝܠܢܐ ܝܠܗ ܡܢ مطارات ܟ security ܕAmazon. ܝܥܢܝ ܥܒܕܚ ܒܘܫ ܚܝܠܢܐ ܝܠܗ، ܠܐ ܝܠܗ ܚܕ ܡܢܕܝ ܘܬܪܝ ܘܬܠܬܐ. 10 softwares ܝܠܗ. ܐܢ ܚܕ ܚܠܛܐ ܕܝܕܥܝ ܒܘܟ. ܗܕܟܐ ܝܠܗ. ܘܡܢܕܝ ܐܚܪܢܐ ܐܦ ܡܬܝ ܠܝ ܡܘܚܒܪܐ ܩܐ ܚܕ ܩܪܬܐ، ܗܪ ܗܘܠܗ ܓܝܩܐ ܙܘܪܐ ܝܬܘܢ ܘܐܝܬ ܠܝ ܚܕ ܡܢܕܝ ܐܚܪܢܐ. Modern constitution، ܕܝܢܐ ܕܪܫܐ ܡܢ ܚܕ ܐܢܫܐ. ܬܫܘܬ ܐܣܐ ܕܐܟܝ ܕܐܡܝܪܗ ܦܢܝܦܠ. ܗܝܘ ܡܬܒ modern constitution، ܢܡܘܣܐ ܕܐܟܝ ܕܝܠܗ ܐܢ ܐܬܪ̈ܘܬܐ. ܟܠ ܫܘܬܦܘܬܐ ܝܠܗ ܡܬܒ modern constitution، ܠܐ ܦܝܫܝ ܡܫܘܦܝ 100 ܫܢ̈ܐ. ܟܠ ܥܕܢܐ ܫܚܠܦܝܢ، ܘܬܗܘܐ ܐܢܫܐ ܚܫܝܚܐ، ܐܢ ܕܝܠܗ ܫܩܠܐ ܣܩܐ، ܓܪܓ ܗܘܐ ܕܐܟܝ ܚܕ constitution ܕܝܢܐ ܩܪܐ ܠܗ، ܐܢܐ ܢܡܘܣܐ ܓܪܓ ܗܘܐ minimum degree. ܠܐ ܐܬܐ ܟܠ ܕܐܝܬܢ ܘܠܐ ܐܬܢ. ܐܢܐ ܗܕܟܐ ܝܠܗ، ܝܥܢܝ ܐܢܐ ܟܠܗ ܕܘܟܢ̈ܐ، ܗܘܢ ܓܘ ܐܘܣܬܪܠܝܐ، ܓܘܓܝ ܩܢܘܢܐ ܕܐܣܬܪܢܝܐ، ܡܢܕܝ ܕܝܠܗ ܐܢܢܩܝܐ، modern constitution ܟܠܗ ܕܘܟܢ̈ܐ ܐܝܬ. ܢܡܘܣܐ، ܕܡܘܠܟ ܡܬܘܠܗ ܟܠ ܫܘܬܐܣܐ ܕܝܠܗ، ܐܢ ܠܝܬ modern constitution، ܕܐܟܝ ܕܐܡܪܝ ܒܥܪܒܝ اقرأ عليه السلام، ܝܥܢܝ ܕܐܟܝ ܐܢܫܐ ܡܝܬܐ ܝܠܗ. ܐܢܐ ܗܕܟܐ ܝܠܗ رأيي. ܗܐ، ܐܝܢܐ ܐܢܐ ܠܐ ܒܨܘܪܝܬܐ ܕܒܣ ܣܘܪܝܐ، ܝܥܢܝ، ܐܢܓܠܣܢܝܐ ܗܕܟܐ ܝܢܐ ܥܡܠܐ. ܚܕ ܦܠܛ ܐܝ ܒܕ ܗܘ ܐܚܪܢܐ ܘܦܠܫܝ ܘܒܕ، it's not worth it. Situation ܕܝܢ ܦܪܝܫܐ ܝܠܗ. Because ܠܝܬ ܠܢ ܚܕ government، ܠܝܬ ܠܢ ܚܕ ܐܬܪܐ، ܠܝܬ ܠܢ ܚܕ leadership، ܠܐ ܝܠܗ unity ܓܘܢ. Situation ܕܝܢ ܦܪܝܫܐ ܝܠܗ. ܩܐ ܗܕܟ ܐܡܪܐ ܣܙܓܘܪܐ ܝܬܘܢ ܡܢ ܘܥܕܐ. ܗܐ، ܗܐ. Yeah، ܐܢܐ ܚܫܒܢ ܚܕ مشكلة ܐܚܪܬܐ. ܐܬܝ ܐܡܪܬ constitution, and I think that's a good idea. ܒܣ modern constitution. Another thing we need is limits on time. So how long is someone in power? ܐܡܝܪܐ ܠܝ، ܠܐ ܒܙܘܕܐ ܒܬܪܝ ܓܗ̈ܐ. Yes. ܚܝ، that's it. So ܬܪܝ ܓܗ̈ܐ or a certain amount of years, this is the same problem in Australian politics, American politics, but even in Assyrian politics, we need to limit how long someone is in a political position and change that person because they, and you see this all the time, we don't see the utility in their position after a certain amount of years. They sell themselves at the beginning and then cease to be relevant. ܚܕܟܐ ܣܘܪܬ ܕܝܘܟ ܡܙܝܕ ܠܗ ܐܢܫ̈ܐ ܡܢ ܥܝܪܩ ܓܫܘܩܐ. Cease to be relevant. I'm sorry. ترجم. ܦܚܠܝܬܘܢ. Google Translate. Question ܪܒܐ ܓܪܓ ܒܣ ܚܙܐ ܠܗ ܟܣܠܘܟ. ܣܒܒ ܐܢܐ ܠܐ ܝܘܢ ܝܕܥܝܐ ܩܐ ܡܢܝ ܝܠܗ ܒܩܘܪܐ exactly. ܝܥܢܝ ܕܝܐ، for example، ܡܘܕܝ question ܡܢܝ؟ ܡܐ ܣܩܛ ܠܗ ܡܢܝ؟ ܪܒܐ ܡܢ the comments, not questions. ܠܐ، ܠܐ، ܣܪܓܘܢ ܘܪܕܝ ܐܡܪܐ I don't agree with you. With you ܡܢܝ ܝܠܗ، ܒܢ ܡܢܝ ܝܠܗ؟ ܣܪܓܘܢ ܥܙܝܙܐ، ܐܬ ܝܡܐ ܫܝ ܡܚܒܪܬ، ܦܪܓܢ ܡܘܚܒܐ، ܩܒܘܠܚ ܒܫܝܢܐ ܟܠܗ ܐܪ̈ܚܐ، ܪܒܐ ܡܚܠܬܐ ܒܛܠܒܚ ܡܢܘܟܘܢ ܕܝܘܚ ܒܠܝܓܐ ܚܕܟܐ، ܒܣ ܟܬܒܝܬܘܢ comments ܝܢ ܒܘܩܪܐ؟ ܐܘ ܕܐܝܬ ܠܗ ܒܘܩܪܐ ܒܣ ܡܪܘܟܘܢ ܡܚܒܪܝܬܘܢ. ܗܐ، ܝܥܢܝ ܒܘܩܪܐ ܟܪܝܐ، ܠܐ ܥܒܪ ܓܘ ܕܘܪܫ. I think Sargon's comment is directed at me. So ܐܡܪܬ، ܐܢܐ ܠܐ ܝܘܢ ܐܡܪܐ، okay, just to clarify, ܣܪܓܘܢ ܐܡܪܐ ܝܠܗ, I don't agree with your beloved guest. Not all our people who work in our organizations are not civilized. I know many civilized. I agree with you, ܣܪܓܘܢ. ܐܢܐ ܠܐ ܝܘܢ ܐܡܪܐ ܟܠܗ ܝܢܐ not civilized. Not generalized. ܐܢܐ ܐܡܪܢ ܠܐ ܒܥܝܢ ܐܡܪܢ ܫܡܢ̈ܐ ܕܐܢܫ̈ܐ ܘܓܒ̈ܐ ܘ churches، ܒܣ ܐܢܐ ܚܙܝܢ examples of conduct، ܘܠܐ ܐܡܪܢ examples ܡܘܕܝ ܝܢܐ، because it's not the right platform for it. ܒܣ ܐܢܐ ܚܙܝܢ examples of uncivil behavior. And ܐܝܐ، ܐܢܐ ܫܘܚܠܦܢ ܚܝܠܝ about putting any effort or my personal time into ܫܪܘܟܐ ܒܗܕܟܐ ܡܢܕܝܢ̈ܐ. And this is just to clarify my position, ܣܪܓܘܢ. So you're not generalizing? No, no, no. No, it's not. All right. Okay, ܒܪܣܝܡ ܐܦܪܝܡ. ܒܪܣܝܡ ܐܦܪܝܡ ܒܚܫܒܢ ܓܘ ܐܬܪܐ ܝܠܗ، ܠܐ؟ ܒܪܣܝܡ ܐܘܫܥܢܐ، ܗܘ ܕܝܠܗ ܠܐ، ܠܐ، ܒܪܣܝܡ ܐܦܪܝܡ ܝܠܗ ܟܬܝܒܐ، ܐܚܘܢ ܠܐ ܝܠܗ ܐܘܫܥܢܐ. ܐܡܪܐ ܝܠܗ ܐܚܘܢܐ ܢܝܢܘܣ، ܕܐܟܝ ܕܥܡ ܚܘܒܝ ܘܐܝܩܪܝ ܩܐܠܘܟ، ܪܒܐ ܝܠܗ ܗܡܙܡܬܐ، ܪܒܐ ܝܠܗ ܙܚܡܬ ܡܫܟܚܬ ܫܘܠܐ ܐܟܐ ܓܘ ܥܝܪܩ، ܪܒܐ ܡܢ ܥܠܝܡ̈ܐ ܐܬܘܪ̈ܝܐ ܕܝܢܐ ܦܘܪܩܐ ܒܝܬ ܨܘܒܐ ܘܝܬܝܒܐ ܝܢܐ ܓܘ ܒܝܬܐ. ܝܥܢܝ ܥܣܩܘܬܐ ܝܠܗ ܕܡܫܟܚܝ ܫܘܠܐ. ܗܐ، ܐܢܐ ܐܝܓܗ ܕܐܡܪܝ ܩܐܠܘܟ، ܐܢܐ ܠܐ ܡܢ ܐܝܕܝܐ ܡܫܟܚ ܫܘܠܐ ܠܕܗܘ ܡܢܕܝ ܕܝܠܗ ܩܪܝܐ ܠܗ. ܗܪ ܡܘܕܝ ܫܘܠܐ ܕܗܘܐ ܠܐ ܚܙܝ. ܙܡܢ ܕܝܢܐ، ܡܬܚܪܘܐ ܠܝ ܛܠܒ. ܗܐ. Okay، okay، ܐܢܐ ܚܕ ܡܢܕܝ ܠܐ ܝܘܢ ܦܪܡܘܝܐ. ܗܕܝ ܟܠܘܟܘܢ ܗܡܙܘܡܐ ܝܬܘܢ، ܒܣ ܐܘܦ ܚܕ ܠܐ ܝܠܗ ܡܬܘܝܐ ܕܪܡܢܐ ܠܒܪܝܢܕܝ. ܐܢܐ ܒܥܝܢ ܝܕܥܢ، ܙܚܡܬ ܝܠܗ ܐܬܘܪܝܐ، ܝܢ ܙܚܡܬ ܝܠܗ in general، ܐܝܟܢܝܘܬܐ ܐܝܩܘܢܘܡܝܬܐ ܠܐ ܝܠܗ ܒܣܡܬܐ. Economy situation ܠܐ ܝܠܗ ܒܣܝܡܐ. Is that what it is? ܐܢܐ ܚܫܒܢ ܒܚܝܠܝ ܝܠܗ ܐܬܪܐ ܠܐ ܝܠܗ ܒܣܝܡܐ، ܣܒܒ ܐܚܪܢܐ ܐܬܪܐ ܝܠܗ، مثلا ܐܬܪܐ ܕܐܘܣܬܪܠܝܐ ܐܬܪܐ ܓܘܪܐ ܝܠܗ ܘفرص ܪܒܐ ܐܝܬ ܓܘܗ ܡܬܚܐ ܒܣ 27 ܡܠܝܘܢ ܝܠܗ. ܝܥܢܝ ܒܣܢܝܘܬܐ ܡܫܟܚܝ ܫܘܠܐ. ܗܠܒܬ ܓܘ ܐܬܪ̈ܘܬܐ ܡܚ ܥܝܪܩ، ܣܘܪܝܐ، ܐܬܪ̈ܘܬܐ ܥܒܪܐ ܝܠܗ ܓܘ ܦܠܫܐ، ܙܚܡܬ ܝܠܗ ܩܐ economy ܟܠܐ ܠܐܩܠܐ ܕܝܕ، ܘܡܣܪܐ، ܙܚܡܬ ܝܠܗ. ܗܐ، ܪܒܐ ܝܠܗ ܙܚܡܬ. ܝܥܢܝ ܪܒܐ. 40 ܡܠܝܘܢ ܝܠܗ ܥܝܪܩ، 40 ܝܠܗ. ܗܐ، ܗܕܝ ܪܒܐ ܝܠܗ ܙܝܕ، 42 ܝܠܗ ܚܫܒܢ. 42 ܡܠܝܘܢ، ܐܚܪܢܐ ܙܚܡܬ ܝܠܗ ܩܐ ܡܫܟܚܝ ܫܘܠܐ. ܠܐ ܝܠܗ ܒܣ إنه ܐܬܝ ܐܬܘܪܐ ܝܠܗ ܡܨܐ. ܗܐ، ܐܝܢܐ ܐܬܪܐ ܙܢܓܝܢ ܝܠܗ ܚܘܢ. ܐܬܪܐ ܥܬܝܪܐ ܝܠܗ. ܢܘܛܐ ܫܩܘܠ ܠܗ ܐܚܢܢ، ܢܘܛܐ ܕܥܝܪܩ ܫܩܘܠ ܠܗ ܒܚܝܐ ܒܟܠ ܡܢܕܝ، ܐܝܢܐ system ܠܝܬܢ. ܗܐ، ܓܗܝ ܢܝܢܘܣ ܕܡܪܝ، ܐܦܢ ܝܠܗ ܐܬܪܐ ܙܢܓܝܢ، ܐܝܢܐ ܐܝܬܢ ܚܕܟܡܐ ܣܒܒ̈ܐ ܕܐܟܝ ܕܐܡܝܪܗ ܪܚܡܝ ܗܘܡܝ، ܝܠܗ ܐܡܝܪܘܟ ܫܪܐ ܐܝܐ ܦܠܫܐ ܝܠܗ. ܡܢܕܝ ܐܚܪܢܐ ܕܐܡܪܝ ܠܗ ܐܟܐ ܒܐܢܓܠܝܙܝ corruption، ܝܥܢܝ ܒܪܛܝܠܐ ܪܒܐ ܐܝܬܢ. ܘܩܢܘܢܐ ܕܝܠܗ ܡܘܬܒܐ ܠܕܘܙܘܬܐ ܪܒܐ ܝܠܗ ܨܦܝܝ. ܡܢ 2007 ܐܡܝܪܝ ܐܢܐ ܥܝܪܩ ܦܪܝܩܐ، ܬܡܘܕܝ ܕܐ معاهدة ܕܐ treaty ܐܘܝܘܬܐ ܕܝܠܗ ܡܘܬܒܐ. ܐܢܐ شركات ܢܘܛܐ، ܝܥܢܝ oil company، ܐܝܬ ܪܒܐ ܝܠܗ ܫܩܝܠܐ، ܝܥܢܝ the privileges. ܘܐܢ ܐܢܫ̈ܐ ܕܝܠܗ ܓܘ حكومة ܕعراق، ܚܣܬܐ ܐܢܐ رواتب salaries ܕܝܗ ܪܒܐ ܚܝܠܢܐ ܝܠܗ. ܪܒܐ ܚܝܠܢܐ ܝܠܗ. ܝܥܢܝ ܬܐ ܐܢܫ̈ܐ ܠܝܬ ܦܪܣܬ. ܕܐܟܝ ܕܝܬ ܐܡܪܐ، ܟܠܗ ܙܠܐ ܝܠܗ ܙܘܙ̈ܐ، corruption ܝܠܗ، ܦܗܪ ܟܠ ܠܐ ܚܣܬܐ، ܝܥܢܝ ܬܡܪܝ ܕܣܦܪܝ ܦܪܝܐ، ܬܡܪܝ ܐܘ ܣܦܪܚ ܘܕܪܣܐ، ܠܐ، ܠܐ، ܠܐ ܕܪܣܐ. ܟܡܐ ܕܐܝܬ ܦܠܫܐ، ܟܡܐ ܕܐܝܬܢ corruption، ܡܬܝܬܐ ܗܝܒܝ ܕܪܣܐ. ܘܠܐ ܐܝܬ ܚܕ ܡܢܕܝ ܐܚܪܢܐ ܕܝܐ ܥܠܝܡ̈ܐ ܕܝܐ ܙܝܠܐ، ܐܡܪܐ ܠܐ ܕܝ ܢܝܬܐ ܡܘ ܐܬܪܐ ܕعراق، ܝܥܢܝ ܕܐܟܝ ܚܕ ܛܘܦܣܐ ܐܢܐ، ܐܢ ܐܙܠܢ ܬܡܐ ܒܘܫ ܡܫܟܚܢ ܫܘܠܐ، ܬܡܘܕܝ ܕܝܠܝ ܫܢܬܐ ܐܘ ܐܢܓܠܝܫܝܐ. ܒܣ ܬܒܪܝ ܬܡܐ ܪܒܐ ܝܠܗ ܙܚܡܬ. ܟܠܗ ܕܐܟܝ ܕܝܬ ܐܡܪܐ. ܗܕܘܠܟ ܬܡܐ ܘܓܘܢ ܩܡܪܐ ܝܠܗ. ܐܢܐ ܗܪ ܡܢ ܘܝ ܛܠܒ، ܐܢܫ̈ܐ ܕܝܠܗ ܐܬܝܐ ܬܡܐ ܘܐܢܐ ܟܠ، ܝܥܢܝ ܒܝܬܘܬܝ ܬܡܐ ܝܠܗ، ܒܒܝ ܗܡܫܐ ܗܡܙܡܝ ܡܢܝ ܕܝ ܝܘܡܐ ܗܐ ܝܘܡܐ ܠܐ، ܬܡܪܝ ܗܕܟܐ ܝܠܗ، ܝܥܢܝ واقع ܕܐܬܪܐ ܗܕܟܐ ܝܠܗ. ܠܐ ܝܠܗ ܒܣܝܡܐ. ܠܐ ܝܠܗ ܒܣܝܡܐ. ܡܢ ܟܠ ܓܘܝܬܐ ܠܐ ܝܠܗ ܡܢ ܟܠ ܓܘܝܬܐ، ܐܢ ܫܩܠܝܬ ܐܩܘܢܘܡܝܐ ܘܫܘܝܫܐ ܘܐܗܘܠܬܐ، ܟܠ ܓܘܝܬܐ ܠܐ ܝܠܗ ܒܣܝܡܐ ܐܬܪܐ. ܗܕܟܐ ܝܠܗ. ܥܠܬܐ ܕܦܫܡܬܐ ܠܐܬܪܢ ܝܠܗ ܒܣ ܒܢܐ ܗܕܟܐ ܝܠܗ. ܒܢܝ ܐܢܬ ܒܪܝܬ ܓܘ ܕܐܘܐ ܐܬܪܐ ܘܗܡܙܡܬ ܣܘܪܬ ܘܓܒܝܪܬ ܘܐܝܬܠܘܟ ܝܠ̈ܐ ܘܟܠ ܡܢܕܝ. ܐܝ ܪܓܫܬ بأنه عراق ܐܝܬܠܘܟ ܚܕ ܬܝ ܓܘ عراق ܝܠܗ ܐܬܪܘܟ ܝܢ ܠܐ ܪܓܫܬ؟ Seriously. Not Iraq. ܐܙܪܒܝܓܢ. What Iraq was. What Iraq was. Yeah. So, ܕܘܙ ܝܠܗ؟ ܕܘܙ ܝܠܗ، ܡܘܕܝ؟ عراق ܝܠܗ 1900 24، 25، ܟܡܐ ܕܝܠܗ. عراق ܗܕܝܐ ܡܘܕܝ ܕܝܠܗ ܗܕܝܐ ܚܙܢܐ in the world sphere, in the world media, I have no ܚܘܒܐ, emotional connection, ܠܝܬܠܘܟ ܚܕ ܝܣܘܪܐ pride. ܠܝܬܠܘܟ؟ No, no, no. I'm sorry. ܠܐ، you don't have to be sorry. ܘܐܢ ܐܡܪܘܟ ܐܬܘܪ؟ Different story. That's، ܐܢܐ ܝܡܢ ܩܐ ܟܠܗ number one for me is ܐܘܡܬܝ، ܒܝܬ ܢܗܪܝܢ، ܐܬܘܪ. ܚܝܬ. Number two is my family. That's it. ܐܝ ܐܘܦ ܐܝ ܐܬܘܪ ܝܠܗ. Yeah. ܐܘܦ ܐܝ ܐܬܘܪ، ܐܘܦ ܐܝ ܬܟܠܬܐ ܐܘܡܬܝ. ܟܠ ܥܠܝܡܐ، ܚܘܒܝ ܘܩܪܝ ܩܐ ܦܪܝܦܠ، ܬܟܠܬܐ ܟܠ ܥܠܝܡܐ ܕܐܚܘܬܐ ܕܝܗ ܒܪܝܬ ܐܟܐ ܘܒܥܝܐ ܠܒܝܒܘܬܐ. ܡܝܩܪܐ، ܐܝܬܠܢ ܐܣܝܐ ܕܢܝܐܝܠ ܣܕܐ. ܩܪܢ question ܕܝܗ ܒܥܪܒܝ and then ܒܕܝܪܢ ܡܬܪܓܡܢ ܩܐܠܘܟܘܢ. ܐܢܝ ܬܪܝ ܥܠܝܡ̈ܐ ܦܪܡܝ ܥܪܒܝ. ܒܐܡܪܐ: سؤالي للشبيبة، إذا لم تسعوا للانخراط في مؤسساتنا من أجل جلب التجديد والتحديث والتمدن، إذن كيف ومن يستطيع يصلح هذه المؤسسات؟ ما هو الحل؟ تحياتي القلبية لكم. ܒܐܡܪܐ ܝܠܗ، my question is، ܐܢ ܐܚܬܘܢ ܕܝܬܘܢ ܒܪܝܐ ܓܘ ܕܐܢܐ ܐܬܪ̈ܘܬܐ، ܠܐ ܐܬܝܬܘܢ ܦܠܚܝܬܘܢ ܓܘ ܕܐܝܐ ܫܘܬܦܘܬܐ ܘܡܝܬܘܢ ܕܡܐ ܚܕܬܐ ܘܡܝܬܘܢ new ideas ܩܐ ܕܐܝܐ ܫܘܬܦܘܬܐ، ܕܐܟܝ ܕܐܙܠܚ ܠܩܕܡܐ ܐܚܢܢ؟ It won't happen. ܠܐ ܐܙܠܚ ܠܩܕܡܐ. ܦܪܫܚ. ܠܐ، ܒܐܡܪܐ ܝܠܗ ܐܢܝ ܗܕܝܐ ܐܝܐ ܫܘܬܦܘܬܐ، this association، ܐܝܐ club، ܡܘܪܚܛܬܐ ܝܠܗ ܒܚܕܟܡܐ ܐܢܫ̈ܐ. ܗܕܝܐ ܐܢܝ ܐܢܫ̈ܐ they will have enough. ܒܪܦܝ ܒܐܙܠܝ. ܡܢܝ ܡܪܚܛ ܠܗ؟ Not my problem. ܕܐܟܝ ܠܐ ܝܠܗ problem ܕܝܘܟ؟ ܠܐ ܐܬܘܪܝܐ. Yeah، ܒܣ ܠܝܬ ܠܝ، okay. Again, I'm gonna hurt feelings. ܠܐ، ܗܡ ܙܐ ܡܐ، ܐܚܢܢ، ܙܐ، ܐܢ ܠܐ ܡܡܪܚ ܠܐ ܒܣܡܚ، ܡܡܪܝ. ܐܢܐ، ܠܐ، ܠܐ، ܠܐ. ܐܡܝܪܐ ܠܝ at the beginning of this program، ܐܢܐ ܚܫܒܢ it starts at home. ܟܡܐ ܕܡܟܫܚܬ ܓܢܘܟ ܦܠܚܐ ܩܐ whatever it is, political party، ܦܠܚܐ ܡܩܪܘܝܐ، whatever it is, starts at home. ܐܢ ܐܢܐ ܥܒܕܢ ܨܦܝܝ ܫܘܠܐ ܓܘ ܒܝܬܝ، ܡܠܦܢ ܝܠܝ، I've done enough. Other people might have a different view. Other people will say, ܒܥܝܢ ܡܟܫܚܢ ܓܢܝ for a political party، ܒܥܝܢ ܗܘܢ activist، ܒܥܝܢ، you know، ܡܚܡܪܘܟ ܐܬܝ ܡܪܚܛܬ club، ܒܥܝܢ ܡܩܪܢ ܓܘ ܡܕܪܣܐ. That's what you want to do. Good on you. I'm different. ܐܢܐ ܩܐܠܝ، you know، ܡܚܡܪܝ، number one for me is ܐܘܡܬܝ. ܐܘܡܬܝ، number two is ܒܝܬܘܬܝ. ܒܣ ܐܘܡܬܝ ܘܒܝܬܘܬܝ، as you said, it's one. ܚܕ ܝܢܐ. ܗܐ. ܚܕ ܐܘܡܬܐ ܓܘܪܬܐ، ܚܕ ܐܘܡܬܐ ܙܥܘܪܬܐ. ܘܚܘܒܐ ܫܪܐ ܬܡܐ. ܐܢܐ ܡܠܦܢ ܝܠܝ، I've done my part for my people. Because ܟܡܐ ܕܡܟܫܚܢ ܓܢܝ ܡܩܪܘܝܐ ܐܢܫ̈ܐ ܐܚܪ̈ܢܐ ܘܗܝܘܪܐ ܩܐ ܐܢܫ̈ܐ ܐܚܪ̈ܢܐ، ܘܒܝܬܝ ܫܒܝܩܘ. ܒܝܬܝ ܫܒܝܩܘ، ܘܐܢ ܐܢܫ̈ܐ ܐܚܪ̈ܢܐ ܠܐ ܝܢܐ ܥܒܕܐ appreciate، ܝܢ ܠܐ ܝܢܐ ܥܒܕܐ pass on knowledge ܘܝܘܠܦܢܐ to their family. Okay, you're doing good now, 2023. In 2033, who are you? Who are the Assyrian people? My children will know. ܣܙܓܘܪܐ ܝܬܘܢ؟ ܣܙܓܘܪܐ ܝܘܢ. My children will know. ܐܦ ܐܢܬ؟ ܐܝܬ ܡܢܕܝܢ̈ܐ ܗܐ ܘܐܝܬ ܡܢܕܝܢ̈ܐ ܠܐ. ܗܠܒܬ. ܡܘܕܝ ܝܠܗ ܣܙܓܘܪܐ؟ ܐܚܪܢܐ ܕܘܙ ܝܠܗ، ܐܢܐ ܗܪ ܡܢܢ ܝܘܢ، ܣܒܒ ܕܘܙ ܐܢ ܒܥܝܬ ܥܒܕܝܬ ܓܘ ܕܐܢܐ ܡܢܕܝܢ̈ܐ، ܐܚܢܝ ܕܝܡ ܚܡܚ ܐܢܐ، ܐܝܬ ܠܝ ܦܪܝܬܐ ܠܐܟܐ، ܠܐ ܠܐܬܪ̈ܘܬܐ، ܠܐ ܐܢ ܐܢܐ ܐܬܝܐ ܠܐܟܐ ܐܝܬ ܠܝ ܚܕ ܒܫܐ ܡܨܝܢ ܚܡܝ، ܡܨܝܢ، ܐܢܐ ܡܨܝܢ ܒܥܒܪܝܢ ܓܘ حزب، ܒܣ ܐܢܝ ܡܨܝ ܡܗܪܝ ܠܝ ܒܐܢ ܐܢܐ ܡܨܝܢ ܫܒܩܢ ܫܘܠܝ ܩܐ ܕܐܝܢ ܒܣ ܓܘ ܕܐܘܐ. ܕܐܢܐ ܗܘܠܝ ܦܠܚܐ 12 ܣܥܬ̈ܐ ܓܘ ܝܘܡܐ، ܠܐ ܡܨܝܢ ܕܐܬܝܢ ܝܗܒܝܢ ܥܕܢܐ ܒܘܫ ܡܗܕܟܐ. ܘܗܪ ܒܬ ܓܪܓ، ܐܢܐ ܗܪ ܓܪܓ ܕܥܒܕܝܢ نقد ܠܓܢܝ، criticize myself، ܓܪܓ ܗܪ ܡܬܚ ܥܕܢܐ. ܙܝܢ ܡܪܐ. ܟܠ ܕܐܟܝ ܕܗܘܝܐ. ܗܪ ܟܠ ܕܐܟܝ ܕܗܘܝܐ. دكتور دانيال ܐܝܐ ܝܗܘܐ ܗܡܙܡܬܗ. ܟܠ ܕܐܟܝ ܕܗܘܝܐ ܓܪܓ ܗܪ ܡܬܚ ܥܕܢܐ، ܓܪܓ ܡܓܪܒܚ. ܠܐ ܒܣ ܐܢ ܗܘܐ ܠܗ ܘܠܐ ܡܨܐ ܠܢ. ܐܬܝ ܡܚܕܡܪܘܟ ܡܘܕܟܪܘܟ، ܡܢܕܝ ܩܕܡܐ ܝܗܘܕܝ̈ܐ ܝܗܘܐ ܡܛܐ ܠܗ ܠܐܘܐ ܝܘܡܐ. ܣܒܒ ܠܐ ܒܣ ܒܚܕ ܝܘܡܐ ܝܗܘܕܝ̈ܐ، ܐܢܐ ܝܗܘܐ ܒܫܢ̈ܐ، ܒܡܐܐ ܫܢ̈ܐ ܘܠܐ ܡܢܫܝ ܠܗ ܓܢܗ. ܐܘܦ ܐܢ ܓܘܪܝ ܢܘܟܪܝܐ، doesn't matter. ܬܚܪܝ ܠܗ ܡܢܝ ܕܝܗ. ܐܢ ܐܝܬ ܚܕ ܝܗܘܕܝܐ ܡܘܢܬܝܐ ܛܥܝܐ ܚܡܫܐ ܐܚܪ̈ܢܐ ܡܗܝܪܐ، ܩܡ ܡܢܬܝ ܟܠܗ ܡܚܕܕ. ܩܡܘ ܐܦ ܐܚܢܝ ܠܐ ܥܒܕܚ ܗܕܟܐ؟ ܗܠܒܬ ܐܢܝ ܕܝܪܝ ܥܠ ܬܪܝ. ܚܕ ܫܢܬܐ ܦܠܚܝ ܬܡܐ ܐܙܠܝ ܒܚܫܒܢ ܐܝܬܠܗܘܢ ܥܡܝ ܕܓܢܝܗܝ، ܦܠܚܝ ܬܡܐ ܩܐ ܓܢܝܗܝ. They have to dedicate one year military. One year، ܗܐ، that's it. ܢܝܢܘܣ ܠܐ ܝܕܥܝܢ ܐܢܐ، ܐܢܐ ܠܐ ܡܓܪܒܐ، ܘܐܢܐ ܕܘܙܘܬܐ ܫܠܘܫ ܝܘܢ ܬܬܘܪܝܢ، ܚܙܚ، ܒܣ ܐܢ ܝܗܒܝ ܦܪܣܬ ܕܘܪܝܢ. ܚܕ ܓܗܐ ܡܢܘܟ ܒܥܝܢ ܕܘܪܝܢ ܠܐ ܫܒܝܩܐ. ܕܐܝܐ ܚܫܒܝܢ ܬܘܝ ܡܬܩܪܒܢܐ ܕܦܪܝ ܕܘܟܢ̈ܐ. ܣܝܩܝ، ܣܝܩܝ، ܠܐ ܣܝܩܝ. ܕܐܟܝ ܕܐܡܪܝ ܐܢܐ ܒܐܢܓܠܝܙܝ، I did my best. ܒܣܘܪܬ ܐܕܝ ܬܘܢܐ، ܒܣ ܕܐܟܝ ܕܝܠܗ ܒܐܡܪܐ ܦܢܝܦܠ ܚܫܒܝܢ ܒܪܐ، ܝܥܢܝ، ܒܪܝܐ ܝܠܗ ܟܠܗ ܕܘܟܢ̈ܐ، ܒܪܐ ܚܕ ܟܘܬܫܐ، ܐܝܓܗ ܕܝܬ ܡܨܘܬܐ ܒܘܬ ܝܘܠܦܢܐ، ܡܨܘܬܐ ܒܘܬ ܪܚܫܐ. ܝܥܢܝ، if you talking, this is knowledge، ܐܘܐ feeling. ܗܕܟܐ ܝܠܗ، ܪܒܐ ܠܐ ܚܙܐ ܠܗ ܘܠܐ ܚܙܐ ܡܢܬܘܝܐ، ܦܝܫܐ ܝܠܗ، ܚܘܪܝ ܝܠܗ، ܚܙܡܝ ܝܠܗ، ܟܠ ܡܢܕܝ ܕܐܡܪܬ ܐܢܝ ܡܢܗ ܕܝܗ. ܡܬܚܚ ܡܛܐ ܠܗ ܘܫܘܝܐ. ܡܬܚܚ ܡܛܐ ܕܝܗ ܠܗܘ. You guys agree? Yeah, absolutely. ܝܥܢܝ ܕܐܟܝ ܕܐܝܐ ܟܠܦ ܗܪ ܬܡܪܝܢ ܫܪܪܐ ܕܕܟܬܘܪ ܕܢܝܐܝܠ، ܟܡܐ ܐܠܗ ܩܪܝܐ، ܝܥܢܝ ܐܝܐ ܓܪܓ ܗܘܐ ܗܘܐ ܠܢ ܚܕ ܐܪܕܓܠܐ ܘܚܕ ܣܢܝܓܪܐ ܘܚܕ ܕܡܚܟܝ ܘܚܕ، ܝܥܢܝ، ܦܪ̈ܝܫܐ ܦܪ̈ܝܫܐ، ܘܐܢܫ̈ܐ ܬܗܘܐ ܗܘܐ ܠܢ ܢܣܝܢܐ، ܝܥܢܝ ܬܗܘܐ ܗܘܐ ܠܢ accountant ܘlawyer ܘengineer، ܟܠܗ ܓܪܓ ܗܘܐ ܗܘܐ ܠܢ. ܘܡܢܕܝ ܐܚܪܢܐ، ܚܕ ܡܢܕܝ ܐܚܪܢܐ، ܐܢܐ ܟܠܗ ܫܘܬܐܣܢ، they not supporting young people. Young people ܕܐܟܝ؟ ܐܘܐ ܦܠܝܛܐ ܩܕܡܝܐ ܝܠܗ ܝܐ ܒܝܬ ܨܘܒܐ ܕܐܙܚ ܕܝܚ ܙܘܙ̈ܐ. ܗܪ ܡܫܕܘܪܐ ܝܠܗ ܬܐ عراق، ܐܚܢܝ ܠܐ ܚܕܪ ܩܘ ܡܫܕܪܝ. ܡܫܕܘܪܐ ܝܠܗ ܐܝܬܢ ܕܐܟܝ ܕܐܡܪܝ ܠܗ ܐܢ internal audit، ܚܙܐ ܠܢ ܙܘܙ̈ܐ ܐܟܐ ܠܐ ܙܠܐ. ܓܪܓ ܚܙܝ ܟܠܗ ܕܘܟܢ̈ܐ، ܬܡܘ ܡܠܘܟ modern constitution. ܐܝܬܠܢ ܡܚܒܪܬܐ. ܐܠܘ، ܫܠܡܐ ܥܠܘܟܘܢ. ܫܠܡܐ ܥܠܘܟ ܪܒܝ ܢܝܢܘܣ. ܢܝܢܘܣ ܝܢ ܥܙܝܙܐ، ܠܐ ܝܘܢ ܪܒܝ، ܚܝܐ ܗܘܬ ܒܣܝܡܐ. ܚܪ ܚܬܝ ܝܠܗ ܪܒܝ ܘܢܝܢܘܣ ܚܬܝ ܝܠܗ. ܐܘܟܝ ܚܝ، ܡܢܝ ܝܠܗ ܡܢܢ؟ ܫܡܫܐ ܫܠܝܡܘܢ. ܫܡܫܐ ܫܠܝܡܘܢ. ܡܢ ܣܝܕܢܝ. ܒܫܪܝܫܝ ܥܙܝܙܐ، ܦܩܕ ܚܘܢ. ܫܠܡܝ ܩܐܠܘܟ ܘܩܐ ܐܪܚܘܟ ܥܙܝܙܐ. ܚܘܒܝ ܘܐܝܩܪܝ. ܫܠܡܝ ܩܐ ܪܒܝ ܘܥܕ، ܡܝܩܪܐ ܪܒܝ ܘܥܕ. ܐܦ ܐܢܐ ܡܘܫ ܘܥܕ ܝܘܢ، ܠܐ ܝܢ. ܐܢܬ ܠܐ، ܐܢܬ ܪܒܝ ܕܟܠܢ ܝܘܬ ܐܢܬ. ܒܣܝܡܐ ܪܒܐ. ܠܐ، ܠܐ، ܚܕ ܓܘܡܐ ܕܘܙܘܬܐ ܠܐ ܝܕܥܝ ܣܘܪܬ ܒܝܗ. ܚܫܒܐ ܫܠܝܡܘܢ ܚܕ ܐܢܫܐ ܕܝܕܥ ܣܘܪܬ. ܝܥܢܝ ܓܘ 10 ܫܢ̈ܐ ܐܝܬ ܗܘܐ ܠܗ ܐܦ ܐܘܪܬܐ ܦܪܝܩ ܠܗ ܦܘܫܩܐ ܕܝܗ. ܪܒܐ ܝܠܗ ܚܠܢܐ ܒܘܬ ܣܘܪܬ. ܐܝܬ ܐܝܩܪܐ ܪܒܐ ܕܝܗ. ܬܟܠܬ ܟܠ ܡܢ ܕܐܘܡܬܐ ܕܚܘܪ ܕܝܗ. ܒܣܝܡܐ ܥܙܝܙܐ ܘܥܕ، ܒܣܝܡܐ. ܐܚܪܢܐ ܘܥܕ ܝܠܗ ܝܘܚ ܚܘܪ̈ܢܐ ܩܝܡܐ ܡܚܕܕܐ ܓܘ ܡܬܐ ܘܗܠ ܕܐ ܝܘܚ ܚܘܪ̈ܢܐ، ܝܘܚ ܒܪ ܫܪܟܐ ܘܩܪܝܚ ܡܚܕܕܐ ܘܟܠ ܡܢܕܝ. ܕܘܙܘܬܐ ܪܒܐ ܚܕܐ ܠܝ ܒܐܢܐ ܓܘܢܩ̈ܐ ܕܝܠܗ ܡܢܘܟ ܡܝܩܪܐ ܪܒܝ ܢܝܢܘܣ، ܠܬܚܡܢܝܬ̈ܐ ܟܠܗ، ܒܣ ܐܝܬ ܠܝ ܚܕ ܒܘܩܪܐ ܕܠܐ ܡܝܩܪܐ ܘܥܕ ܒܥܝܢ ܕܝܗܒܠ ܠܝ ܦܘܢܝܐ. ܒܘܬ business ܐܡܝܪܗ، ܗܘܠܗ ܦܬܚܐ business، ܒܥܝܚ ܕܝܕܥܚ ܡܘܕܝ business ܝܠܗ ܐܝܐ، ܡܘܕܝ ܝܠܗ ܦܨܘܠܝܬܐ ܕܝܗ، ܘܡܘܕܝ ܦܝܕܐ ܒܬ ܫܩܠܝ ܒܢܘܢ̈ܐ ܕܐܘܡܬܐ ܡܢ ܕܐܝܐ business، ܝܥܢܝ ܡܨܐ ܡܦܠܚ ܐܢܫ̈ܐ ܡܢܗ ܕܝܗ، ܝܢ ܡܨܐ ܕܝܗܒܠ ܚܕܟܡܐ ܬܚܡܢܝܬ̈ܐ، ܩܕ ܟܠܗ ܓܘܢܩ̈ܐ ܓܘܓܝ ܒܐܝܐ ܐܘܪܚܐ ܕܝܠܗ ܥܒܕ ܠܗ. ܐܝܟ ܫܡܫܐ، ܐܝܟ ܒܥܝܬ فكرة ܕܝܗ ܫܩܠܬ ܠܗ، ܠܐ؟ ܝܐ ܡܪܐ ܐܢܫܐ. Of course، ܠܐ. ܠܐ، ܕܘܙܘܬܐ ܝܥܢܝ ܓܘ ܒܢܝܢܐ ܒܥܝܚ ܦܬܚܝ ܚܕ، ܐܝܬܢ ܝܥܢܝ ܐܢܐ ܒܘܫ ܕܘܙܘܬܐ ܐܦ ܕܐܝܐ ܐܬܐ ܠܝ، ܫܒܩܢ ܗܘܐ ܠܗ assignment ܕܝܝ، ܚܙܝܢ ܗܘܐ ܗܘ ܐܢܫܐ ܕܝܠܗ ܡܫܡܗܐ ܓܘ ܐܘܣܬܪܠܝܐ، ܟܘܢܪܕ ܒܘܒܠܝܐܟ، ܡܘܛܘ ܬܣܩܝ ܒܘܬ، ܐܡܪܝ ܠܗ ܚܕ property، ܝܥܢܝ ܒܘܬ ܒܬ̈ܐ. ܬܠܚܬܐ ܒܢܬܐ ܐܢܐ ܡܢܕܝܢ̈ܐ ܓܘ ܕܐܘܐ ܒܥܝܢ construction. Construction. ܘܐܝ ܗܠܒܬ ܠܐ ܕܝܢ ܐܢܐ، ܠܐ ܡܨܘܬܝܢ ܚܕ ܡܢܕܝ ܘܦܠܚܢܝ ܘܐܡܪܝ ܚܕ ܡܢܕܝ ܐܚܪܢܐ. ܓܘ ܫܘܠܐ ܐܢ ܠܐ ܗܘܐ ܐܬܘܪܝܐ، ܒܪܝܐ ܡܢ ܐܬܘܪܬܐ ܠܐ ܡܦܠܚܝܢ ܠܗ. ܒܣ ܬܗܘܐ ܗܘ ܐܢܫܐ ܚܫܝܚܐ. ܪܒܐ ܨܦܝܝ، ܪܒܐ ܨܦܝܝ. ܬܗܘܐ ܐܢܫܐ ܚܫܝܚܐ. ܝܥܢܝ ܠܐ ܡܬܝܢ ܣܢܝܩ ܪܒܢܐ ܒܬܐ، ܠܐ، ܡܬܝܢ ܐܪܕܚ ܠܗ. ܐܝܐ ܬܘ. ܪܙܝ ܝܘܬ ܦܘܢܝܐ، ܪܙܝ ܫܡܫܐ ܝܢܐ. ܪܒܐ، ܪܒܐ ܪܙܝ ܝܘܢ ܘܒܚܠܛܐ ܠܗ ܓܘ ܡܢܬܬܐ ܘܒܚܠܛܐ ܠܗ ܟܠܢ ܬܚ ܦܠܚ̈ܐ ܓܘ ܕܐܝܐ community ܕܝܘܟ. ܓܘ ܕܐܝܐ company ܕܝܘܟ. ܓܘ ܕܐܝܐ company ܕܝܘܟ. ܫܡܫܐ، ܫܩܠܐ ܕܢܐ. ܒܚܠܛܐ ܠܗ ܓܘ ܡܢܬܬܐ. ܒܚܠܛܐ ܠܗ. ܫܠܡܝ ܚܘܒܝ ܛܠܟܘܢ، ܒܣܝܡܐ ܪܒܐ. ܒܪܫ ܪܫܝ ܚܘܢ، ܒܪܫ ܪܫܝ. ܚܝ ܡܪܐ ܕܪܫܘܟ، ܒܣܝܡܐ ܪܒܐ ܥܙܝܙܐ. ܦܘܫ ܒܫܝܢܐ. ܒܣܝܡܐ. جميل الجميل. ܓܘܪܝ ܟܬܝܒܐ ܚܕ ܒܘܩܪܐ ܒܠܫܢܐ ܥܪܒܝ ܒܩܪܢ، ܒܚܪܬܐ ܒܕ ܡܬܪܓܡܢ ܩܐܠܘܟ. ܐܡܪܐ: أقترح أن يكون هناك تبادل ثقافي وتمكين لقدرات الشباب المتواجدين في بيت نهرين من أجل تعزيز وجودهم، وليس دعم الأحزاب التي تدعي بأنها تمثل الآشوريين وهم من يسرقون لقمتهم اليومية. ܕܘܣ ܝܠܗ. ܕܘܣ ܝܠܗ؟ ܕܘܣ ܝܠܗ. ܐܦ ܣܙܓܘܪܐ؟ ܐܢܐ ܒܠܐ ܐܝܬ ܠܝ ܡܐܟ ܕܐܡܪܝ رأي ܩܐ ܓܢܝ ܦܚܠܬܐ. ܐܘ ܡܢܕܝ ܠܐ ܝܢ ܚܝܐ ܬܡܐ، ܝܥܢܝ ܫܢ̈ܐ ܪܒܐ ܩܐ ܕܝܗ ܕܝܢ ܐܢܐ، ܝܥܢܝ ܐܝܬ ܠܝ 18 ܫܢ̈ܐ، 19 ܝܢܐ ܦܠܝܛܐ ܡܢ ܐܬܪܐ. ܠܐ ܝܕܥܝܢ ܪܒܐ. ܐܝܢܐ ܣܙܓܘܪܐ ܝܘܬ ܠܐ؟ ܗܐ، ܝܥܢܝ ܚܙܚ ܪܒܐ. ܐܘܟܝ. ܝܘܬܪܢܐ ܕܓܢܐ، ܗܢܝܢܐ ܕܓܢܐ، ܠܐ ܥܒܝܕܐ ܚܕ ܡܢܕܝ ܐܚܪܢܐ. ܐܘܟܝ. سامي هاول ܐܡܪܐ: الشعب الآشوري بحاجة إلى مؤسسات مهيئة مسجلة رسميا وفي مختلف المجالات، ومنها مؤسسات شبابية، وهذه المؤسسات تعمل كل منها في مجال اختصاصها وبشكل مستقل تماما، دون أن تقع تحت تأثير مؤسساتنا التقليدية. ܐܡܪܐ ܝܠܗ ܐܘܡܬܐ ܐܬܘܪܝܬܐ ܣܢܝܩܬܐ ܝܠܗ ܕܗܘܝ ܠܗ associations، ܩܕ ܗܘܝ registered ܓܘ ܚܘܟܡܐ in a proper manner by law. ܐܡܪܐ ܘܩܕ ܗܘܝ ܠܢ ܝܥܢܝ different fields، ܩܕ ܓܘܢܩ̈ܐ ܕܝܢ ܦܠܚܝ ܓܘܗ، you know؟ ܘܐܢܝ ܫܘܬܦܘܝܬ̈ܐ ܓܪܓ ܗܘܝ ܠܗܘܢ ܐܢܫ̈ܐ special، ܦܠܚܝ ܓܘ ܕܗܝ speciality ܕܝܗ، ܩܕ ܠܐ ܢܦܠܝ under pressure of the old system ܣܘܪܝܐ ܕܝܢܐ ܡܘܝܘ ܠܐܟܐ. Does that make sense? Yeah, and associations in the diaspora, in Australia and in the Western countries? Yeah. Okay. Make sense? Yeah, I understand, yeah. ܕܘܣ ܝܠܗ؟ Yeah, makes sense. ܐܘܟܝ، ܗܕܝܐ ܒܩܪܚ ܠܘܟܘܢ ܚܕ ܡܢܕܝ. ܐܬܝ ܗܡܝ ܥܙܝܙܐ. ܡܘܕܝ ܝܠܗ ܚܙܝܬܘܟ ܠܙܡܪܬܐ ܐܬܘܪܝܬܐ ܕܩܐܡ ܐܕܝܘܡ؟ ܒܠܐ ܡܐܟ ܕܐܡܪܝܬ، ܐܢܐ ܚܡܠܝܢ ܘܪܒܐ ܡܚܒܝܢ ܫܡܥܝܢ ܙܡܪ̈ܝܬܐ، ܒܣ ܡܐܟ ܕܐܡܪܝ ܠܐ ܝܠܗ مجال ܕܝܕܝ، ܠܐ ܚܡܠܝܢ ܫܡܥܝܢ، ܒܣ ܠܐ، ܠܐ ܐܡܝܪܐ musician، ܠܐ، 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 ܟܐ ܚܕ ܥܠܝܡܐ، ܟܐ ܚܕ ܫܡܥܢܐ. ܡܘܕܝ ܝܠܗ ܚܙܝܬܘܟ ܠܙܡܪܬܐ ܐܬܘܪܝܬܐ ܕܐܕܝܘܡ؟ ܐܢܐ ܠܐ ܝܘܢ ܚܫܒܐ ܒܣ ܙܡܪܬܐ ܐܬܘܪܝܬܐ ܕܝܝ، ܐܢܐ ܫܡܥܝܢ، of course، ܣܘܪܬ ܘEnglish ܘعربي، ܚܫܒܝܢ ܟܠܗ ܙܡܪܐ ܝܠܗ ܡܫܘܚܠܦܐ. ܝܥܢܝ ܠܐ ܝܠܗ ܒܣ ܙܡܪܬܐ ܐܬܘܪܝܬܐ ܝܠܗ ܡܫܘܚܠܦܬܐ، ܚܕܟܐ ܗܘܝܐ ܝܠܗ فرق ܒܝܠ ܡܘܕܝ ܬܩܡܬܐ ܕܝܗ، ܒܣ ܚܫܒܝܢ ܠܐ ܝܠܗ ܒܣ ܓܘ ܣܘܪܝܘܬܐ، ܓܘ ܟܠܗ ܠܫܢ̈ܐ، عربي ܝܠܗ، English، ܪܒܐ ܝܠܗ ܗܘܝܐ ܡܫܚܠܦܬܐ. ܐܢܐ ܡܘ ܐܡܪܝ ܩܕܡ ܥܕܢܐ ܩܐ ܒܪܝܬܝ ܐܡܪܝ، ܐܡܪܝ ܟܠ ܐܚܢܢ ܝܙܚ ܡܢ ܛܘܪܢܘܬܐ ܕܕܘܢܝܐ. ܐܝܢܐ ܐܝܒܢ ܒܘܫ ܡܒܝܢ ܡܢ ܟܠܗ ܕܘܢܝܐ ܣܒܒ ܒܨܘܪܐ ܝܘܚ. ܣܒܒ ܒܨܘܪܐ، ܒܣ ܡܓܢܚ. ܐܝܒܢ ܟܠܢ ܝܕܥܚ ܚܕܕܐ. ܗܐ، ܐܝܒܢ ܒܘܫ ܡܒܝܢ. So ܗܕܝܐ ܐܬܝ ܕܐܟܝ ܒܚܙܝܐ ܝܘܬ ܙܡܪܬܐ ܐܬܘܪܝܬܐ؟ ܠܡܘܕܝ ܫܘܝܐ؟ ܡܘܕܝ level ܝܠܗ؟ ܨܠܝܬܐ ܝܠܗ، ܠܩܕܡܐ ܝܠܗ؟ ܐܚܪܢܐ ܡܐܟ ܕܐܡܪܝ، ܝܥܢܝ ܡܐܟ ܕܐܡܪܝ ܐܢܐ، ܡܐܟ ܕܐܡܪܝ ܠܘܟ، ܐܢܐ ܠܐ ܝܘܢ musician ܩܕ ܐܡܪܝ رأي ܕܝܕܝ، ܒܣ ܝܥܢܝ ܐܢܐ ܗܝ ܚܡܠܝܢ ܗܠ ܕܝܗ ܫܡܥܝܢ ܙܡܪܝܬܐ ܩܕܡܐ. ܠܝܫ، ܝܥܢܝ ܕܝܗ ܙܡܪܝܬܐ ܕܝܗ ܒܠܟܐ ܩܡ، ܐܢܐ 10 ܫܢ̈ܐ ܠܐ ܝܘܢ ܫܡܝܥܐ ܐܦ ܚܕ ܙܡܪܬܐ. ܡܢ ܚܕ ܙܡܪܝܬܐ ܥܬܝܩܐ ܫܡܥܬ. ܟܠܗ ܥܬܝܩܐ، ܠܐ ܫܡܥܝܢ. زين، ܘܥܕ ܐܬܝ ܡܘܕܝ ܝܠܗ ܚܙܝܬܘܟ ܙܡܪܬܐ ܐܬܘܪܝܬܐ؟ ܐܦ ܐܢܐ ܗܪ ܕܚܘܡܝ ܙܡܪܝܬܐ ܥܬܝܩܐ ܒܘܫ ܡܚܒܝܢܐ ܘܕܘܙܘܬܐ ܐܢܐ ܙܡܪܝܬܐ ܕܝܠܗ. ܐܦ ܐܟܐ ܐܢ ܪܒܐ ܓܘ ܕܗܝ ܦܪܬܝ ܦܝܫܐ ܝܠܗ 99 ܓܘ 100، ܦܨܠܬܐ 99 ܒܘܬ ܒܙܢܝܙ̈ܐ، ܠܐ ܒܘܬ ܐܘܡܬܐ. ܠܐ ܕܐܟܝ ܕܝܘܚ ܡܬܢܘܝܐ ܓܘܓܐ ܗܘܡܐ، ܐܦ ܗܘܝܐ ܚܘܒܐ ܕܐܡܪ ܩܘܡܘܟ ܕܐܟܝ ܫܡܝܪܢ ܡܠܬ. ܗܕܟܐ ܒܥܝܚ ܙܡܪܝܬܐ. ܐܦ ܚܘܒܐ ܣܘܪܐ ܒܘܬ ܐܘܡܬܐ، ܒܘܬ ܐܫܘܪ، ܒܘܬ ܣܪܓܘܢ. ܗܕܟܐ ܡܢܕܝܢ̈ܐ. ܐܢܐ ܩܐ ܗܕܐ، ܐܢܐ ܘܬܝܕܐ ܐܕܝܘܡ، ܐܢܐ ܘܬܝܕܐ ܚܘܫܒܐ ܓܘ ܚܘܪܙܐ، ܡܘܬܝ ܠܢ ܙܡܪܬܐ ܩܕܡܝܬܐ، ܙܡܪܬܐ ܐܘܡܬܢܝܬܐ ܕܝܢܐ ܙܡܝܪܐ ܣܡܝܪ ܗܘܠ ܘܐܠܒܪܬ ܒܕܝܘܢܢ. ܩܕ ܝܗܒܚ ܠܒܝܒܘܬܐ ܩܐ ܥܠܝܡ̈ܐ ܕܝܢ، ܙܡܪ̈ܐ ܕܝܢ، ܩܕ ܙܡܪܝ ܙܡܪܝܬܐ ܕܐܘܡܬܐ. Because ܣܢܝܩܐ ܝܘܚ ܠܗ. ܘܐܡܪܢܘܟ، youth، ܥܠܝܡܘܬܐ ܕܐܘܐ ܐܬܪܐ ܬܪܐ ܣܢܝܩܐ ܝܢܐ، ܒܥܝ، ܗܐ. ܒܥܝ، ܗܐ. ܐܚܢܢ ܥܒܕ ܗܘܐ ܠܢ ܬܦܩܬܐ، ܕܟܪܬ ܡܢ ܫܡܝܪܢ ܕܐܢܝ ܕܟܪܢ، ܕܟܪܢ. ܟܠܗ ܒܥܝ ܗܘܘ ܙܡܪܬܐ ܕܐܘܡܬܐ، ܕܟܪܬ ܬܝܕܐ؟ ܟܠܗ ܒܥܝ ܗܘܘ ܙܡܪܬܐ. ܫܡܝܪܢ ܕܐܡܝܪܗ ܛܠܘܟ ܒܪܝܬܐ ܕܐܟܐ ܐܡܪܐ ܟܐ ܫܡܥܢ ܙܡܪܬܐ ܕܐܫܘܪ ܣܪܟܝܣ ܡܫܪܝ ܒܚܝܐ. خلص. ܒܪܝܬܝ ܠܒܪܝܬܐ ܐܢܝ، by the way، ܒܢܝܦܠ ܝܠܗ pianist ܘܒܪܝܬܝ ܝܠܗ guitarist. ܬܪܘܢܬܝ educated musicians ܝܢܐ. ܒܪܝܬܝ ܠܐܬܝ ܕܐܟܝ ܚܙܬ ܠܗ ܙܡܪܬܐ ܕܣܘܪܬ ܕܐܕܝܘܡ، ܡܘܕܒܩܬܐ ܡܢ ܕܗܝ ܩܕܡܬܐ، really؟ ܠܐ ܡܨܢ ܐܡܪܢܘܟ ܣܒܒ ܠܐ ܫܡܥܢ ܙܡܪܝܬܐ ܕܗܕܝܐ، ܫܡܥܢ ܥܬܝܩܐ، ܫܡܝܪܢ ܐܘܪܫܢ، ܣܪܓܘܢ ܓܒܪܝܠ، ܐܫܘܪ ܒܝܬ ܣܪܓܝܣ, the old classics. I don't listen to today's music. What about you? The same. I like Sargon, Ashur, the classics. The new guys, I don't like that much. ܙܐ ܒܫܪܦ ܐܢܐ ܓܪܘܣܐ ܝܢܐ ܓܘ ܐܝܕܬܝ، ܗܐ. ܘܚܠܘܝܐ ܐܝܬ ܠܗ ܐܪܒܥܐ CD، ܫܡܝ ܠܐ ܩܡ ܬܚܪܝ. ܫܡܐ ܕܟܠ ܙܡܪܐ ܩܡ ܬܚܪܝ، ܚܙܝ ܬܝܕܐ. ܐܡܪܝ، I'm gonna hurt some feelings. ܐܡܪܝ، I'm gonna hurt some feelings today. ܕܘܙܘܬܐ ܝܠܗ. ܫܡܐ ܕܟܠ ܬܚܪܐ، ܫܡܝ ܠܐ ܬܚܪܐ. ܠܐ، ܐܬ ܐܡܪܘܟ ܐܡܪܬܘܢ ܕܘܙܘܬܐ، غير؟ ܗܐ، ܐܚܪܢܐ ܐܝܐ. ܠܐ، ܐܕܝܘܡ ܒܐܣܝ ܒܝܬܐ ܟܠܘ. ܫܪܪܐ ܡܡܪܝܢܬܐ ܝܠܗ. ܗܐ، ܡܣܩܕ ܠܗ ܐܢܫ̈ܐ، ܗܡܢܘܬܘܢ، ܐܝܬ ܩܡܘܬܘܢ ܣܩܕܐ ܡܢ ܙܡܪܝܬܐ ܕܝܗ، ܣܒܒ ܒܣ ܓܘ ܚܠܘܠܢ̈ܐ ܝܬܘܢ ܫܡܥܝ ܠܗ. ܠܝܬܢ، ܠܐ، ܠܝܬܢ concert، ܕܘܟܢ̈ܐ، party ܕܐܙܠܝ ܐܬܝ ܘܡܫܡܥܝ music، ܠܝܬܢ. ܘܠܐ ܚܫܐ ܚܠܘܠܢ̈ܐ، ܚܠܘܠܢ̈ܐ ܟܠܗ music ܝܠܗ ܪܒܐ annoying، ܡܣܩܕܢܬܐ، so ܠܐ ܝܠܗ ܚܡܠܐ ܐܢܫ̈ܐ ܕܝܡܝ. ܒܪܝܬܝ ܠܕܐܟܝ ܕܗܡܘܢܐ ܝܘܢ ܐܬܝ ܙܡܪܬܐ ܕܓܘ British Museum، ܠܐ؟ ܗܐ. ܐܝܓܗ ܕܐܝܬ ܗܘܐ ܙܘܝܚܐ ܐܬܘܪܝܐ ܓܘ متحف البريطاني، ܓܘ British Museum. ܗܐ. ܙܡܪ ܗܘܐ ܠܟܝ ܡܘܕܝ ܙܡܪܬܐ؟ ܐܝ ܩܕ ܡܡܝܠܝ، ܡܘܢܫܝ ܠܝ ܫܡܗ. ܗܐ، ܚܕ ܡܢ ܡܘܫܚܬܐ ܕܢܝܢܐ ܒܠܡܨܘ، ܠܐ؟ ܬܢܘܪܐ ܕܝܡܝ. ܬܢܘܪܐ ܕܝܡܝ. ܗܐ. ܐܝܬ ܠܗ ܙܡܪܬܐ ܠܠܐ. ܗܐ. ܝܡܝ ܡܠܐ ܬܢܘܪܟܝ. ܗܐ. ܙܡܝܪܐ ܗܘܐ ܠܗ ܓܘ British Museum. ܗܐ، ܐܝ. ܫܡܝܥܐ ܬܝܕܐ ܠܐ؟ ܠܐ، ܒܪܫ ܙܡܪܐ ܫܡܥܢ. Can we hear it? ܬܘܝܐ، ܗܐ. ܐܚܪܢܐ، You choose a key. You choose a key. Sing, sing, sing. ܚܙܐ، ܠܐ ܝܕܥܢ ܐܝܢ، ܠܐ ܡܘܢܫܝܬܘܢ. ܟܘܕܝ ܬܗܘܝ، ܫܡܥ ܩܠܟܝ. ܝܡܝ ܡܠܝ ܬܢܘܪܟܝ، ܝܡܝ ܡܠܝ ܬܢܘܪܟܝ، ܒܠܠ ܡܬܚ ܦܝܢܐ، ܬܢܘܪܟܝ، ܬܢܘܪܐ ܕܛܚܝܢܐ ܪܟܝܢܐ، ܡܘܢܫܝ ܠܗܘܢ ܛܥܡܐ ܕܠܚܡܟܝ، ܦܠܘܢ ܒܬܪ ܠܚܡܐ ܕܛܚܝܢܐ، ܫܘܠܘܢ ܠܚܡܐ ܕܢܘܟܪܝܐ، ܨܘܝ ܘܦܝܫܝ ܙܢܓܝܢܐ. ܐܢܐ ܚܒܪ̈ܢܐ ܕܢܝܢܐ ܒܠܡܨܘ ܝܢܐ، ܗܘܙܐ ܕܝܡܗ ܝܢܐ. ܘܙܡܝܪܐ ܗܘܐ ܠܟܝ ܓܘ British Museum, right? ܗܐ. ܒܢܝ، ܐܬܝ ܩܡܘܕܝ ܡܚܒܬ ܙܡܪܝܬܐ ܥܬܝܩܐ؟ Really? ܝܥܢܝ you're a pianist، ܐܬܝ ܩܪܝܬ piano. Yeah. Yeah. Are you related، ܝܥܢܝ، ܩܘܪܒܐ ܝܠܗ ܥܠ music ܕܝܘܟ؟ ܠܐ، ܝܢ ܠܐ ܚܙܢ ܗܕܟܐ، ܚܙܢ ܒܘܫ ܐܝܬ ܠܝ connection. ܒܘܫ ܐܝܬ ܠܝ، ܒܠܟܐ ܕܝܘܚ ܙܡܝܪܐ ܓܘ ܒܝܬܐ. ܗܐ، ܫܡܝܥܐ ܝܘܢ، ܝܠܝܦܢ ܥܠܝܗܝ، ܝܕܥܢ، they're familiar. To be honest، ܐܢܐ ܙܡܝܪܬܐ ܕܗܕܝܐ ܠܐ ܫܡܥܢ. So، ܠܐ ܝܕܥܢ، ܠܐ ܡܚܒܢ. ܐܝܢܐ ܐܘܦ ܡܪܝܢ، ܟܠܦܬܘܟ، ܙܡܪܝܬܐ ܥܬܝܩܐ. Yeah, yeah. Same thing. Well, that's why I'm ܚܕܟܐ biased, because ܓܘ ܒܝܬܐ ܗܪ ܐܢܝ ܗܘܢ ܫܡܥܝܐ، ܒܣ ܐܢܐ ܙܡܪܝܬܐ ܗܘܢ ܫܡܥܝܐ. ܐܝܟ ܪܘܦܐ ܐܢܐ ܥܬܝܩܐ ܙܡܪܐ. Yeah. ܐܕܝܐ ܒܪܬܘܟ ܗܘܝܡܐ ܒܙܡܪܐ ܝܗܘܐ ܕܠܐ ܒܩܪ ܚܘܪܢܝ ܕܠܠ ܕܠܠ ܕܠܠ. ܨܘܪܬܐ ܝܠܗ ܙܡܪܐ ܐܘܢ ܙܡܪܝܬܐ. Okay، ܒܢܝ. ܒܐܢܝ ܘܒܪܝܬܝܠ ܘܘܥܕ ܘܗܡܝ. ܕܐܟܝ ܝܬܘܢ ܚܙܝܐ future ܕAssyrian youth، ܕܥܬܝܕ ܕܥܠܝܡܐ ܐܬܘܪܝܐ، ܥܠܝܡܘܬܐ ܐܬܘܪܝܬܐ ܓܘ ܡܥܪܒܐ؟ How can you see the future of the Assyrian youth your age ܓܘ West، ܓܘ ܡܥܪܒܐ؟ ܦܪܩܚ، ܬܠܩܚ، ܦܫܪܚ، ܠܫܢܢ ܒܐܙܠ، ܥܕܬܢ ܒܐܙܠ. ܒܬܠܩܐ ܝܠܗ. Population ܒܙܝܕܐ، ܒܣ ܚܘܒܐ ܕܐܘܡܬܐ ܒܨܪ. So ܒܙܝܕܚ، obviously ܐܢܫ̈ܐ ܙܝܕܝ، ܒܣ ܡܐܟ ܐܡܝܪܝ، ܝܗܒܠܝ ܛܘܦܣܐ ܐܡܝܪܝ، ܗܕܝܐ ܝܠܗ the year 2023. Jump forward 10 years، ܟܡܐ ܡܢ ܝܠܢ ܒܝܕܥܝ ܗܡܙܡܝ ܠܫܢܐ، ܒܝܕܥܝ تاريخ ܕܝܢ ܡܘܕܝ ܝܠܗ، ܒܝܕܥܝ، ܡܕܟܪܢ ܫܡܐ ܕܐܫܘܪ ܒܢܝܦܠ ܒܣ ܫܡܝ ܡܘܠܚܡܐ ܝܠܗ ܒܫܡܗ. ܡܢܝ، ܒܝܕܥܝ ܡܢܝ ܗܘܐ ܐܫܘܪ ܒܢܝܦܠ، ܡܘܕܝ ܗܘܐ ܥܒܝܕܐ، ܡܘܕܝ ܫܢܬܐ ܚܝܐ ܗܘܐ، ܡܘܕܝ ܫܢܬܐ ܡܝܬܐ ܗܘܐ، ܢܝܢܘܐ ܐܝܡܢ ܢܦܝܠܬܐ ܝܠܗ. ܠܐ، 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 ܠܐ ܝܕܥܝ، ܠܐ ܝܕܥܝ. Do you agree? ܗܐ، ܒܬܠܩܐ ܝܠܗ. ܩܡܘ ܠܐ ܡܩܪܝ ܠܗ ܓܘ ܕܐܢܐ ܡܕܪܣܐ؟ ܠܐ، ܠܐ ܡܩܪܝ ܠܗ ܚܕ ܡܢܕܝ ܙܥܘܪܐ، ܒܣ ܠܐ ܡܩܪܝ ܠܗ ܟܠܗ ܬܫܥܝܬܐ ܩܐܠܘܟ. ܗܘ ܓܪܓ ܗܘܐ ܚܘܒܘܟ ܐܢܬ. ܐܢ ܓܘ ܕܐܢܐ ܕܪܒܢ ܗܘܪܡܙ ܐܢܐ ܡܕܪܣܐ ܕܝܢ ܡܪܐ، ܠܐ ܡܪܐ. ܓܘ ܡܕܪܣܐ ܕܪܒܢ ܗܘܪܡܙ؟ ܘܐܠܠܗ ܩܕܡ 40 ܫܢ̈ܐ ܗܘܐ ܐܝܓܗ ܕܚܘܪܓ ܠܝ ܡܢ ܬܡܐ ܠܐ ܝܘܢ ܒܬܟܪܐ. ܒܠܟܐ ܐܘܦܢ ܡܩܪܝ ܠܗܘܢ، ܐܘܦܢ ܡܩܪܝ ܠܗܘܢ. ܡܕܪܣܐ ܠܐ ܡܩܪܝ history ܝܥܢܝ، ܠܐ ܡܩܪܝ. ܐܘܦܢ ܡܩܪܝ ܠܗܘܢ، ܚܫܒܬܝ ܡܘܕܝ ܝܠܗ، ܝܘܠܦܢܐ ܠܐ ܝܠܗ ܡܢ ܡܕܪܣܐ، ܡܢ ܕܐܙܠܬ ܡܕܪܣܐ to get a tick in the box. This، ܐܢܐ ܗܕܟܐ ܚܫܒܢ. Because you have to go to school. ܒܣ ܝܘܠܦܢܐ is outside of school. ܗܕܝܐ ܐܢ ܐܢܬ ܐܝܬܠܘܟ ܚܘܒܐ ܕܝܠܦܬ about science. Let's say، ܝܡܚܒܬ ܟܐܦ̈ܐ، geology. ܠܐ ܝܠܦܬ ܠܗ ܡܢ ܡܕܪܣܐ، ܒܝܠܦܬ ܠܗ ܓܢܘܟ. ܕܐܙܠܬ ܩܪܬ ܓܢܘܟ، ܚܙܬ videos، ܩܪܬ ܟܬܒ̈ܐ، ܫܡܥܬ podcasts، ܒܝܠܦܬ ܠܗ knowledge ܓܢܘܟ. ܒܣ ܐܝܐ ܝܠܗ starts from the passion، ܡܢ ܠܒܐ. ܐܝܐ ܠܐ ܡܚܫܒܐ ܒܗܘܝܐ ܠܐܟܐ in 10 years in our community. ܒܗܘܝܐ، ܒܣ in very, very small numbers. ܡܐܟ ܐܡܝܪܝ، population ܕܝܢ ܒܙܝܕܐ، ܒܣ ܚܘܒܐ. ܝܥܢܝ ܒܪܚܫܚ ܠܒܬܪܐ ܐܚܢܢ. In that context, yes. Yeah, that's what I think. That's my opinion. ܘܡܘܕܝ ܝܠܗ ܟܪܐ، ܡܘܕܝ solution ܡܘܕܝ ܝܠܗ؟ ܠܐ ܡܚܫܒܐ there's a solution, a mass solution. There's an individual solution. ܟܠ ܐܢܫܐ ܓܪܓ ܗܘܝ، ܐܢ ܐܝܬܠܘܟ ܚܘܒܐ، ܐܢ ܐܝܬܠܘܟ ܚܘܒܐ، pass it on، ܡܠܦ ܠܗ ܩܐ ܝܠܘܟ. ܐܢ ܠܝܬܠܘܟ ܚܘܒܐ، well, it is what it is. ܣܙܓܘܪܐ؟ ܐܢܐ ܒܙܕܥܢ ܦܢܝ ܒܠܕܬܐ ܡܢ ܪܒܐ ܕܡܚܕܪ ܩܘܠܝ. ܠܐ، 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 please, please. I'm a lawyer, I'm used to it. Please. ܐܢܐ ܚܫܒܝ ܒܚܝܠܝ. محامي ܠܝܦܐ ܠܕܐܢܝ ܡܢܕܝܢ̈ܐ. ܠܐ، ܐܢܐ ܚܫܒܝ ܒܚܝܠܝ ܓܘ ܕܐܘܐ ܐܬܪ̈ܘܬܐ، ܓܘ ܕܐܢܝ ܐܬܪ̈ܘܬܐ ܒܘܫ ܐܝܬܠܢ opportunities ܩܐ ܡܨܚ ܕܥܒܕܚ ܡܢܕܝܢ̈ܐ. ܗܠ ܒܕ ܡܐܟ ܕܐܡܪܘܟ، ܝܠܗ ܚܘܒܐ، ܝܠܗ ܒܘܫ ܡܢ ܠܒܘܟ، ܡܘܕܝ ܒܥܝܬ ܥܒܕܬ. ܒܣ ܐܢܐ ܚܫܒܢ ܐܟܐ ܒܘܫ ܐܝܬܠܢ ܡܢܕܝܢ̈ܐ، ܣܒܒ ܐܟܐ ܐܝܬܠܘܟ ܡܢܕܝ ܩܕܡܝܐ ܒܥܝܬ ܠܐ ܕܥܝܬ ܕܐܙܠܬ ܠܡܕܪܣܐ ܩܕ ܝܠܦܬ ܒܘܬ ܐܘܡܬܐ، ܡܨܬ ܒܘܬ YouTube. ܕܝܐ YouTube ܝܠܗ ܟܠ ܚܕ ܡܢܕܝ ܝܠܦܬ. And TikTok, yeah. ܕܘܣ. Exactly. Yeah. ܟܠ ܚܕ ܡܢܕܝ. ܟܠ ܡܢܕܝ ܕܒܥܝܬ ܝܠܦܬ ܓܘ ܕܐܘܐ ܐܬܪܐ ܡܨܬ، ܣܒܒ ܕܐܚܢܢ ܐܝܓܗ ܕܝܘܚ ܓܘ ܐܬܪ̈ܘܬܢ ܠܝܬ ܗܘܐ internet. ܙܚܡܬ ܕܝܗܘܐ، ܐܚܪܢܐ ܗܘܐ ܠܗ ܦܠܫܐ، ܠܐ ܡܨܐ ܗܘܐ، ܠܝܬ ܗܘܐ internet. ܝܗܘܐ ܦܠܫܐ، ܠܐ ܡܨܚ ܕܥܒܕܚ ܟܘ ܡܢܕܝ. ܠܐ ܡܨܐ ܡܐܟ ܕܐܡܪܝ ܥܒܝܕܐ مثقفة ܓܢܢ ܩܡ ܡܨܚ ܡܛܚ ܠܗܘ ܢܝܫܐ ܕܒܥܝܚ ܡܛܚ. ܒܣ ܐܟܐ ܐܢ ܒܥܝܬ ܟܕܫܬ ܩܡ ܓܢܘܟ، ܐܦܢ ܝܬ 10 ܐܢܫ̈ܐ ܡܨܝ ܡܡܛܝ ܠܗ ܐܘܡܬܐ ܠܟܠ ܕܘܟܬܐ ܕܒܥܝ. ܒܣ ܒܥܝܬ 10 ܐܢܫ̈ܐ ܬܐ ܚܘܒܢ̈ܐ ܡܢ ܚܕܕܐ، ܦܪܡܐ ܠܚܕܕܐ، ܐܝܬ ܠܗ ܚܕ ܢܝܫܐ. ܐܝܓܗ ܠܐ ܗܕܟܐ ܐܡܪܗ، ܐܘ ܫܘ ܐܘܐ ܗܘܐ ܓܘ ܗܡܙܡܬܐ. ܐܝܓܗ ܗܕܟܐ ܐܡܪܗ، ܐܝܬ ܡܢܕܝܢ̈ܐ ܐܝܢܐ إنه ܐܘ ܕܐܡܝܪܗ إنه ܐܟܐ ܒܬܠܩܚ، ܠܐ، ܒܠܟܐ ܐܟܐ، ܒܠܟܐ ܐܢܐ ܘܐܢܬ ܠܐ ܚ ܡܨܐ ܒܬܦܩܐ ܒܚܕܕܐ ܩܡ ܡܛܚ ܠܚܕ ܢܝܫܐ، ܒܣ ܒܠܟܐ ܐܝܬ ܠܗܘܢ ܐܢܫ̈ܐ ܒܬܦܩܐ ܝܠܗ ܒܚܕܕܐ ܒܟܫܚܐ ܝܠܗ ܩܐ ܐܘܡܬܐ. ܘܐܝܬܢ، ܗܐ ܐܝܬܢ، ܗܐ. ܐܝܓܗ ܐܘܐ ܠܐ ܝܕܥܚ ܒܠܟܐ opportunity ܬܡܐ ܝܠܗ ܕܘܣ. Exactly، ܝܥܢܝ ܐܟܐ ܒܘܫ ܐܝܬ، ܐܚܪܢܐ ܐܢܐ ܒܚܝܠܝ ܝܠܗ ܙܘܙܐ ܡܨܐ ܡܡܛܐ ܠܗ ܠܟܠ ܚܕ ܡܢܕܝ. ܘܐܝܐ ܝܠܗ، ܐܝܐ حقيقة ܝܠܗ، ܐܝܐ reality ܝܠܗ. ܐܝܐ ܟܠܗ ܣܘܙܓܪܐ ܚܠܘ. ܐܝܢܐ ܐܢ ܓܪܓ ܐܚܢܝ ܩܕ ܒܥܚ ܡܛܚ ܠܚܕ ܢܝܫܐ ܓܪܓ ܡܩܡܚ، ܠܐ ܐܚܢܝ ܕܝ ܐܢܐ ܓܘܪܐ ܩܡ ܡܩܡܝܬ ܠܝ جيل ܓܪܓ ܡܩܡܝܬ ܠܗ ܓܪܓ ܕܗܘܐ ܡܐܟ ܕܐܡܪܚ ܡܫܪܝ ܒܝܠܘܢܟܐ ܙܥܘܪܐ ܡܠܦܝܬ ܠܗ، ܐܢ 10 ܝܠܘܢܟ̈ܐ ܙܥܘܪ̈ܐ ܡܠܦܝܬ ܠܗ ܚܘܒܐ ܕܐܘܡܬܐ ܘܡܠܦܝܬ ܠܗ ܕܐܟܝ ܟܕܫܚ ܩܐ ܐܘܡܬܐ، ܡܨܐ ܕܡܩܡܝܬ ܚܕ ܐܘܡܬܐ ܐܦܢ ܡܫܪܝܐ ܒܚܕ ܡܐܟ ܕܐܡܪܚ ܚܕ عدد ܙܥܘܪܐ ܡܢ ܐܢܫ̈ܐ، ܒܣ ܢܝܚܐ ܒܢܝܚܐ ܒܓܒܪܐ. ܗܪ ܐܢܐ ܐܝܬ ܠܝ، ܐܘ، ܗܪ ܐܝܬ ܠܝ ܗܝܡܢܘܬܐ ܒܕ إنه ܐܦܢ ܒܢܘܢܝ ܘܒܢܘܢ̈ܐ ܕܟܘܬܝ ܝܠܗ ܐܟܐ، ܐܦ ܒܢܘܢ̈ܐ ܕܒܢܘܢ̈ܐ ܗܪ ܩܡܝ ܐܝܬ ܠܗ ܗܘ ܚܘܒܐ ܕܐܘܡܬܐ ܘܗܪ ܩܡܚ ܘܗܪ ܕܐܬܐ ܝܘܡܐ ܬܗܘܐ ܝܥܢܝ ܐܢܫ̈ܐ ܗܡܙܘܡܐ ܟܕܫܚ. ܐܚܢܢ ܒܪܚܫܐ ܝܢ ܒمنطق؟ ܒܠܒܐ ܗܡܙܘܡܐ ܝܢ ܒܗܘܢܐ؟ ܬܪܢܬܐ. ܐܢܐ ܒܚܝܠܝ ܒܬܪܢܬܐ. ܐܢܐ ܒܚܙܝܐ ܝܘܢ ܪܚܫܘܟ ܒܘܫ ܚܝܠܢܐ ܝܠܗ ܡܢ ܐܝ ܕܘܣ ܝܬ، ܒܣ ܐܦ ܠܐ، ܠܐ ܗܘܢܐ. ܘܐܢܬ؟ ܗܕܟ ܝܢܐ ܐܦ ܐܢܐ، ܗܐ، ܪܚܫܐ ܕܝܝ ܪܒܐ ܝܠܗ. ܐܢܐ ܠܐ ܝܘܢ ܣܝܡܢܐ. ܐܢܐ ܚܙܢ ܕܥܬܝܕ، ܝܥܢܝ future ܠܐ ܬܢܝ، ܝܥܢܝ ܡܢ ܠܐ ܒܣ، ܝܥܢܝ ܪܒܐ ܝܠܗ ܬܠܝܩܐ. ܗܝܘ، ܕܐܟ ܐܟܐ، Culture Club. ܐܝܬ ܕܒܬ ܐܪܟܢܐ ܒܢܩܪܝ. ܗܘܢ ܐܢܐ ܬܠܬܐ ܫܢ̈ܐ ܛܥܝܐ، ܚܕܟܡܐ resources ܕܐܢܐ، ܒܬܪ ܢܦܠܬܐ ܕܢܝܢܘܐ ܠܐ ܡܫܟܘܚܐ. ܡܚܒܘܪܐ ܕܟܢܕܐ ܘܡܚܒܘܪܐ ܕܕܘܟܢ̈ܐ ܐܚܪ̈ܢܐ. ܠܐ ܝܘܚ ܡܨܝܐ، ܝܥܢܝ ܐܦ ܥܕܢܐ ܚܕܟܡܐ ܓܗ̈ܐ ܕܝܠܗ ܗܘܐ ܠܢ، ܒܥܝܢ ܕܩܪܝܢ ܒܘܬ ܐܘܡܬܐ ܐܬܘܪܝܬܐ ܠܐ. ܐܝܬܠܢ ܚܕ ܒܘܩܪܐ ܓܪܓ ܓܘܘܒܢ ܠܗ ܕܣܡܝ ܪܒܐ ܐܬܐ ܠܗ ܣܘܕܝ ܡܢܗ. ܐܝܬܠܢ دكتور دانيال ܩܕܡܝܬܐ. دكتور دانيال، ܐܡܪܐ سؤالي الثاني مع اعتذاري مجددا للأسئلة. Please, go ahead، ܒܩܪ ܟܡܐ ܕܒܥܝܬ. الشبيبة هم جذع كل أمة للشجرة. ما هو تقييمكم لدور الشبيبة الآشورية تجاه أمتهم؟ هل يقومون بواجبهم كجذع ساند للأمة؟ ܐܡܪܐ ܝܠܗ، the youth is the log of every nation. ܒܚܫܒܐ ܝܬܘܢ the youth, the log of this nation, have they done their duty for the tree to be standing? No, I don't think so. Probably not. ܠܐ، ܝܥܢܝ ܗܢܐ، ܝܥܢܝ سؤال دكتور دانيال. ܠܐ ܚܫܒܢ. ܠܐ ܒܚܫܒܐ، ܠܐ. They haven't done their duty. Duty ܕܝܗ ܡܘܕܝ ܝܠܗ؟ Duty ܕܝܗ ܝܠܗ ܩܕ youth ܝܠܗ ܐܡܪܐ. Yeah. Yeah. ܘduty ܕyouth ܝܠܗ ܩܕ ܝܠܦܝ ܠܫܢܐ، ܝܠܦܝ تاريخ ܕܝܗ ܘ to continue it. Yeah, keep it going. ܒܣ ܝܠܦܬܐ ܕܠܫܢܐ ܠܐ ܝܠܗ ܒܣ ܐܘܐ ܡܢܕܝ ܫܒܩ ܠܢ ܬܘܚ ܠܐ، exist. ܠܐ، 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 of course. ܒܣ ܓܪܓ ܟܦܫܚ ܠܚܕܕܐ، ܓܪܓ ܕܥܒܕܚ ܚܕ ܡܢܕܝ ܩܕ ܬܘܚ. ܠܐ ܕܐܡܪܝܢ ܐܘܐ ܐܢ ܐܢܐ ܒܪܝ ܕܐܟܐ ܠܐ ܡܨܘܬܝ ܡܢ ܕܐܘܐ ܐܬܝܐ ܠܗ ܚܕܬܐ ܘܠܐ ܐܘܐ ܐܬܝܐ ܠܗ ܚܕܬܐ، ܐܝܬ ܠܝ group ܩܐ ܓܢܝ. ܓܪܓ ܐܚܢܝ ܟܠܢ ܟܦܫܚ ܠܚܕܕܐ، ܟܫܚܚ ܡܚܕܕܐ. ܗܠܒܬ ܕܘܙ ܐܢ ܩܡܢ ܐܢ ܓܘܪܒܐ ܝܠܗ ܒܠܟܐ ܐܡܨܫܐ، ܥܒܝܕܐ ܝܠܗ ܐܡܨܫܐ، ܐܝܬ ܡܢܗ ܦܠܝܚܐ ܝܠܗ ܘܟܫܝܚܐ ܝܠܗ ܩܐ ܐܘܡܬܐ، ܒܣ ܓܪܓ ܠܐ ܡܢܫܚ ܠܗ ܐܘܐ ܡܢܕܝ، ܓܪܓ ܐܦ ܐܚܢܝ ܟܫܚܚ ܡܢܗ، ܐܦ ܐܢ، okay، ܚܠܝܛܐ ܝܠܗ ܕܘܟܢ̈ܐ، ܚܠܝܛܐ ܝܠܗ، ܓܪܓ ܡܕܪܣܚ ܠܗ، ܢܝܬ ܒܚܝܠܢ ܐܚܢܝ، ܓܪܓ ܡܕܪܣܚ ܠܗ، ܓܪܓ ܟܫܚܚ ܡܢܗ. ܠܐ ܝܠܗ ܒܣ ܫܩܠܚ ܡܢ experience ܕܐܝܬ ܠܗ ܡܢ ܚܠܛܬ̈ܐ ܘܝܠܦܚ ܡܢܗ، ܩܕ ܩܡܝܢ ܕܩܡܢ ܐܦ ܐܢܝ، ܒܬܪ ܡܢ ܐܦ ܐܢܝ ܝܠܦܝ ܡܢܢ. ܘܗܕܟܐ ܓܪܓ ܗܕܟܐ ܬܘܝܐ. ܐܢܬ ܡܘ ܐܡܪܐ؟ ܐܦ ܐܢܐ، ܝܥܢܝ، ܟܡܐ ܕܗܘܐ ܠܢ ܕܐܟܝ ܕܝܬ ܐܡܪܐ، ܕܐܝܐ ܪܒܐ، ܕܘܙܘܬܐ ܪܒܐ ܦܨܝܚܐ ܦܢܝܦܪ، ܚܕ ܥܠܝܡܐ ܐܬܘܪܝܐ، ܣܢܝܓܪܐ ܘܒܥܝܐ ܐܘܡܬܢܝܘܬܐ، ܠܐ ܝܢ ܒܕܠܝ ܢ ܚܕ ܡܠܝܪ ܣܢܝܓܪܐ ܐܬܘܪܝܐ. ܐܢܐ ܬܡܠ ܕܐܬܝ ܬܘ ܒܣ ܒܦܢܝܦܪ، ܒܒܪܝܬܝ ܠܐ، ܗܐ؟ ܐܦ ܐܝ، ܒܣ ܐܘ ܗܘܠܗ ܠܐ، ܠܐ، ܡܚܙܐ ܠܝ ܒܘܫ ܠܘܝܘܐ. ܗܪ ܕܘܙܘܬܐ ܒܘܫ ܠܘܝܘܐ. ܗܘܠܗ ܐܡܪܐ ܠܗ ܒܘܫ ܫܪܪܐ ܒܘܫ ܠܘܝܘܐ. ܝܥܢܝ، ܠܘܝܘܐ ܝܬ ܡܘܕܝ ܝܠܗ، do you know what's Gutsy, with courage. With courage، ܗܐ. ܦܡ ܗܕܟ ܝܥܢܝ ܟܦܫܚ ܠܚܕܕܐ، ܗܠܒܬ ܕܐ ܐܝܕܐ ܠܐ ܡܚܐ ܟܦܐ. ܟܡܐ ܕܟܦܫܚ ܠܚܕܕܐ ܘܕܐܟܝ ܕܐܡܝܪܗ ܗܘܡܝ ܓܪܓ ܝܠܦܚ ܡܢ ܚܠܛܐ ܕܝܗ. ܘܗܡܫܐ، ܝܥܢܝ، ܒܥܝܚ ܣܢܕܬܐ، ܕܘܙܘܬܐ ܐܦ ܣܢܕܬܐ ܒܥܝܚ. ܐܚܢܝ ܝܕܥܝܢ ܕܥܒܕܚ ܠܗ، ܒܣ ܐܦ ܣܢܕܬܐ ܓܪܓ ܗܘܐ ܠܢ. ܝܥܢܝ، ܡܬܝ ܚܕܟܡܐ ܙܘܙ̈ܐ ܬܐ ܡܠܦܬܐ ܕܥܝܪܘܬܐ ܐܘܡܬܢܝܬܐ، ܝܥܢܝ، ܬܗܘܐ ܠܢ، you should have, like, teaching us about nationalism, what's ܐܘܡܬܢܝܘܬܐ. Like doing program through YouTube. ܒܣ ܕܐܟܝ ܕܝܠܗ ܐܡܪܐ، ܐܝܬ ܐܢܫ̈ܐ ܐܝܬܐ، ܒܣ ܠܐ ܡܨܝ ܡܬܠܩܝ ܕܐܢܐ، ܬܐ ܕܥܒܕܝ ܚܕ، ܕܐܟܝ ܕܐܡܪܚ، ܚܕ video، ܚܕ YouTube، ܚܕ، ܕܐܟܝ ܕܐܡܪܚ tutorial. ܝܥܢܝ ܟܠ ܡܢܕܝ ܕܢܒܠ ܕܝܠܗ ܐܘ ܟܬܒܐ ܐܡܪܐ ܐܘܪܚܐ ܕܐܫܘܪ، ܐܘܪܚܐ ܕܐܫܘܪ ܝܠܗ ܝܠܦܬܐ ܕܠܫܢܐ، ܝܠܦܬܐ ܕܙܡܪ̈ܝܬܐ. ܩܪܝܐ ܒܘܬ مقومات اللغة. ܗܐ. مقومات القومية. ܕܐܟܝ ܕܝܠܗ ܐܡܪܐ ܩܪܝܐ ܒܘܬ ܬܫܥܝܬܐ. ܡܘܕܝ ܝܠܗ ܡܩܘܡܐ ܪܫ ܐܘܡܬܢ. ܘܟܠ ܚܕ ܫܩܠ ܓܪܐ ܕܝܗ. ܘܬܘܚ ܡܚܕܕܐ ܘܚܕ ܡܗܝܪ ܐܘ ܐܚܪܢܐ، ܚܕ ܡܗܝܪ ܐܘ ܐܚܪܢܐ، ܕܝܗܒܠ ܦܠܚܐ ܣܢܝܓܪܐ، ܐܢܐ ܐܢ ܝܕܥܝܢ ܗܘܐ ܠܝ ܩܡ ܕܐܢܐ ܐܢ ܒܥܝܢ ܗܘܐ ܒܠܟܐ ܕܡܨܝܢ ܡܗܝܪ ܗܘܐ ܠܝ. ܗܐ، ܚܙܐ ܠܝ خد ܗܪ ܐܢܐ ܥܠܝܡܐ ܐܬܘܪܝܐ، ܐܡܝܪܗ ܒܢ ܦܠܚܢ ܓܘ CBP. ܐܡܝܪܝ ܐܝܬ ܠܝ ܚܒܪܝ ܬܡܐ ܘܡܗܝܪܘܟ. ܗܕܟ، ܘܐܦ، ܠܐ ܒܣ ܬܐ ܗܢܝܢܐ ܕܓܢܢܝ، ܬܐ ܗܢܝܢܐ ܕܐܘܡܬܐ، ܗܝ ܥܠܝܡܐ ܒܘܫ ܨܦܝܝ ܝܠܗ ܕܘܙܘܬܐ، ܘܦܪܝܫܐܝܬ ܝܥܢܝ ܕܐܝܐ ܥܠܝܡܐ ܒܘܫ ܡܨܚ ܕܐܡܪܚ ܦܪܘܫܐ، ܒܘܫ smart ܝܠܗ ܬܐ ܡܘܕܝ. ܐܢܐ ܝܘܒܠܐ ܕܐܝܐ ܓܪܓ ܒܘܫ smart. Your generation must be more smarter than us. Why? I am telling you. In Iraq, like he mentioned, or Turkey, or anywhere, we don't have YouTube, we don't have something internet. Even we don't have we don't have facilities. And here it's easy to educate yourself if you have passion. ܗܕܟܐ ܝܠܗ. ܝܥܢܝ ܟܡܐ ܕܟܦܫܚ ܕܐܟܝ ܕܝܬ ܐܡܪܐ، ܝܘܬ ܓܪܓ ܫܩܠܝ ܓܪܐ، ܬܘܪܝ ܓܘ ܟܠ ܫܘܬ ܐܣܝ ܐܝ ܡܨܝ، ܒܣ ܕܐܟܝ ܕܐܡܝܪܗ ܐܦ ܐܢܐ ܪܒܐ ܡܣܙܓܘܪܐ ܝܘܢ ܦܢܝܦܠ. ܪܒܐ ܝܠܗ ܐܢܫ̈ܐ، ܐܘ ܡܢܕܝ ܒܘܫ ܣܩ، ܡܬܘܠܐ ܡܥܒܕܢܘܬܐ ܘܣܩܕܐ ܝܠܗ ܐܢܫܐ. ܬܐܬܝ ܠܐ ܝܠܘܟ ܟܘ ܓܪܐ، ܘܬܘܕܝ ܕܐܟܝ ܕܝܠܗ ܒܐܡܪܐ attack ܐܠܘܟ ܘܒܗܓܡܝ ܐܠܘܟ ܘܐܬܝ ܝܠܗ ܙܚܡܬ ܝܠܗ ܩܐ ܪܓܐ ܐܬܝ ܗܡܙܘܡܐ ܕܘ تلفون ܐܬܝ ܠܗ ܩܣܡܬ ܕܘ تلفون. ܐܠܘ، ܫܠܡܐ ܥܠܘܟܘܢ. ܫܠܡܐ ܥܠܘܟ ܢܝܢܘܣ، ܕܐܟܝ ܝܘܬ؟ ܪܒܐ ܒܫܝܢܐ ܥܙܝܙܐ ܫܡܫܐ، ܕܐܟܝ ܝܘܬ؟ ܒܩܘܪܐ ܠܟܝܦܘܟ. Good، ܫܟܝܪܐ ܫܡܐ ܕܐܠܗܐ. ܥܙܝܙܐ ܢܝܢܘܣ، ܒܥܝܢ ܐܡܪܢ ܩܐ ܕܝܘܟ ܘܩܐ ܕܐܢܝ ܓܘܢܩ̈ܐ ܕܝܢܐ ܝܬܝܒܐ ܡܢܘܟ، ܐܝܬܠܢ ܐܝܩܪܐ ܒܝܗ ܪܒܐ، ܘܪܒܐ ܒܚܕܝܐ ܝܘܚ ܒܚܙܝܐ ܓܘܢܩ̈ܐ ܘܚܡܬ̈ܐ ܕܝܢܐ ܒܝܬܒܐ ܒܝܗܒܐ ܪ̈ܥܝܢܐ، ܒܣ ܐܢܐ ܐܝܬܠܝ ܚܕ ܐܓܪܬܐ، ܐܝܬܠܝ ܚܕ message ܩܐ ܕܐܢܝ ܓܘܢܩ̈ܐ. ܐܚܢܢ ܐܬܝܚ ܠܕܐܘܐ ܐܬܪܐ، ܐܘܦ ܐܚܢܢ ܝܘܚ ܗܘܐ ܓܘܢܩ̈ܐ ܡܢ ܕܝܘܟܘܢ ܡܢ ܩܕܡ 44 ܫܢ̈ܐ. ܫܘܪܝ ܝܘܚ ܦܠܚܐ ܓܘ ܫܘܬܐܣ̈ܐ ܐܬܘܪ̈ܝܐ، ܗܪ ܒܕܗܝ ܥܕܢܐ ܦܠܝܚܐ ܝܘܚ ܘܬܘܓܒܪܐ ܝܘܚ families ܕܝܢ. ܘܡܨܚ ܐܡܪܚ ܡܢܬܐ ܡܢ ܐܠܗܐ ܬܪܘܢܬܘ ܕܫܘܠܢܢ ܬܘܓܒܪܐ ܝܘܚ ܘܒܡܢܬܝܬܐ. ܐܕܝܘܡ ܐܚܢܢ ܦܝܫܠܢ ܓܘܪ̈ܐ ܒܫܢ̈ܐ، ܐܝܬܠܝ ܚܕ ܡܢ ܪܒܝܬ̈ܐ ܕܝܢܐ ܡܢܢ ܓܘ ܡܕܪܫܬܐ ܝܠܗ ܩܘܪܒܐ ܒܠܟܐ ܕܝܠܗ ܥܒܪܬܐ ܡܢ 80 ܫܢ̈ܐ. ܐܚܢܢ ܐܕܝܘܡ ܣܢܝܩܐ ܝܘܚ ܠܓܘܢܩ̈ܐ ܡܢ ܕܝܘܟܘܢ ܩܕ ܐܬܝ، ܐܢܐ ܥܒܝܪܐ ܝܘܢ ܡܢ 70 ܫܢ̈ܐ، ܩܘܕܡܐ ܝܘܡܐ ܒܥܝܢ ܐܬܝܢ ܓܘ ܒܝܬܐ. ܐܠܗܐ ܝܗܒܠܘܟ ܚܝ̈ܐ. ܒܥܝܚ ܓܘܢܩ̈ܐ ܡܢ ܕܝܘܟܘܢ ܐܬܝ ܫܩܠܝ ܫܘܦܢ. ܐܚܢܢ ܠܐ ܦܝܫܚ ܬܡܐ ܩܐ ܟܠܗ ܫܢ̈ܐ ܕܚܝܢ. ܬܚܡܢܝܬܘܟܘܢ ܫܦܝܪ̈ܐ ܝܢܐ. ܐܝܢܐ ܬܚܡܢܝܬܘܟܘܢ ܓܪܓ ܦܝܫܝ ܡܘܙܒܛܐ ܒܦܘܠܚܢܐ. ܝܥܢܝ ܗܕܝܐ ܐܢܐ ܡܐܟ ܕܝܘܢ ܒܐܡܪܐ، ܐܢ ܠܐ ܐܚܬܘܟܘܢ ܐܬܝܬܘܢ ܫܩܠܝܬܘܢ ܠܗ ܫܘܦܢ، ܡܢ ܩܕܡ 20 ܫܢ̈ܐ ܐܚܢܢ ܐܝܬ ܗܘܐ ܠܢ ܩܘܪܒܐ ܠ250 ܝܠܘܦ̈ܐ. ܐܕܝܘܡ ܝܠܘܦ̈ܐ ܕܝܢ ܨܠܝܐ ܝܢܐ ܠ60 ܝܠܘܦ̈ܐ ܝܢ ܒܙܘܕܐ ܘܒܨܘܪܐ. ܚܪܬܐ ܐܚܢܢ ܪ̈ܒܝܐ ܦܝܫܠܢ ܓܘܪ̈ܐ ܒܫܢ̈ܐ، ܐܚܢܢ ܓܪܓ ܦܠܛܚ. ܗܠ ܐܕܝܘܡ ܐܚܢܢ ܢܛܝܪܐ ܝܘܚ ܐܘܐ ܠܫܢܐ ܘܓܘܪܒܚ ܩܕ ܡܠܦܚ ܠܗ ܩܐ ܒܢܘܢ̈ܢ ܘܩܐ ܒܢܬ̈ܢ. ܐܢ ܓܘܢܩ̈ܐ ܥܠܝܡ̈ܐ ܘܥܠܝܡܬ̈ܐ ܡܢ ܕܝܘܟܘܢ ܠܐ ܐܬܝ ܫܩܠܝ ܠܗ ܫܘܦܢ، ܐܢܐ ܡܕܪ̈ܫܝܬܢ ܒܬ ܦܝܫܝ ܕܒܝܪ. ܐܚܢܢ ܡܠܘܦܚ ܠܫܢܐ، ܡܠܘܦܚ ܬܫܥܝܬܐ، ܡܠܘܦܐ ܝܘܚ، ܐܡܪܚ، ܪܒܐ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܘܬ ܐܘܡܬܢܝܘܬܐ. ܟܠ ܫܒܬܐ ܐܚܢܢ ܐܬܐ ܕܐܘܡܬܐ ܐܬܘܪܝܬܐ ܒܥܝܚ ܕܐܟܝ ܡܪܡܚ ܠܗ ܘܙܡܪܬܐ ܕܪܘܫ ܓܘܢܩ̈ܐ ܐܝ ܙܡܪܝ ܠܗ. ܝܥܢܝ ܟܠ ܚܕ ܡܢܕܝ ܡܠܘܦܚ ܩܐ ܕܐܢܝ ܓܘܢܩ̈ܐ، ܩܐ ܕܐܢܝ ܝܠ̈ܐ ܙܥܘܪ̈ܐ ܕܝܢ. ܐܝܢܐ ܡܐܟ ܕܝܘܢ ܒܐܡܪܐ ܐܚܢܢ ܠܐ ܦܝܫܚ ܬܡܐ ܩܐ ܗܠ ܐܒܕ. ܣܢܝܩܐ ܝܘܚ ܩܕ ܓܘܢܩ̈ܐ ܡܢ ܕܝܘܟܘܢ ܩܕ ܐܬܝ. ܫܡܫܐ، ܡܚܠܝܬܐ ܩܛܥܢ ܠܗ ܗܡܙܡܬܘܟ ܫܝܟܢ، ܒܥܝܢ ܒܩܪܢ ܚܕ ܡܢܕܝ. ܐܡܪܘܟ ܐܚܢܢ ܐܬܐ ܠܢ ܠܕܐܘܐ ܐܬܪܐ ܥܠܝܡ̈ܐ ܝܘܚ ܗܘܐ ܘܦܠܚ ܠܢ، ܡܘܚܝ ܠܢ families ܘܦܠܚ ܠܢ ܩܐ ܐܘܡܬܐ ܓܘ ܫܘܬܦܘܝܬ̈ܐ، ܓܘ ܥܘܡܪ̈ܢܐ، ܓܘ ܫܪܟܐ، ܠܐ ܝܠܗ؟ ܪܒܐ ܕܘܙ. Okay. ܐܝܢܐ ܚܕ ܡܢܕܝ we missing out on. ܐܢܬ ܐܬܝܬ ܡܢ ܡܕܢܚܐ ܒܬܚܡܢܬܐ ܡܕܢܚܝܬܐ ܘܐܢܬ ܝܗܘܐ ܫܘܬܐܣܐ ܐܢ ܫܘܬܦܘܝܬ̈ܐ ܝܗܘܐ ܒ same mentality. ܐܕܝܘܡ ܐܝܬܢ ܚܕ تصادم بالحضارات، ܐܝܬܢ صراع الحضارات. صراع الأجيال. صراع الأجيال. ܒܥܝܚ ܠܐ ܒܥܝܚ ܐܘܐ ܡܢܕܝ ܗܘܝܐ ܝܠܗ، ܠܐ ܡܨܚ ܣܪܒܚ ܠܗ. ܐܢ ܫܘܬܦܘܝܬ̈ܐ ܕܝܢܐ ܝܬܝܒܐ، ܗܠ ܒܓܘܓܐ ܝܢܐ ܠܕܗܘ ܐܘܪܚܐ ܕܦܪܙܠܐ، ܠܕܗܝ سكة حديد. ܐܢܝ ܐܢܫ̈ܐ ܠܐ ܝܢܐ ܡܨܝܐ ܓܘܓܝ، ܕܘܟ ܒܚܙܝܐ، we are due for change. ܓܪܓ ܗܘܝ ܠܢ ܫܘܚܠܦܐ، ܡܝܩܪܐ ܫܡܫܐ، ܩܡܘܕܝ ܥܙܝܙܐ ܡܢܘܟ ܗܡܙܡܬܐ. ܕܘܟ ܒܚܙܝܐ ܐܝܬܢ ܪܒܐ ܣܦܝܩܘܬܐ ܓܘ ܫܘܬܦܘܬܐ، ܓܘ ܓܒܐ ܦܘܠܝܛܝܩܝܐ ܕܝܢ ܠܝܬ ܠܢ ܥܠܝܡܘܬܐ ܓܘܗ. ܐܕܝܘܡ ܠܝܬ ܚܕ ܥܠܝܡܐ ܐܙܠ ܬܡܪ ܐܢܐ ܒܥܝܢ ܥܒܪܢ ܓܘ ܓܒܐ ܦܘܠܝܛܝܩܝܐ. ܣܒܒ ܠܐ ܝܢܐ ܥܒܕܘ ܣܪ. ܠܐ ܝܢܐ ܗܡܙܘܡܐ ܒمستوى ܕܗܘܢܘ. ܝܥܢܝ ܥܠܝܡܐ ܒܐܬܝܐ ܝܠܗ ܩܪܝܐ ܡܕܪܣܐ، ܗܕܝܐ ܝܥܢܝ ܟܠ ܦܪܩܐ ܒܬ ܨܘܒܐ ܝܢܐ. ܕܐܙܠ ܒܝܬܘ، ܕܗܘܐ ܚܘܬ ܓܘ ܓܒܐ، ܚܘܬ ܐܝܕܐ ܕܚܕ ܐܢܫܐ، ܩܕ ܝܠܗ ܐܬܝܐ ܡܢ Middle East، ܡܚܘܒܝ ܘܐܝܩܪܝ، ܐܢܐ ܐܬܝܐ ܡܢ Middle East. ܠܐ ܩܪܝܐ، ܠܐ ܦܘܪܩܢ ܒܬ ܨܘܒܐ، ܠܐ ܚܕ ܐܢܫܐ ܡܘܪܕܢܐ، ܠܐ educated، just because ܕܝܠܗ ܣܝܩܐ ܓܘ ܓܒܐ ܒܬ ܗܘܝ ܐܢܝ ܚܘܬ ܬܓܒܬܘ، ܠܐ، ܝܐ ܠܐ ܝܠܗ ܕܘܙ. ܪܒܐ ܨܦܝܝ، ܐܢ ܠܐ ܐܬܝ ܐܢܝ ܓܘܢܩ̈ܐ. ܫܡܫܐ ܚܝܝ ܒܒܝ، ܫܡܫܐ ܥܙܝܙܝ. ܠܐ ܓܪܓ ܓܪܫܬ ܠܗܘܢ ܒܪܝܚܐ ܕܟܒܒܐ، ܚܘܢ، ܠܐ ܪܝܚܐ ܕܒܣܪܐ ܒܬ ܐܬܝ. ܠܐ ܓܪܓ ܚܕ ܡܢܕܝ ܓܪܫ ܠܗ ܐܝ ܥܠܝܡܘܬܐ ܩܕ ܐܬܝ. ܡܘܕܝ ܝܠܗ ܡܢܕܝ ܕܓܪܫ ܠܗܘܢ؟ ܗܕܝܐ ܐܢܝ ܓܘܢܩ̈ܐ ܕܝܢ ܒܘܫ ܝܢܐ ܡܘܪܕܢܐ، ܒܘܫ ܝܢܐ ܝܠܝܦܐ ܡܢܢ. Okay. ܨܦܝܝ. ܩܡܘܕܝ ܠܐ ܝܢܐ ܡܦܠܘܚܐ ܐܗܐ ܝܕܥܬܝܗܝ ܘܐܗܐ ܝܘܠܦܢܝܗܝ ܘܐܗܐ ܡܪܕܘܬܝܗܝ ܩܕ ܐܬܝ ܫܚܠܦܝ ܠܗ ܐܘܐ ܡܢܕܝ؟ ܐܢ ܠܐ ܐܬܝ ܢܝܚܐ ܢܝܚܐ، ܠܐ ܩܒܠܝ. ܪܒܐ، ܫܡܫܐ ܥܙܝܙܐ، ܫܡܫܐ. ܡܚܠܝܬܐ ܒܛܠܒܢ ܒܘܫ ܓܘܪܐ ܡܢܝ ܐܚܘܢܐ ܥܙܝܙܐ ܕܩܠܝ ܕܝܢ ܒܩܛܥܐ ܗܡܙܡܝܬܘܟ. ܒܣ ܐܝܬ ܚܕ ܟܬܒܐ ܫܡܗ Historical Materialism، المادية التاريخية الديالكتية. ܐܝܬ ܚܕ فقرة ܓܘܗ ܒܐܡܪܐ ܝܠܗ، ܐܢ ܡܢܕܝ ܚܕܬܐ ܠܐ ܫܐܦ ܩܐ ܥܬܝܩܐ ܠܐ ܝܠܗ ܚܕܬܐ. ܘܐܢ ܥܬܝܩܐ ܠܐ ܥܒܕ مقاومة ܩܐ ܚܕܬܐ ܠܐ ܝܠܗ ܥܬܝܩܐ. So ܠܐܟܐ ܐܡܪܘܟ ܐܢ ܐܝܬ ܚܕ clash، ܐܢܐ ܚܙܝܐ ܠܝ. ܐܢܐ ܒܚܙܝܐ ܝܘܢ، ܫܡܫܐ ܥܙܝܙܐ، ܐܝܬܢ ܐܘܪܚܐ ܕتفاهم ܥܒܕܬ ܡܢ ܕܐܘܐ جيل. ܡܢ ܕܐܘܐ ܝܘܒܠܐ ܓܪܓ ܗܡܙܡܚ ܠܫܢܐ ܕܦܪܡܚ ܠܗ. ܣܒܒ ܐܢܝ ܐܢܫ̈ܐ ܝܢܐ ܕܥܬܝܕ ܕܝܢ، ܒܥܝܚ ܠܐ ܒܥܝܚ. ܗܕܟܐ ܝܢܐ. ܗܠ ܚܝܠܐ، ܗܠ. ܦܩܕ ܥܙܝܙܝ، ܒܩܪ، ܒܩܪ ܬܪܝ. ܪܒܐ ܨܦܝܝ، ܗܕܝܐ، ܝܥܢܝ، ܐܢܬ ܐܡܪܬ، ܝܥܢܝ، ܓܪܓ ܫܚܠܦܚ ܠܗܘܢ، ܝܥܢܝ، ܡܥܢܝܐ ܫܚܠܦܚ ܠܗܘܢ، ܝܥܢܝ، ܐܡܪܚ، ܐܢ ܝܢܐ ܐܡ ܩܐ ܛܘܦܣܐ ܫܩܠܚ، ܠܐ ܐܡܪܐ ܓܪܓ ܫܩܠܚ ܛܘܦܣܐ، culture club. ܐܡܪܚ ܟܠܗ ܣܝܥܬܐ ܐܚܬܘܟܘܢ ܨܠܝܡܘܢ، ܐܬܝ ܚܕ ܣܝܥܬܐ ܓܘܢܩܐ ܟܠܗ ܐܣܩܝ ܒܫܘܦܝܗܝ. ܐܚܢܢ ܪ̈ܒܝܐ ܦܠܛܚ ܡܢ ܓܘ مدرسة، ܐܬܝ ܪ̈ܒܝܐ ܝܐ ܓܘܢܩܐ ܒܬܚܡܢܝܬ̈ܐ ܚܕܬ̈ܐ ܫܩܠܝ ܠܗ ܫܘܦܢ. ܐܢ ܠܐ ܗܘܝܐ step by step، ܕܐܟܝ ܡܨܚ ܥܒܕܚ ܠܗ ܐܘܐ ܡܢܕܝ؟ ܠܐ، ܐܢܐ ܠܐ ܝܘܢ ܐܡܝܪܐ تغيير جذري. ܠܐ. ܐܝܢܐ ܓܪܓ ܗܘܚ، ܓܪܓ ܡܪܚܛܚ ܠܗ ܫܘܬܦܘܝܬܢ ܘܫܘܬܐܣܢ ܠܐܘܪܚܐ ܕܐܘܐ ܐܬܪܐ، ܩܕ ܐܢܝ ܥܠܝܡ̈ܐ ܡܨܝ ܦܠܚܝ ܓܘܗ. ܗܕܝܐ ܫܡܫܐ ܥܙܝܙܐ، ܫܡܫܐ ܥܙܝܙܝ، seriously، ܐܢܬ ܡܘܪܝ ܫܪܪܐ، ܦܪܦܘܠܐ ܒܝܘܟ ܕܐܡܪܬ ܠܝ ܫܪܪܐ. ܠܐ ܝܠܗ ܙܚܡܬ ܕܡܝܬ ܠܗ ܓܘܢܩܐ ܦܠܚ ܡܢܘܟ ܓܘ مدرسة؟ ܠܐ. ܐܡܐ ܩܡܘ ܠܐ ܕܡܝܐ؟ ܡܘܝܢ، ܐܘ ܕܝܢ ܡܨܝܐ، ܐܘ ܕܝܘܚ ܒܛܠܒܐ ܒܐܬܝܐ ܝܢܐ، ܗܕܝܐ ܐܝܬܠܢ ܚܕܐ ܒܪܬܐ ܚܡܬܐ ܙܥܘܪܬܐ، ܕܝܠܗ ܩܪܝܬܐ ܓܘ مدرسة ܟܣܠܝ، ܘܦܪܩܬܐ ܝܠܗ مدرسة، ܗܕܝܐ ܐܝܢ ܫܩܠܬܐ ܝܠܗ ܡܫܬܐܠܢܘܬܐ. ܐܝܐ، ܐܘܐ ܝܪܚܐ ܕܥܒܪ ܡܢܕܪܫ ܐܬܐ ܠܗ ܚܕ ܡܢ ܝܠܘܦ̈ܐ ܕܝܢ ܡܢܕܪܫ، ܐܘܦ ܐܝܢ ܐܬܐ ܠܗ ܫܩܠ ܠܗ ܡܫܬܐܠܢܘܬܐ. ܚܕ ܡܢ ܝܠܘܦ̈ܐ ܐܚܪ̈ܢܐ ܕܝܗܘܐ ܒܪܬܝ، ܐܘܦ ܐܝܢ ܐܬܐ ܠܗ ܫܩܠ ܠܗ ܡܫܬܐܠܢܘܬܐ. ܗܕܝܐ ܐܝܬܠܢ ܬܠܬܐ ܕܢ̈ܐ ܕܝܢܐ ܡܢ ܕܐܢܝ ܚܡܬ̈ܐ ܕܝܢܐ ܦܪܝܩܐ مدرسة ܟܣܠܢ، ܗܕܝܐ ܕܥܪܗ ܗܝܘܪܢ ܦܠܚܐ ܡܢܢ. ܐܚܢܢ ܒܥܝܚ ܟܠ ܕܐܬܐ، ܐܝܟ ܕܐܡܪܝ، ܟܠ ܡܢܕܝ ܕܝܗܒܝ ܠܢ ܬܚܡܢܝܬ̈ܐ ܐܚܢܢ ܡܩܒܠܚ ܠܗ ܒܟܠ ܚܕܘܬܐ. Okay، ܫܡܫܐ، ܫܡܫܐ. ܡܚܙܝ ܠܝ ܚܕܐ ܣܝܥܬܐ، ܐܢ ܝܠܗ ܣܝܥܬܐ ܕܚܕܐ ܫܘܬܦܘܬܐ ܬܘܕܝܬܢܝܬܐ ܝܢ ܫܘܬܦܝܬܐ. ܡܚܙܝ ܠܝ ܚܕܐ ܣܝܥܬܐ ܟܠܗ ܗܘܝ ܥܠܝܡ̈ܐ. ܡܚܙܝ ܠܝ ܚܕܐ ܫܘܬܦܘܬܐ ܕܝܢ ܣܝܥܬܐ ܟܠܗ ܥܠܝܡ̈ܐ. ܡܚܙܝ ܠܝ ܚܕ ܓܒܐ ܦܘܠܝܛܝܩܝܐ ܓܘ ܐܘܡܬܐ ܐܬܘܪܝܬܐ ܩܕ ܩܢܛܪܘܢ ܕܝܗ ܝܠܗ ܟܠܗ ܒܪܚܘܛܗ ܥܠܝܡܐ. ܐܘ ܐܚܢܢ ܦܩܕ. ܘܝܠܗ ܒܩܛܥܐ ܩܠܐ، ܦܩܕ. ܩܠܝ ܒܩܛܥܐ ܝܠܗ؟ Okay. ܟܠܝ ܡܣܚܢ volume. ܠܐ، ܐܕܝܐ okay ܝܠܗ، ܐܕܝܐ. ܐܕܝܐ okay ܝܠܗ، okay. ܐܡܪܐ ܩܐܠܘܟ ܡܚܙܝ ܠܝ ܚܕܐ ܫܘܬܦܘܬܐ ܬܘܕܝܬܢܝܬܐ، ܝܢ ܚܕ ܫܘܬܐܣܐ ܬܘܕܝܬܢܝܐ، ܝܢ ܡܪܕܘܬܢܝܐ، ܣܝܥܬܗ ܟܠܗ ܥܠܝܡ̈ܐ. ܠܝܬܠܢ. ܠܝܬܠܢ ܓܒܐ ܟܠܗ ܥܠܝܡ̈ܐ، ܠܝܬܠܢ. ܡܢܕܪܫ ܓܘܘܒܢܘܟ ܠܕܐܘܐ. ܓܘܘܒ ܥܙܝܙܝ، ܦܩܕ. ܕܐܟܝ ܡܨܬ ܫܚܠܦܬ ܠܗܘܢ ܐܢ ܥܬܝܩ̈ܐ ܒܚܕܬ̈ܐ؟ ܐܢ ܠܐ ܐܬܝ ܠܩܕܡܐ ܐܢ ܚܕܬ̈ܐ، ܥܠܝܡ̈ܐ ܘܥܠܝܡܬ̈ܐ، ܐܢ ܠܐ ܐܬܝ ܠܩܕܡܐ ܘܓܪܒܝ، ܓܘܪܒܐ ܝܢܐ ܘܠܐ ܝܢܐ ܡܨܝܐ. Okay، okay. ܐܢܐ ܡܢܘܟ ܚܕܐ ܗܡܙܡܬܐ، ܐܘܐ ܕܘܪܫܐ ܗܘܐ ܒܝܠܝ ܒܝܠܘܟ، ܩܕ ܐܢܝ ܥܠܝܡ̈ܐ ܫܡܥܝ، ܩܕ ܐܘܦ ܫܡܥܢ̈ܐ ܡܘܚܒ̈ܐ ܫܡܥܝ. ܐܪܢܣܬܘ ܬܫܝ ܓܝܦܐܪܐ، الثائر الأرجنتيني، ܐܡܪܐ ܝܠܗ ܡܗܕܝܢܐ، ܐܘܢ ܝܠܗ ܕܦܠܛ ܡܗܕܝܢ̈ܐ ܡܢ ܒܬܪܗ. The good leader is a good leader that he creates leaders. زين، ܐܢ ܐܢܝ 40 ܫܢ̈ܐ ܦܠܚܐ ܝܢܐ ܓܘ ܕܐܢܝ ܫܘܬܦܘܝܬ̈ܐ، ܒܢܘܢ̈ܐ ܠܐ ܝܢܐ ܡܘܝܐ. ܦܠܚܐ ܝܢܐ ܓܘ ܓܒ̈ܐ ܦܘܠܝܛܝܩܝ̈ܐ، ܒܢܘܢ̈ܐ ܠܐ ܝܢܐ ܡܘܝܐ. ܒܚܙܝܐ ܝܘܚ ܝܘܡܐ ܕܣܗܕ̈ܐ ܟܠܗ ܣܒ̈ܐ ܦܘܪ̈ܐ ܒܕܡܟܐ، ܚܕ ܥܠܝܡܘܬܐ ܠܝܬ ܓܘ ܝܘܡܐ ܕܣܗܕ̈ܐ. ܟܠ ܒܕ ܗܘܝ ܝܬܝܒܐ ܬܡܐ ܒܣܦܪܐ ܚܕ ܙܡܪܬܐ ܕܐܘܡܬܐ ܘܐܙܠܝ ܒܝܬܐ. ܗܡ ܐܢܝ ܥܠܝܡ̈ܐ ܡܢܝ ܡܠܦ ܠܗܘܢ ܝܘܡܐ ܕܣܗܕ̈ܐ ܡܘܕܝ ܝܠܗ؟ ܘܠܝܬܢ ܝܠܗ ܫܡܫܐ ܥܙܝܙܝ، ܘܠܝܬܢ ܝܠܗ. ܐܢܐ ܡܚ ܒܒܐ ܘܠܝܬܝ ܝܠܗ. ܐܢܬ ܕܘܬ ܥܒܝܕܐ ܫܘܠܘܟ، ܒܢܬܘܟ ܗܡܙܡܝ ܣܘܪܬ perfect. ܐܝܢܐ ܐܢܬ ܠܐ ܗܡܙܡ ܠܟܠܗ ܐܘܡܬܐ ܡܢ منطلق ܕܝܘܟ، ܐܢܬ ܘܠܝܬܘܟ ܥܒܝܕܐ ܝܘܬ. ܠܐ ܝܠܗ ܡܥܢܝܐ ܟܠܗ ܐܘܡܬܐ ܥܒܝܕܬܐ ܝܠܗ. ܐܢܬ ܫܘܠܘܟ ܥܒܝܕܐ ܝܘܬ. ܐܢܬ ܐܢܝ ܟܡܐ ܫܢ̈ܐ ܦܠܝܚܐ ܝܘܬ ܓܘ ܥܘܡܪܐ، ܦܠܚܐ ܝܘܬ ܓܘ مدرسة، ܦܠܝܚܐ ܝܘܬ ܓܘ ܫܘܬܦܘܬܐ، ܒܢܬܘܟ ܟܐ ܩܪܝ ܟܬܒܝ ܣܘܪܬ، ܟܐ ܗܡܙܡܝ ܣܘܪܬ، ܒܪܫ ܪܫܝ. خدمة عسكرية ܕܝܘܟ ܥܒܝܕܐ ܝܘܬ ܐܢܬ. ܐܝܢܐ ܟܡܐ ܡܚ ܕܝܘܟ ܐܝܬܢ، ܡܨܬ ܐܡܪܬ ܠܝ ܒܣܡܐ ܠܘܟ؟ ܠܐ ܡܨܢ ܓܘܘܒܢ ܡܢ ܓܒܐ ܕܐܚܪܢܐ. Thank you. ܒܣ ܡܢܝܬܐ ܣܦܝܩܘܬܐ ܚܝ. ܐܝܢܐ ܡܢܕܪܫ، ܝܥܢܝ، ܐܚܟܝ ܐܢܐ ܗܡܙܡܬܝ ܐܚܟܝ ܒܚܬܡܢܗ، ܩܕ ܐܢ ܠܐ ܐܬܝ ܓܘܢܩ̈ܐ ܘܚܡܬ̈ܐ ܠܩܕܡܐ، ܫܩܠܝ ܫܘܦܢ، ܒܬܪ ܚܕܟܡܐ ܫܢ̈ܐ، ܝܥܢܝ، ܠܐ ܡܨܢ ܐܡܪܢ ܬܪܝ ܫܢ̈ܐ، ܬܠܬ ܫܢ̈ܐ، ܚܕ ܫܢܬܐ، ܡܕܪܣܐ ܒܕܘܪܐ. ܐܝܐ ܒܬ ܐܡܪܢ ܩܐ ܕܝܘܟ ܒܣ. ܪܒܐ ܝܠܗ ܡܦܫܡܢܬܐ ܕܡܓܕ ܐܣܘܪ. ܝܥܢܝ ܐܢܐ 36، 37 ܫܢ̈ܐ ܝܘܢ ܓܘ ܕܐܝܐ ܡܕܪܣܐ. ܝܥܢܝ ܐܢ ܐܢܐ ܚܫ ܠܝ، ܠܐ ܐܬܐ ܚܕ ܐܚܪܢܐ ܫܩܠ ܠܗ ܫܘܦܝ. ܠܐ ܗܘܝܐ، ܐܝܐ ܝܠܗ، ܝܥܢܝ، ܕܐܡܪܚ ܒܥܪܒܝ ܐܝܐ جريمة ܝܠܗ. Crime ܝܠܗ. ܣܒܒ ܓܝܓܪܐ ܟܠܝܐ ܝܠܗ، ܠܐ ܝܠܗ ܬܪܩܘܠܐ ܐܚܪܢܐ. عجلة ܟܠܝܐ ܝܠܗ. ܐܠܘ، ܫܡܥ ܠܗ ܫܡܫܐ؟ ܒܣܝܡܐ ܪܒܐ ܥܙܝܙܐ ܢܝܢܘܣ، ܐܢܬ ܘܟܠ ܐܢܐ ܐܪ̈ܚܘܟ ܫܦܝܪ̈ܐ، ܛܥܢܢ ܡܢܬܢ ܡܢܘܟܘܢ ܘܒܣܝܡܐ ܪܒܐ ܩܐ ܕܐܝܐ ܥܕܢܐ ܕܩܡ ܝܗܒܬ ܠܗ ܩܐ ܕܝܝ. ܐܢܬ ܗܘܬ ܒܣܝܡܐ ܩܐ ܡܚܒܪܬܘܟ ܘܩܐ ܪܥܝܢܘܟ. ܗܘܬ ܒܣܝܡܐ ܫܡܫܐ ܥܙܝܙܐ. ܚܙܝܡܘܢ. ܐܢܐ ܐܘܐ ܐܢܫܐ ܕܘܙ ܝܠܗ ܘܐܚܬܘܢ ܕܘܙ ܝܬܘܢ. The truth hurts. ܝܥܢܝ ܫܪܪܐ ܡܪܝܪܐ ܝܠܗ، ܒܥܝܚ ܠܐ ܒܥܝܚ، واقع ܡܪܝܪܐ ܝܠܗ. ܘܐܝܟܐ ܝܬ ܕܝܘܚ ܒܚܝܐ ܓܘܗ ܡܪܝܪܬܐ ܝܠܗ. ܗܕܝܐ ܐܬܝ ܡܘ ܐܡܪܚ؟ 2020 ܡܘ؟ ܐܡܪܝ، we're in 2023 now، ܡܢ ܒܬܪ 10 ܫܢ̈ܐ ܒܬ ܗܘܚ in 2033. Population ܒܙܝܕܐ، ܒܣ ܚܘܒܐ ܕܐܘܡܬܐ ܒܨܪ. Participation in youth associations ܒܨܪܐ، ܕܐܟܝ ܐܡܝܪܗ ܫܡܫܐ. ܟܡܐ ܫܢ̈ܐ ܡܩܪܘܝܐ ܝܠܗ. ܐܢܝ ܟܡܐ ܫܢ̈ܐ ܡܩܪܘܝܐ، ܐܡܪ ܗܕܝܐ ܐܢܐ ܐܙܠܢ ܡܐ ܒܫܩܠܐ ܫܘܦܝ. He's absolutely right. He's absolutely right. ܐܢܐ ܒܚܙܝܐ ܝܘܢ ܐܝܬܢ ܚܕ ܣܦܝܩܘܬܐ. ܐܢܐ ܒܚܙܝܐ ܝܘܢ ܐܝܬܢ ܚܕ ܣܦܝܩܘܬܐ. ܬܐ ܕܝ ܚܘܫܒܐ ܐܣܚܚ ܣܙܓܘܪܐ ܝܬܘܢ ܠܐ ܝܬܘܢ ܣܙܓܘܪܐ. ܐܚܢܢ ܠܐ ܗܕܟ ܒܥܝܚ ܡܛܚ ܩܛܪܐ ܐܝܟܐ ܝܠܗ. ܐܢܐ ܬܚܡܢܬܝ ܝܠܗ، ܓܪܓ ܝܗܒܝ ܐܘܪܚܐ ܩܐ ܥܠܝܡܐ ܩܕ ܐܬܐ ܦܠܚ. ܒܣ ܐܘ ܥܠܝܡܐ ܕܝܠܗ ܓܪܘܣܐ ܠܐܟܐ ܝܠܝܦܐ ܝܠܗ system ܕܐܘ ܐܬܪܐ. ܐܚܢܢ ܐܝܬܢ system ܕMiddle East، ܝܘܚ ܡܘܝܘ ܡܘܬܘܝܕܘ implement ܠܐܟܐ. ܐܘ ܒܪܬ ܬܡܐ ܝܠܗ، ܐܘ ܒܪܬ ܚܠܬܝ ܝܠܗ. ܚܕ ܡܢܕܝ ܪܒܐ ܫܦܝܪܐ ܐܝܬܢ ܓܘ youth ܠܐܟܐ. ܝܥܢܝ، ܐܢܝ شباب ܕܝܢܐ ܒܪܝܐ ܠܐܟܐ، ܠܐ ܝܢܐ ܒܝܕܥܝܐ ܫܘܛܐ. ܒܝܕܥܝܐ ܝܢܐ ܐܬܘܪ̈ܝܐ، خلص. ܐܚܢܢ ܕܝܠܗ ܐܬܝܐ ܐܘ ܕܝܟܐ ܕܐܢܐ ܐܫܬܢܝܐ ܝܘܢ ܘܐܢܫ̈ܐ ܕܡܬܢ ܘܦܠܢ ܘܫܚܝܢ. ܐܢܐ ܬܚܘܡܢܝܐ ܝܘܢ ܘܐܢܐ ܦܠܢ ܘܫܚܝܢ. ܐܘܐ ܘܠܛܘܝܐ ܝܠܗ ܠܒܝܫܐ ܨܘܠܐ ܚܘܪܐ. ܐܘܐ ܫܡܫܐ ܕܝܠܗ ܚܘܪܐ ܚܡܘܚ ܝܠܗ. You know، ܐܢܝ ܕܝܢܐ ܒܪܝܐ ܠܐܟܐ ܠܝܬ ܗܕܟܐ ܡܢܕܝ ܟܣܠܗ. What are you? A Syrian. ܬܠܝܦܘܢ؟ ܐܠܘ، ܫܠܡܐ ܥܠܘܟܘܢ. ܗܠܘ، ܫܠܡܐ ܥܠܘܟ. ܪܒܐ ܒܫܝܢܐ ܥܙܝܙܐ، ܡܢܝ ܝܘܢ ܡܢܢ؟ ܣܪܓܘܢ ܘܪܕܐ ܢܝܢܘܣ، ܕܐܟܝ ܝܬܘܢ؟ ܚܘܒܝ ܘܐܝܩܪܝ ܩܐ ܕܝܘܟܘܢ ܟܠܘܟܘܢ. ܒܪܫ ܪܫܝ ܐܚܘܢ ܣܪܓܘܢ ܘܪܕܐ، ܕܫܡܢܘܟ ܕܘܠܗ ܠܐܟܐ، ܦܢܝܦܠ ܠܐܟܐ ܝܠܗ. ܠܐ، بالعكس، ܐܝܬ ܠܝ ܐܝܩܪܐ ܒܦܢܝܦܠ ܘܐܝܬ ܠܝ ܐܝܩܪܐ ܒܟܠܗ ܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܕܝܬܘܢ ܡܟܦܫܠܗ، ܝܠܗ ܐܝܩܪܐ ܩܐ ܕܝܢ. ܐܝܡܢ ܕܚܙܝܐ ܝܘܚ ܠܗ ܗܕܟܐ ܓܘܢܩ̈ܐ، ܗܕܟܐ ܥܠܝܡ̈ܐ ܘܥܠܝܡܬ̈ܐ ܝܠܝܦ̈ܐ ܘܡܛܝܐ ܚܕ ܕܪܓܐ ܪܒܐ ܥܠܝܐ، ܪܒܐ ܦܬܚܐ ܝܠܗ، ܓܒܪܐ ܝܠܗ ܠܒܢ، ܫܩܠܚ ܫܘܗܪܐ ܒܝܗ، ܝܠܗ ܚܕ ܫܘܗܪܐ ܩܐ ܕܝܢ. ܘܐܢܐ ܡܣܙܓܘܪܢ ܡܢ ܕܐܢܝ ܥܠܝܡ̈ܐ ܘܥܠܝܡܬ̈ܐ ܡܢ ܣܒܒ ܥܒܪܬܐ ܓܘ ܫܘܬܐܣ̈ܐ ܕܐܘܡܬܐ، ܐܝܡܢ ܕܝܬܘܢ ܐܚܬܘܢ ܥܠܝܡ̈ܐ، ܝܢ ܐܝܡܢ ܕܐܚܢܢ ܝܘܚ ܥܠܝܡ̈ܐ، ܝܠܗ ܚܕ ܡܢܕܝ ܪܒܐ ܐܝܬܠܢ ܣܘܝܦܐ، ܐܝܬܠܢ challenge ܓܘ ܕܝܗ. ܐܢܐ ܡܓܘܪܒܢ ܩܕܡ ܓܗܐ ܐܝܓܗ ܕܝܢ ܗܘܐ 27 ܫܢ̈ܐ، ܝܘܢ ܗܘܐ، ܒܬ ܐܡܪܚ ܒܫܢ̈ܐ ܕܐܢܝ ܓܘܢܩ̈ܐ، ܓܘ ܫܘܪܝܐ ܕܥܒܪܬܝ ܓܘ ܚܕ ܡܢ ܫܘܬܐܣ̈ܐ ܓܘ New Zealand ܕܝܢ ܡܬܢܘܝܐ، ܥܒܪܬܝ ܓܘ ܚܕ ܡܢ ܫܘܬܐܣ̈ܐ ܐܘܡܬܢܝ̈ܐ ܐܝܬ ܗܘܐ ܪܒܐ، ܠܐ ܕܪܩܘܒܠܘܬܐ ܐܝܢܐ ܣܘܝܦ̈ܐ، challenges. ܡܓܪܒܝ ܗܘܘ ܐܢܫ̈ܐ، ܠܐ ܟܠܗ، ܐܝܢܐ ܚܕ ܡܢܝܢܐ ܒܐܘܪ̈ܚܬܐ ܦܪ̈ܝܫܬܐ ܩܕ ܡܪܚܩܝ ܗܘܘ ܠܢ ܡܢ ܕܐܘܐ ܫܘܠܐ، ܐܝܢܐ ܡܐܟ ܕܐܡܪܚ، ܡܘܚܐ ܕܒܘܩܐ، ܐܝܬ ܗܘܐ ܠܢ، ܕܐܡܪܚ، ܨܒܝܢܐ، ܐܝܬ ܗܘܐ ܠܢ إرادة، ܐܝܬ ܗܘܐ ܠܢ ܕܡܨܚ ܦܠܚܚ ܢܝܚܐ ܒܢܝܚܐ. ܦܣ ܐܝܡܢ ܕܐܝܬ ܗܘܐ ܠܗ ܓܘ ܗܕܟܐ ܫܘܠܢ̈ܐ، ܒܬ ܚܙܝܬ ܩܕܡ ܕܟܠܗ ܚܙܝܬ resistance، ܚܙܝܬ ܪܒܐ ܐܢܫ̈ܐ ܡܓܪܒܝ ܬܘܪܝ ܠܘܟ، ܡܓܪܒܝ ܫܡܛܝ ܠܘܟ، ܥܠܬܐ ܕܦܫܡܬܐ ܝܠܗ، ܠܐ ܟܠܗ ܚܕ ܓܗܐ ܐܚܪܬܐ، ܠܐ ܡܪܐ، ܠܐ ܥܒܕܐ generalization، ܠܐ ܟܠܗ ܐܝܢܐ ܚܕ ܣܗܡܐ ܡܢܗ. ܐܝܢܐ ܒܛܠܒܢ ܡܢ ܕܐܢܝ ܥܠܝܡ̈ܐ ܕܕܘܪܝ ܘܡܓܪܒܝ ܡܩܪܒܝ ܬܚܡܢܬܝܗܝ ܘܕܐܡܪܝ ܠܗ ܒܫܪܝܪܘܬܐ، ܕܐܡܪܝ ܬܚܡܢܬܐ ܕܐܝܬ ܠܗ ܒܫܪܝܪܘܬܐ، ܕܠܐ ܩܝܬ ܠܐܝܩܪܐ ܕܦܪܨܘܦܐ ܗܠܒܬ، ܐܝܢܐ ܐܢ ܝܠܗ ܚܕ ܦܪܨܘܦܐ ܐܚܪܢܐ، ܐܝܬ ܠܗ ܚܕ ܚܝܠ ܐܚܪܢܐ، ܬܡܢ ܦܚܠܬܐ ܐܢܐ ܠܐ ܡܣܙܓܘܪܐ ܡܢܘܟ. ܘܗܠ ܐܕܝܘܡ ܝܘܡܐ ܕܘܣܝܬ، ܐܝܬ ܠܢ ܪܒܐ ܡܢ ܫܘܬܐܣ̈ܢ، ܪܒܐ ܡܢ، ܕܐܡܪܚ organization ܕܝܢ ܦܪܝܫܐܝܬ ܐܢܐ ܡܚܙܝܐ ܠܐܟܐ ܓܘ ܐܘܣܬܪܠܝܐ، ܡܢ ܒܬܪ ܐܝܐ ܚܕ ܫܢܬܐ ܘܟܡܐ ܝܪ̈ܚܐ ܕܝܢ ܠܐܟܐ ܓܘ ܐܘܣܬܪܠܝܐ، ܝܠܗ ܡܐܟ ܕܐܡܪܝ very old school ܝܠܗ. ܝܥܢܝ ܠܐ، ܐܢܐ ܚܫܝܒܢ ܗܘܐ ܕܗܘܚ ܗܘܐ ܕܐܝܬܠܢ ܥܠܝܡ̈ܐ ܚܕ ܒܘܫ ܗܘܚ ܗܘܐ ܦܬܝܚܐ، ܒܘܫ ܗܘܚ ܗܘܐ، ܗܪ ܐܝܐ ܐܡܪܝ ܣܪܓܘܢ ܐܢܐ. ܗܪ ܐܝܐ ܗܡܙܡܬܐ ܐܡܝܪܐ ܗܘܐ ܠܝ، ܐܝܐ ܟܘܦܠܐ ܩܡ ܡܢܘܟ ܐܡܝܪܐ ܠܝ. ܐܡܐ ܙܥܘܪܐ ܡܢܘܟ ܐܬܝ. Old school ܝܠܗ. ܒܣ ܡܪܬܝܢܘܬܝ، advice ܕܝܝ ܩܐ ܕܐܢܝ young people، ܠܐ ܡܬܝ ܠܗ ܗܝܒܝ، ܡܐܟ ܕܐܡܝܪ ܗܘܐ ܠܗ ܦܢܝܦܠ، ܘܐܦܢ ܥܠܝܡ̈ܐ ܐܚܪ̈ܢܐ، ܕܘܙ ܐܦܢ ܝܠܗ ܡܓܪܘܒܐ، ܡܢܣܘܝܐ ܡܓܪܘܒܐ ܩܕ ܡܟܠܝ ܠܘܟܘܢ ܘܫܡܛܝ ܠܗ، ܠܐ، ܕܥܒܪܝܬܘܢ ܘܡܩܪܒܝܬܘܢ ܬܚܡܢܬܘܟܘܢ ܘܗܘܝܬܘܢ ܬܡܐ، ܢܝܚܐ ܒܢܝܚܐ، ܦܪ̈ܨܘܦܐ ܘܐܢܫ̈ܐ ܘܥܡܐ، people ܩܝܡܝ ܡܫܡܘܥܐ ܠܪܢܝܐ ܕܝܘܟܘܢ ܕܝܠܗ ܪܢܝܐ ܚܕܬܐ. ܘܢܝܚܐ ܒܢܝܚܐ ܬܗܘܐ ܠܘܟܘܢ ܚܕ ܓܪܐ ܒܘܫ ܓܘܪܐ ܓܘ ܕܗܘ ܫܘܬܐܣܐ، ܡܨܝܬܘܢ ܓܒܝܬܘܢ ܐܢܫ̈ܐ ܐܚܪ̈ܢܐ، ܡܬܝܬܘܢ، ܓܪܫܝܬܘܢ ܐܢܫ̈ܐ ܐܚܪ̈ܢܐ، ܥܠܝܡ̈ܐ ܘܥܠܝܡܬ̈ܐ ܠܕܐܢܐ ܫܘܬܐܣܐ. ܘܢܝܚܐ ܒܢܝܚܐ ܫܘܚܠܦܐ ܒܬ ܗܘܐ. ܐܝܟ ܕܐܡܝܪܐ ܢܝܢܘܣ ܗܡܫܐ ܕܐܡܪܬ، ܐܢ ܒܥܝܬ ܕܥܒܕܬ ܫܘܚܠܦܐ، ܓܪܓ ܐܢܬ ܕܗܘܬ ܫܘܚܠܦܐ ܒܓܢܘܟ. Be the change that you wanna see، ܓܢܕܝ ܝܠܗ ܐܡܝܪܗ. Yeah. ܘܐܘܐ ܝܠܗ ܗܠܒܬ ܚܕ ܓܗܐ ܐܚܪܬܐ ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܩܐ ܕܐܢܝ ܥܠܝܡ̈ܐ ܘܩܐ ܕܐܢܝ ܥܠܝܡܬ̈ܐ، ܚܕ ܥܠܝܡܬܐ ܐܝܬܠܢ. ܘܐܝܩܪܐ ܝܠܗ ܩܐ ܕܝܢ ܕܗܘܐ ܠܢ ܗܕܟܐ شباب، ܗܕܟܐ youth، ܗܕܟܐ ܥܠܝܡ̈ܐ ܘܥܠܝܡܬ̈ܐ ܓܘ، ܐܢ ܗܘܝ ܐܟܐ ܓܘ ܐܘܣܬܪܠܝܐ ܝܢ ܗܘܝ ܓܘ ܐܬܪ̈ܘܬܐ ܐܚܪ̈ܢܐ. ܘܒܣܝܡܐ ܪܒܐ. Thank you ܥܙܝܙܐ. Thank you. Thank you. Question ܪܒܐ. Okay, questions. Ninos, why are you yelling? Why are you yelling? Too loud, take it easy. ܩܠܝ ܪܡܐ ܝܠܗ ܐܡܪܐ yelling ܒܫܪܦܗ. ܐܢ ܗܘܠ، ܣܡܝ ܗܘܠ. سامي هاول، مشكلتنا أكبر من هذا المجال الذي تناقشوه عزيزي نينوس. نحن نعاني من أزمة على كل المستويات. ܣܙܓܘܪܐ ܡܢܘܟ. ܐܡܪܐ our problem is much bigger than this. ܐܚܢܢ ܓܘ ܟܠ field ܐܝܬܠܢ problem. نحن نعاني من أزمة غياب الفكر القومي. ܐܡܪܐ ܪܚܫܐ ܐܘܡܬܢܝܐ، Assyrian feeling، ܝܠܗ absent ܓܘ ܐܘܡܬܢ. ܕܘܣ. ܕܘܣ، 100%. Okay، ܗܕܝܐ ܐܢܐ ܡܢܕܝܢ̈ܐ ܣܡܝ، ܐܢܐ ܒܝܕܥܝܐ ܝܘܢ ܐܘܦ ܐܢܐ، ܒܣ ܗܝܪܢ ܡܫܟܚܚ ܐܘܪܚܐ، ܡܘܕܝ ܥܒܕܚ. ܝܥܢܝ ܐܝܐ problem ܝܕܥܢ ܐܘܦ ܐܢܐ، ܒܣ ܕܘܢ ܗܝܪܐ. ܝܥܢܝ، ܓܪܓ ܗܝܪܬ ܠܢ ܒܢܣܝܢܘܟ ܕܦܘܠܝܛܝܩܝܐ ܕܥܒܝܪܐ ܓܘ ܓܒܐ ܘܦܠܝܚܐ ܘܡܢܕܝܢ̈ܐ. ܐܡܘܪܢ ܡܘ ܥܒܕܚ، ܩܛܪܐ ܓܪܓ ܡܘ ܥܒܕܚ. ܠܐ ܝܠܗ، ܗܕܝܐ pinpoint problem ܡܘܕܝ ܝܠܗ، ܡܘܫܟܚ ܠܢ problem. ܡܘܕܝ ܝܠܗ solution؟ Solution ܡܘܕܝ ܝܠܗ؟ ܩܛܪܐ ܡܘܕܝ ܝܠܗ؟ ܫܪܝܬܐ ܕܩܛܪܐ ܡܘܕܝ ܝܠܗ؟ ܓܘܢ ܐܫܬܪ ܐܡܪܐ، I'm so very proud of you، ܒܢܝ، ܒܪܘܢܝ. Thank you. ܝܕܥܬ ܠܗ؟ Yes, of course. Do you? Okay. ܚܡܬܐ ܝܠܗ. ܚܡܬܐ ܝܠܗ. Yes. ܚܡܬܐ ܝܠܗ. Thank you, June. لماذا لا تؤسسون حزب يمتلك ويدخل في البرلمان في أستراليا ويكون مدعوم من قبل الحكومة والشعب الآشوري هناك ليكون الأساس لتأسيس حزب في المستقبل في بلادنا؟ ܒܝܒܝܢ ܘܪܕܐ. ܐܘܐ ܐܬܪܐ ܠܐ ܝܠܗ ܐܬܪܐ ܐܘܡܬܢܝܐ، ܐܘܐ ܐܬܪܐ ܝܠܗ ܥܡܡܝܐ ܩܐ ܟܠܗ ܝܠܗ، ܟܠܗ ܓܪܓ ܦܠܚܝ ܬܚܘܬ ܓܒܐ ܕܝܢܐ ܬܚܘܬ ܐܬܐ ܕܐܘܣܬܪܠܝܐ. ܠܐ ܡܨܚ ܥܒܕܚ ܚܕ حزب قومي ܓܘ ܐܘܣܬܪܠܝܐ ܩܕ ܦܠܚ ܩܐ ܚܘܟܡܐ ܕܐܘܣܬܪܠܝܐ. ܐܘܐ ܚܘܟܡܐ ܠܐ ܩܒܠ ܗܕܟܐ ܡܢܕܝ. ܐܘܐ ܚܘܟܡܐ ܡܨܝܐ ܕܐܬܝ ܥܒܪܬ ܓܘ ܓܒܐ، ܓܘ Labor، ܓܘ Liberal، ܓܘ Green، whatever you want. ܐܝܢܐ ܡܠ ܐܬܝܐ ܕܥܒܕܬ ܠܟ ܓܒܐ ܦܘܠܝܛܝܩܝܐ ܕܓܢܘܟ ܘܐܣܩܬ ܓܘ ܦܪܠܡܢ، no, it's not gonna work. ܗܕܟܐ ܡܢܕܝ ܠܐ ܗܘܐ. ܓܘ ܡܥܪܒܐ ܠܐ ܩܒܠܝ. ܣܒܒ نظرية أممية ܝܠܗ ܕܐܢܝ ܐܢܫ̈ܐ. ܬܚܡܢܬܐ ܐܘܡܘܬܐ ܘܠܐ، ܠܐ، ܐܦ ܐܝܬ ܐܬܪ̈ܘܬܐ ܐܚܪ̈ܢܐ ܐܡܪܝ، ܝܥܢܝ ܫܩܝܠܚ ܓܘ ܒܝܬ ܨܘܒܐ ܕܥܝܪܩ، ܠܐ ܗܘܝܐ ܬܗܘܐ، ܝܥܢܝ ܪܒܐ ܓܒ̈ܐ. ܠܐ ܗܘܝܐ ܨܦܝܝ ܕܐܟܝ ܚܕ ܛܘܦܣܐ ܐܝܛܠܝܐ، ܣܘܝܕ، ܐܢܐ. ܠܐ ܝܢܐ ܐܡܪܐ ܥܒܘܕܘ ܓܒܐ. ܐܝ ܐܡܪܐ ܥܒܘܪܘ ܓܘ ܓܒܐ ܕܐܘܣܬܪܠܝܐ، ܩܕ ܡܛܝܬܘܢ ܠܚܕ ܕܪܓܐ ܥܠܝܐ ܩܕ ܡܨܝܬܘܢ. ܐܝ، ܗܐ، ܐܝ ܕܘܣ ܝܠܗ، ܐܝ ܒܥܝ. ܐܝܢܐ. Okay, now، ܗܕܝܐ ܕܥܪܚ ܗܡܙܡܚ ܠܚܕ ܡܢܕܝ ܐܚܪܢܐ. ܐܚܬܘܢ ܣܢܝܓܪ̈ܐ، ܐܝܬܢ ܒܥܝܚ ܠܐ ܒܥܝܚ، ܐܝܬܢ تجاوزات ܥܠܢ ܓܘ ܥܝܪܩ. ܘܐܝܬܢ تجاوزات ܥܠܢ ܓܘ ܣܘܪܝܐ. ܝܥܢܝ تجاوزات، ܝܥܢܝ ܐܝܬܢ pressure. ܬܠܝܦܘܢ؟ ܬܡܪܚ trespassing. ܐܠܘ، ܫܠܡܐ ܥܠܘܟܘܢ. ܫܢܐ، ܐܢܐ ܡܪܝ ܦܢܝ ܝܘܢ ܘܐܝܬ ܒܘܩܪܐ ܠܪܒܝ ܘܥܕ. ܚܕܟܐ ܩܠܘܟ ܡܪܡ ܠܗ ܐܚܘܢܝ. ܐܢܐ ܡܪܝ ܦܢܝ ܝܘܢ ܐܝܬ ܒܘܩܪܐ ܠܪܒܝ ܘܥܕ. ܦܩܕ ܥܙܝܙܐ ܪܒܝ ܘܥܕ. ܦܩܕ ܡܪܝ. ܪܒܝ ܘܥܕ، ܒܣ ܒܥܝܢ ܒܩܪܢܘܟ، ܡܘ difficulties ܐܝܬ ܒܢܘܢ̈ܢ ܗܕܝܐ ܘܕܐܟܝ ܡܨܚ ܕܥܒܕܚ improve future ܕܝܗܝ. ܝܥܢܝ، تاريخ ܕܝܢ، ܠܫܢܢ ܘܐܢܐ ܡܢܕܝܢ̈ܐ. ܐܣܩܘܝܬ̈ܐ ܕܝܬ ܡܪܐ difficulties، ܗܘܠܐ ܕܐܟܝ ܕܐܬܝ ܚܕ ܐܬܝܐ ܙܥܘܪܐ ܦܠܝܛܐ ܡܢ ܥܝܪܩ، ܒܒܘܟ ܝܘܡܘܟ ܚܕ ܡܨܘܬܝ ܗܘܐ ܣܘܪܬ، ܐܢܐ ܩܕ ܩܪܝܢ ܗܘܐ ܡܢ ܒܒܘܟ ܡܩܪܐ ܗܘܐ ܠܝ، ܗܘܐ ܒܒܝ ܕܝ ܪܒܝ، class 12، ܐܘ ܡܪܝ ܒܢ 5 ܫܢ̈ܐ ܐܝܬ ܗܘܐ ܠܗ. ܐܬܝܐ ܝܘܢ ܐܟܐ. ܚܕ ܚܕ ܥܬܝܩܐ ܐܬܝ. ܠܐ ܡܒܝܘܢܐ ܐܢܫܐ. ܡܒܝܘܢܐ ܛܘܠ ܬܒܠܐ ܡܢ ܢܘܚ ܐܬܝ. ܐܬܝܐ ܝܠܗ ܐܟܐ ܚܙܝܢ ܗܪ ܐܚܘܢܐ ܕܝܗ ܟܠܗ ܡܨܘܬܝ ܣܘܪܬ. ܟܠܝܬܐ ܝܠܗ ܩܡ ܕܐܟܝ ܕܝܬ ܡܪܐ ܒܒܐ ܘܝܡܐ، ܒܒܐ ܘܝܡܐ، ܐܗܐ ܡܕܪܫܬܐ ܩܕܡܝܬܐ ܝܠܗ. ܡܢܕܝ ܩܕܡܝܐ ܡܨܝ ܡܨܘܬܝ ܣܘܪܬ، ܡܢܕܝ ܬܪܝ ܚܘܒܐ ܕܐܘܡܬܐ، ܕܐܟܝ ܕܝܠܗ ܡܪܐ ܦܢܝܦܠ ܙܪܝܪܐ ܓܘ ܒܢܘܢܝܗܝ. ܘܒܬܪ ܕܐܗܐ ܩܕ ܐܬܐ ܓܪܫ ܫܘܬܐܣ̈ܐ، ܓܪܫ ܫܘܬܐܣ̈ܐ ܕܐܟܝ ܕܐܡܝܪܗ ܚܘܪܝ ܗܘܡܝ ܟܣܦܐ ܕܡܨܚ ܦܠܚܚ، ܕܝܗܒܚ ܕܐܡܪܚ، nationalism ܐܚܪܝ ܝܠܗ ܐܘܡܬܢܝܘܬܐ ܡܠܦܚ. ܐܢܐ ܐܘܪ̈ܚܬܐ ܐܢܐ ܕܝܢ ܚܙܝܐ ܠܗ. ܩܕܡܝܐ ܡܫܪܝܐ ܡܢ ܟܠܦܬ family، ܘܒܬܪ ܕܐܗܐ ܝܥܢܝ ܘܠܝܬܐ ܠܒܒܐ ܘܝܡܐ ܒܘܬ ܡܠܦܝ، ܘܒܬܪ ܕܐܟܐ ܝܠܗ ܥܕܬܢ ܗܘܠܗ ܡܩܪܘܝܐ ܣܘܪܬ، ܘܐܢܐ ܝܠܗ ܫܘܬܐܣ̈ܐ ܕܝܢ، ܚܕܟܐ ܒܘܫ ܕܝܗܒܝ ܟܣܦܐ، ܝܥܢܝ they give money، ܕ support ܐܢܐ ܟܠ ܡܢܕܝ ܕܝܠܗ related، ܟܠ ܡܢܕܝ ܕܝܠܗ ܐܣܝܪܐ ܒܘܬ ܐܘܡܬܐ ܐܬܘܪܝܬܐ. ܡܠܦܝܬܐ ܒܪܘܢܘܟ، ܐܚܢܝ ܐܟܐ ܝܘܚ ܡܚܚ ܐܬܝܐ، ܐܢܐ ܝܠܗ ܦܘܢܝܐ ܕܡܪܘܢ. ܡܪܘܢ ܐܘܕܝܫܘ؟ ܗܐ، ܡܪܘܢ ܐܘܕܝܫܘ. ܡܪܘܢ ܐܬܝ ܕܝܢܢܝ ܝܘܬ. ܐܬܝ ܕܝܢܢܝ ܝܘܬ ܐܬܝ. ܩܡ ܡܚܒܪܢܘܟ ܓܘ ܥܝܪܩ ܕܚܪܬ ܬܝܕܐ ܩܕ ܥܒܕܚ ܗܘܐ ܬܦܩܬܐ ܡܢܗ؟ ܗܐ، ܗܐ، ܐܢܐ ܬܪܘܣܐ ܒܕܝܪ ܗܘܐ ܠܝ. ܘܐܢܐ ܚܘܫܝ ܒܪ ܡܚܝܘܟ ܬܠܦܘܢ ܐܬܝ ܘܝܪܐ ܓܘܠܒܝ ܨܝܡ ܠܗ ܬܠܦܘܢܘܟ. ܠܐ، ܠܐ، ܬܪܘܣܐ ܒܕܝܪ ܗܘܐ ܐܢܐ، so we can speak about that after. ܝܥܢܝ ܐܢ ܐܬܐ ܠܘܟ ܠܐܟܐ، ܡܝܬ ܨܒܘܢ ܪܓܝ ܡܢܘܟ ܦܪܦܝܢܘܟ. ܒܣܝܡܐ ܝܐ ܕܪܝ. ܥܙܝܙܐ، ܒܣܝܡܐ ܪܒܐ ܠܬܠܦܘܢ. ܒܣܝܡܐ ܪܒܐ. Thank you، ܥܙܝܙܐ. ܒܣܝܡܐ ܪܒܐ. Thank you, thank you. ܚܙܝܡܘܢ، ܠܝܬܠܢ ܚܕ youth، ܠܝܬܠܢ ܚܕ association، ܝܢ ܚܕ ܓܒܐ ܕܐܬܘܪ̈ܝܐ ܕܗܘܝ ܠܗ ܥܠܝܡ̈ܐ ܕܦܠܚܝ ܩܐܠܢ. ܐܙܠܝ ܡܛܟܣܝ مثلا، ܗܕܝܐ ܐܝܬܠܢ ܪܒܐ شباب. ܡܘܕܝ ܝܠܗ ܐܘܪܚܐ ܕܡܨܚ ܐܢܝ ܝܠ̈ܐ ܩܢܚ ܠܗܘܢ ܡܢ drugs؟ ܐܘ ܡܢܕܝ ܪܒܐ ܒܣܝܡܐ. ܪܒܐ ܒܣܝܡܐ، ܗܐ. ܐܝܬܠܢ ܓܘܢܩ̈ܐ ܦܠܚܐ ܓܘ ܕܐܘܐ ܚܩܠܐ ܪܒܐ ܡܙܕܝܢܐ. ܕܒܢܓܐ ܠܓܘܬܐ، ܙܘܙ̈ܐ ܡܠܝܬܐ ܓܝܒܐ، ܘܐܢ ܚܙܝܬ ܠܗ ܐܘܡܬܢܝܐ ܝܠܗ، ܗܐ. ܐܢ ܚܙܝܬ ܠܗ ܐܝܬ ܠܗ ܪܘܚܐ ܕܐܘܡܬܐ، ܒܣ ܠܝܬܢ ܚܕ ܕܢܐ ܕܥܒܕ ܠܗ، ܝܥܢܝ، ܝܬܒܢܐ، ܚܕ ܕܢܐ ܕܕܒܩ ܠܗ، ܡܠܦ ܠܗ، ܚܕ ܡܕܪܫܬܐ ܐܬܘܪܝܬܐ، ܚܙܝܬ ܠܗ ܒܥܝܐ ܗܢܐ، ܐܝܢܐ ܒܝܬܐ ܠܐ ܝܠܗ ܗܘܝܐ ܨܦܝܝ، ܘܚܒܪ̈ܘܬܐ ܕܡܪܙܒܢ ܗܘܝܐ ܝܢܐ ܚܪܝܒܐ. ܣܙܓܘܪܐ ܝܬܘܢ ܡܘܕܝ؟ ܗܐ، ܪܒܐ. ܝܘܠܦܢܐ ܠܐ ܬܚܡ ܐܠܦ، ܡܘܕܝ ܝܠܗ ܒܪܢܫܐ، ܒܒܐ، ܝܡܐ، ܚܘܠܢ̈ܐ، ܬܝ ܐܝ، ܚܘܠܢ̈ܐ ܘܡܕܪܫܬܐ ܕܝܠܗ ܩܪܐ ܠܗ، ܘܕܘܟܐ ܕܝܠܗ ܚܝܐ، ܐܘܐ ܝܠܗ ܒܪܢܫܐ. ܝܥܢܝ ܐܢܐ ܦܪܨܘܦܐܝܬ ܟܡܐ ܕܝܢ ܬܚܡܘܢܐ ܒܙܘ، ܙܘܙܐ ܝܠܗ ܫܪܝܬܐ ܘܦܪܩܬܐ. ܣܒܒ ܗܕܝܐ ܒܥܝܬ ܥܒܕܬ ܚܕ، ܗܕܝܐ ܒܥܝܚ ܘܥܕ ܘܗܡܝ ܘܒܪܝܬܝܠ ܘܒܢܝ، ܥܒܕܝ ܚܕ association ܕܡܠܦܝ ܝܠ̈ܐ تاريخ ܕܐܘܡܬܐ مثلا، ܐܢܐ ܠܐ، مثلا بعد ܘܥܕ ܝܕܥ ܒܠܟܐ ܒܢܝ ܝܕܥ ܒܠܟܐ ܗܡܝ ܠܐ ܝܕܥ ܚܕ ܡܢܕܝ ܐܚܪܢܐ، ܒܪܝܬܝܠ ܝܕܥ ܚܕ ܡܢܕܝ ܐܚܪܢܐ، ܐܝܢܐ ܟܠܗ ܦܠܚܝ ܘܡܝܬܝ youth ܐܚܪܬܐ. ܒܣ ܩܕ ܐܙܠܝ ܫܒܩܝ ܫܘܠܢܝܗܝ ܘܦܠܚܝ ܩܐ ܐܘܡܬܐ، ܘܐܢܝ ܦܠܚܐ مجان، for free، ܙܝܢ ܚܝܘܬܐ ܡܢܝ ܦܪܥ ܠܗ؟ ܗܕܟܐ ܙܚܡܬ ܝܢܐ. ܠܐ، ܠܐ، ܗܕܝܐ ܗܘ ܐܢܫܐ ܐܝܬ ܠܗ ܬܪܝ ܝܠ̈ܐ. ܐܝܬ ܠܗ mortgage، ܐܝܬ ܠܗ ܒܝܬܐ، ܒܪܝܬܝܠ ܗܪ ܗܕܟ، ܐܝܬ ܠܗ ܛܢܒܠ، ܐܝܬ ܠܗ ܗܪ ܗܕܟ، ܐܝܬ ܠܗ ܟܠܦܬ، ܐܝܬ ܠܗ ܕܝܢܐ، ܐܝܬ ܠܗ ܒܝܬܐ. ܒܣ ܒܚܠܦܐ. ܗܘ question ܒܩܪܬ ܗܘܐ ܠܗ ܒܘܩܪܐ ܓܘ ܚܪܬܐ ܐܬܐ ܠܢ ܐܘܢ ܩܐܠܢ. ܐܡܪܝ ܠܐ ܡܢܫܬ ܠܗ. ܡܘܕܝ question ܝܗܘܐ؟ ܒܘܩܪܘܟ ܩܐ ܟܠܗ ܒܘܬ ܐܪܥܬܐ ܕܓܘ ܥܝܪܩ. ܐܢܐ ܐܡܪܢ، ܐܬܝ ܚܪܫ قوسين، ܐܬ مهندس ܝܘܬ. ܐܝܬ ܠܘܟ ܚܩ ܝܗܒܬ ܠܗ opinion ܕܝܘܟ. Okay، ܗܕܝܐ ܐܢܐ ܡܘܕܝ ܐܡܪܚ ܙܐ. ܩܡܘܕܝ ܠܝܬܢ ܚܕ association، ܚܕ group ܕܣܢܐܓܪ̈ܐ، ܕlawyers. ܝܥܢܝ ܕܘܠܗ ܐܕܝܘܡ ܕܘܢܝܐ، ܐܕܝܘܡ ܚܕ ܩܕܝܫܐ، ܕܘܠܗ ܫܘܪܝܐ ܚܕ ܡܢܕܝ ܡܚ ܕܐܘܐ ܬܠܦܘܢ، ܟܠܗ ܕܘܢܝܐ ܡܘܬܒܐ ܓܘ ܕܐܘܐ box. ܐܢܐ ܐܢ ܬܝܢܐ ܛܘܪܣܢܐ ܡܢܕܝܢ̈ܐ ܡܢܗ ܩܕܝܫܐ ܩܐ ܐܘܡܬܐ ܐܬܘܪܝܬܐ، ܩܐ ܒܪܝܬܐ، ܩܐ ܒܪܢܫܘܬܐ، ܠܐ ܩܐ ܐܘܡܬܐ ܐܬܘܪܝܬܐ. ܡܨܬ ܥܒܕܬ اتصال ܒGermany، ܒܐܬܘܪ̈ܝܐ ܕSweden، ܒܗܢܐ، ܐܝܬܢ ܬܡܐ lawyers، ܐܝܬܢ ܓܘ ܐܠܡܢܝܐ lawyers، ܓܘ Sweden lawyers، ܓܘ ܥܝܪܩ lawyers. ܚܕ association ܩܕ ܡܨܝ ܩܐܠܝܗܝ ܥܒܕܝ ܠܗ ܚܕ united voice، ܩܕ ܡܨܝܬܘܢ ܡܬܝܬܘܢ pressure ܠinternational court، ܩܕ ܡܨܝ ܚܡܝܐ ܠܗܘܢ ܐܬܘܪ̈ܝܐ ܕܝܢ ܓܘ ܐܬܪܐ. Because by law only ܡܨܬ. ܐܚܢܢ ܠܝܬܠܢ ܚܝܠܐ ܕܦܠܫܚ ܡܢ ܩܘܪܕܝܐ. ܐܝܬܠܢ؟ ܠܐ، ܕܐܟܝ ܕܝܬ ܒܐܡܪܐ، ܘܗܪ ܐܘܐ ܢܘܩܙܐ ܕܪܝܫܢ ܡܢ ܪܒܐ ܐܢܫ̈ܐ، ܗܠ ܕܗܝ ܒܐܡܪܐ ܚܕ ܥܫܬܪܐ. There is no one document, one application. The United Nation ܐܡܝܪܗ ܗܐ ܐܢ ܗܩܘܝܬܢ ܗܘܠܗ ܙܒܝܛܐ. ܙܝܠܘܟ؟ ܪܒܐ ܕܪܝܫܐ ܗܘ ܡܢܕܝ ܐܚܬܘܢ ܣܢܐܓܪ̈ܐ ܘܐܡܝܪܝ ܡܬ ܗܘ ܐܡܪܐ ܚܙܚ ܟܣܦܐ، ܐܡܝܪܗ ܐܦ ܚܕ ܥܫܬܪܐ ܠܝܬ، there is no one document. ܠܝܬ ܐܦ ܚܕ ܐܡܝܪܗ ܐܢܐ ܗܩܘܝܬܢ ܝܠܗ، ܕܐܟܝ ܕܝܬ ܐܡܪܐ. ܗܪ ܐܟܐ ܓܘ ܐܘܣܬܪܠܝܐ ܠܝܬܢ، ܐܣܝܐ ܗܘܠܝܬܐ، ܫܘܬܦܘܬܐ ܕܓܢܗ ܐܚܢܝ ܣܢܓܠܪܬܢܝ. ܗܕܝܐ ܚܙܝܬ ܐܡܪܢܘܟ، ܟܠ ܡܢܕܝ ܝܠܗ bylaw، ܗܕܝܐ ܐܬ ܝܘܬ ܣܢܓܪܐ، ܐܬ ܝܘܬ، you guys are lawyers، ܠܐ؟ Yeah. Okay، ܒܫܡܛܝܬ، are you gonna break the law? I know, there's lawyers that break the law. ܠܐ، ܠܝܬ ܠܝ ܫܘܠܐ، of course. What do you want? His question was, would you break the law? ܢܝܢܐ ܒܢܝ، ܝܗܘܕܐ ܚܒܪܐ ܕܡܫܝܚܐ ܝܗܘܐ، he broke the law. I will not, ܚܒܪܐ ܕܡܫܝܚܐ ܝܗܘܐ، he broke the law. I will not incriminate myself on a live broadcast. Yeah, okay. His answer is no. His answer is no. ܒܣ ܗܕܝܐ ܐܢܐ ܐܡܪܢ ܡܘܕܝ ܝܠܗ obstacle ܩܕ ܠܐ ܝܢܐ ܡܨܝܐ ܟܠܗ lawyers ܝܬܒܝ ܓܡܥܝ ܘܥܒܕܝ ܚܕ conference. مثلا ܗܕܝܐ ܐܬܝ ܫܪܝ، ܐܬܝ ܘܥܕ ܘܒܪܬܝ ܫܪܝ ܡܘܠܐ ܠܐܟܐ، ܥܒܕܚ ܠܗ advertising ܓܘ Facebook ܝܢ ܡܢܝ، ܓܡܥܚ محامية ܡܢ ܐܠܡܢܝܐ، ܡܢ ܐܡܪܝܟܐ، ܡܢ ܟܠܗ ܕܘܢܝܐ. For what outcome? For what outcome? ܩܕ ܡܬܚ ܚܕ application ܫܬܝܬܐ ܩܐ international court ܓܘ ܕܢܗܐܓ، ܓܘ ܗܘܠܢܕܐ، ܩܕ our people are under pressure. Our people are under ܡܘܕܝ ܚܝܠܐ ܐܝܬ ܠܗ international court in Iraq؟ ܕܐܟܝ ܠܝܬ ܠܗ؟ ܓܘ northern Iraq ܐܝܬ ܠܗ. ܠܐ، ܠܐ؟ ܕܐܟܝ ܠܝܬ ܠܗ؟ ܕܐܟܝ ܠܝܬ ܠܗ؟ ܠܐ، ܐܝܐ ܟܠ ܕܘܢܝܐ ܐܝܬ ܠܗ، ܠܐ ܒܣ ܟܠ ܕܘܢܝܐ ܐܝܬ ܠܗ. I disagree. ܩܡܘܕܝ disagree؟ ܐܢܐ ܠܐ ܚܫܒܢ ܡܨܬ ܟܬܒܬ ܡܘܕܝ ܒܥܝܬ in an application، ܡܨܬ ܥܒܕܬ submit to the most fancy, prestigious international United Nations, whatever it is, there is always gonna be something in the way ܩܕ ܡܟܠܝ ܠܗ progress ܕܝܢ، ܩܕ ܠܐ ܡܨܚ ܡܛܚ ܠ outcome ܩܕ ܗܘܐ ܠܢ ܗܩܘܝܬ̈ܐ ܓܘ ܐܬܪܐ ܕܥܝܪܩ. Because ܚܝܚ ܓܘ Australia. Australia is, I'm trying to be very civil. Civil? ܠܐ، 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 I'm trying to be correct. Politically correct. Yeah. ܚܕ ܫܡܐ ܦܠܚ ܣܘܪ ܕܐܢܝ ܕܥܝܪܩ ܓܪܓ. Okay. مشكلة ܝܠܗ، Australia ܐܝܬܠܢ ܗܩܘܝܬ̈ܐ ܠܐܟܐ، ܐܝܬܠܢ recognition ܠܐܟܐ، because politicians ܕܠܐܟܐ ܒܘܫ ܡܨܝ ܩܒܠܝ ܘܦܪܡܝ ܡܢܝ ܝܘܚ ܐܚܢܢ. ܗܕܝܐ ܒܚܙܬ mayors, councillors, senators, in every jurisdiction or every political level، ܝܕܥܝ ܡܢܝ ܝܢܐ Assyrians، ܘܐܝܬܠܢ documents, even in America, in Chicago, at the federal level, at the state level، ܐܝܬܢ documents ܟܐ ܩܒܠܝ، ܟܐ ܥܒܕܝ acknowledge Assyrian genocide. ܠܐܟܐ. ܗܐ، ܠܐܟܐ in America. ܒܣ ܐܝܐ ܠܐ ܚܙܬ ܠܗ from the Iraqi government. ܐܝܐ ܠܐ ܚܙܬ ܠܗ from the Iraqi people. Because we are, in Iraq، ܝܘܚ minority. Okay, okay، ܚܕ ܡܘܕܝ ܐܬܘܪܝܐ ܚܝܫܐ ܝܠܗ ܐܡܝܪܐ ܩܐ Iraqi government ܓܪܓ ܥܒܕܬ اعتراف ܒܦܪܡܢ ܣܡܝܠܐ؟ I don't know. ܒܠܟܐ ܕܝܠܗ ܠܐ ܡܨܢ ܐܡܪܢ ܗܝ، ܠܐ، ܒܠܟܐ ܗܘ ܕܝܢܐ ܡܘܕܝ ܫܡܐ ܕܝܗ، ܐܢܐ ܚܫܒܢ ܒܠܟܐ ܐܣܝܐ ܣܡܝܪ ܡܢܝ ܕܝܗ، ܐܣܝܐ ܣܡܝܪ ܟܘܢܐ، ܐܡܝܪܗ ܗܝܟ ܚܕ ܡܢܘܟܘܢ ܠܐ ܝܠܗ ܛܠܝܒܐ. ܐܘܦ ܚܕ ܡܢܢ ܠܐ ܝܠܗ ܛܠܝܒܐ ܡܢ حكومة، ܠܐ ܡܢ ܚܘܟܡܐ ܕعراق، ܩܕ ܥܒܕܝ اعتراف بقتل عام ܕܣܡܝܠܐ. ܘܐܠ عبد اللطيف ܕܟܪܝ ܫܡܐ ܕܝܗ ܕܝܢܐ ܗܘܐ. ܠܐ ܝܠܗ، ܠܐ ܝܠܗ، ܐܘܦ ܚܕ ܠܐ ܝܠܗ ܛܠܝܒܐ. زين، ܐܢ ܗܩܘܬܐ ܠܐ ܛܠܒܬ ܠܗ ܠܐ ܬܠܩܐ؟ ܠܐ، ܠܐ، ܗܕܐ. ܒܣ ܬܡܐ ܠܐ ܡܫܝ ܕܠܝܬ ܠܘܟ ܐܝ حرية ܒܥܪܒܝ ܕܐܡܪܝ freedom، ܠܝܬ ܠܢ ܩܠܡܨܝ ܕܐܙܠܝ ܬܡܐ ܛܠܒܝ ܩܛܠܝ ܠܘܟ. ܝܥܢܝ ܐܢܐ ܒܚܝܠܝ ܝܠܗ، ܠܐ ܝܕܥܢ ܕܐܟܝ ܝܠܗ، ܒܣ ܠܐ ܝܠܗ ܡܚܕܐ ܚܕ ܡܨܝ ܒܐܙܠܝ ܕܡܟܠܝܬ ܠܗ ܩܐ ܡܐܟ ܕܐܡܪܚ prime minister ܕܐܡܪܬ ܠܗ ܐܬܝ ܚܠܛܬ، ܐܘ ܩܒܠ ܠܗ ܕܐܡܪ ܝܐ ܕܘܣܝ، ܒܣ ܬܡܐ ܠܐ ܡܨܝܬ. Prime minister، ܚܝܬ. Prime Minister Kevin Rudd ܟܠܐ ܠܗ ܡܩܕܡ ܟܡܐ ܫܢ̈ܐ، ܐܡܝܪܗ to the indigenous people ܕܐܘܐ ܐܬܪܐ، the Aboriginal people، ܐܡܝܪܗ I'm sorry. On behalf of the Australian people, the white people، ܒܛܠܒܢ ܦܚܠܬܐ ܡܢܘܟܘܢ. ܒܣܦܪܐ ܕܚܕ ܝܘܡܐ، the leader of the Iraqi government ܐܡܪ I'm sorry to the indigenous people of this land, the Assyrian people. I'm sorry, this is your land. ܐܝܟܐ ܕܟܠܚ ܠܐܟܐ، ܐܝܟܐ ܕܐܡܪܝ ܟܠܝܬܐ ܠܐܪܥܐ this village, this tribe of the Aboriginal people. ܠܐܟܐ ܟܠܝ ܐܪܥܐ ܕܝܠܗ، we welcome them. ܒܠܟܐ ܐܢܐ ܚܫܒܢ ܛܠܝܒܚ، I don't know، ܠܝܬ documents ܒܣ ܥܓܘܒܢ. ܬܢܝ ܛܠܝܒܚ ܡܢ ܚܘܟܡܐ ܕܥܝܪܩ ܩܕ ܥܒܕ اعتراف ܒܣܡܝܠܐ؟ ܚܘܫܒܐ ܛܠܝܒܚ؟ ܘܥܕ ܛܠܝܒܚ؟ ܠܐ، ܠܐ ܛܠܝܒܚ. ܐܢܐ ܡܡܬܠܢܐ ܕܓܘ ܓܒܐ ܕܝܢ ܐܬܐ ܠܗ ܫܘܬܐܣܐ ܓܒܐ ܕܦܘܠܝܛܝܩܐ ܐܬܐ ܠܗ ܓܘ ܦܪܠܡܢ، ܐܢܐ ܒܣ ܚܝܫܐ ܝܠܗ ܩܐ ܒܘܬ ܙܘܙ̈ܐ. ܠܝܬ ܠܗ ܨܘܪܐ ܒܘܬ ܡܠܬ. ܕܐܟܝ ܕܝܬ ܐܡܪܐ، ܐܘܪܚܐ ܢܩܬ ܗܪ ܗܘܐ ܠܗ ܚܕ ܛܘܦܣܐ ܐܘܣܬܪܠܝܐ. ܐܟܐ ܘܒܘܫ ܝܕܥܝܬ ܡܢܝ ܝܬ ܓܘ ܐܘܣܬܪܠܝܐ، ܕܡܘܕܝ ܥܒܕ، ܕܝܗ ܕܝܠܗ ܛܠܒܐ، ܐܘܢܝ، the voice in parliament. ܡܘܕܝ ܥܒܕ ܘܙܝܪܐ ܓܘ ܚܘܟܡܐ. ܠܐ ܐܚܬܘ ܕܪܩܘܒܠ ܒܢܝ̈ ܐܘܡܬܝ ܝܬܘ، resignation، ܪܘܦܝܐ ܠܗ استقالة ܕܝܗ. ܡܢ ܓܒܢ على مستوى ܓܘ عراق ܕܐܟܝ ܕܝܬܘ ܐܡܪܐ فراش، أدنى شيء، ܪܘܦܝܐ ܠܗ استقالة ܕܝܗ. ܬܡ ܪܘܦ، ܟܠ ܩܒܝܠܘ ܠܗ. ܟܠ ܩܒܝܠܘ ܠܗ. ܟܠ ܩܒܝܠܘ ܠܗ. ܟܠ ܩܒܝܠܘ ܠܗ، ܘܐܒܢܝ ܥܡܢ ܐܒܠ ܠܗ ܐܬܝܐ ܝܠܗ ܐܡܝܪܗ ܬܡܘ ܠܐ ܬܣܩܐ ܥܒܕܐ ܕܪܝܐ ܩܠܐ ܠܢܡܘܣܐ. ܐܡܪܝ ܡܘܕ ܢܡܘܣܐ، ܡܘ ܢܡܘܣܐ؟ ܟܠܕܢܝ، ܣܘܪܝܢܝ، ܐܫܘܪܝ. ܕܣܩܝ ܕܪܝ ܢܥܡܬܐ ܗܕܟܐ ܢܡܘܣܐ. ܚܘܠܢ ܣܟܠܐ. ܝܥܢܝ ܦܚܠܬܐ. ܡܚܠܝܬܐ ܘܥܕ ܩܣܡܬܘܟ ܗܡܫܐ ܪܡܙܘܡܐ ܬܠܝܦܘܢ. ܬܠܝܦܘܢ. ܐܠܘ، ܫܠܡܐ ܠܘܟܘܢ. ܗܠܘ، ܫܠܡܐ ܠܘܟܘܢ، ܓܘܢ ܝܠܗ ܡܢܘܟܘܢ، ܕܐܟܝ ܝܬܘܢ؟ ܡܢܝ ܝܠܗ ܡܢܢ؟ ܓܘܢ، ܓܘܢ. ܗܝ ܓܘܢ، ܚܕܟܡܐ ܡܪܡ ܠܗ ܩܠܟܝ، please، ܓܘܢ. ܓܘܢ ܓܝܟܘ، ܕܐܟܝ ܝܬܘܢ؟ ܗܠܘ ܥܙܝܙܬܐ، ܕܐܟܝ ܝܬ؟ ܒܣܝܡܐ ܨܦܝܝ، ܪܒܐ ܒܚܕܝܐ ܒܚܙܝܢ ܐܢܐ ܥܠܝܡ̈ܢ ܬܡܐ ܡܢܘܟܘܢ. ܦܚܠܬܐ ܐܢܐ ܐܬܐ ܠܝ ܚܕܟܡܐ ܐܘܪܩܠܬܐ، ܣܒܒ ܐܢ ܗܘܐ ܓܘ ܡܕܪܫܬܐ ܕܟܠܝܬܐ ܡܠܦܚ ܩܐ ܥܠܝܡ̈ܐ ܠܫܢܐ ܕܐܘܡܬܐ ܘܡܢܗ ܡܢܗ ܠܫܢܐ ܐܫܘܪܝܐ ܘܡܢܗ ܡܢܗ ܡܠܦܚ ܠܗܘܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ. ܕܐܟܝ ܗܡܙܡܝ، ܐܝܬܠܢ ܥܠܝܡ̈ܐ ܐܬܝ ܟܣܠܢ ܠܐ ܝܕܥܝ ܫܠܡܐ ܠܘܟ ܒܣܘܪܬ ܐܡܪܝ ܠܗ. So ܐܝܬܠܢ ܥܙܝܙܝ، ܟܠܘܟܘܢ ܬܡܐ ܡܒܝܘܢܐ ܐܚܢܢ ܚܕ ܡܢܕܝ ܐܝܬܠܢ ܒܨܘܪܐ ܝܠܗ communication. ܐܚܢܢ ܠܝܬܠܢ communication ܚܕ ܡܢ ܕܗܘ ܐܚܪܢܐ، ܠܐ ܝܕܥܚ ܒܢܘܢ̈ܐ ܕܐܘܡܬܢ ܡܘ ܝܢܐ ܥܒܕܐ ܕܘܟܢ̈ܐ ܐܚܪ̈ܢܐ. ܐܚܢܢ ܐܕܝܘܡ ܐܝܬܠܢ ܡܕܪܫܝܬܐ، ܝܘܡܢ̈ܐ ܕܫܒܬ̈ܐ، ܓܘ ܟܠ ܕܘܟܢ̈ܐ ܐܝܬܠܢ ܐܪܒܥܐ ܚܡܫܐ ܡܕܪܫܝܬܐ ܟܐ ܡܩܪܝ ܠܫܢܐ ܕܝܡܐ ܩܐ ܝܠ̈ܐ ܙܥܘܪ̈ܐ، ܩܐ ܓܘܪ̈ܐ، ܩܐ ܥܠܝܡ̈ܐ. ܦܐ ܒܥܝܚ ܐܬܝ، okay، ܫܪܟܝ، ܓܘܢ، ܓܘܢ، ܡܚܠܝܬܐ ܩܛܥܢ ܗܡܙܡܬܟܝ، ܓܘܢ. ܗܕܝܐ ܐܡܪܚ ܩܛܪܐ، ܚܙܝ، we take it step by step. ܐܡܪܚ problem ܝܠܗ ܓܘ communication. In which manner؟ ܕܐܟܝ ܝܠܗ ܓܘ communication؟ ܡܘܪܝ ܩܕ ܡܫܟܚܚ ܠܗ ܫܪܝܬܐ ܩܐ ܕܐܘܐ ܩܛܪܐ. ܕܐܬܝ ܡܘܪܝ ܠܐ ܝܕܥܢ ܕܐܟܝ ܠܐ ܝܘܚ ܒܫܡܥܐ ܚܕ ܒܕܗܘ ܐܚܪܢܐ. ܗܕܝܐ ܩܡ ܕܡܚܝܢ ܗܘܐ ܠܘܟܘܢ ܬܠܝܦܘܢ ܩܛܝܥܐ ܠܝ، ܕܘܬܢ ܗܡܙܘܡܐ ܒܣ ܡܝܠܐ، ܘܒܣ ܡܢܝ ܝܠܗ ܡܘܬܒܐ. ܓܘ ܐܡܪܝܟܐ ܐܕܝܘܡ ܗܐ ܕܘܢܐ ܡܘܬܒܐ. ܐܢ ܡܫܡܥܚ ܗܘܐ ܬܡܠ ܕܥܒܪܐ ܠܢܘܗܕܪܐ، ܩܠܐ ܕܢܘܗܕܪܐ ܡܢ ܫܡܫܐ ܕܘܝܕ، ܒܬ ܝܕܥܚ ܗܘܐ ܗܡܙܘܡܐ ܗܘܐ ܚܕ ܡܝܩܪܐ ܫܡܗ ܣܡ ܕܪܡܘ. ܒܣ ܕܐܝܐ ܐܬܝܢܐ ܗܕܝܐ ܡܘܬܒܐ ܓܘ ܚܕ bill ܡܘܬܒܐ ܝܢܐ ܩܐ ܓܘ Congress ܕܐܡܪܝܟܐ، ܒܣ ܦܪܡܢ ܣܡܝܠܐ. ܝܥܢܝ ܚܙܝ ܡܥܢܝܐ ܐܚܢܢ ܠܐ ܝܘܚ ܒܝܕܥܝܐ ܡܘ ܝܠܗ ܥܒܕܐ، ܡܘ ܥܒܕܐ، ܐܢ ܐܚܪܢܐ ܡܘ ܝܢܐ ܥܒܕܐ. ܗܠ ܗܕܐ Assyrian Aid Society ܟܠ ܫܢܬܐ ܟܐ ܐܙܠܐ ܠ for indigenous people، ܩܕ ܡܚܙܝܐ ܘܝܗܒܐ ܚܒܪ̈ܢܐ ܐܗܘܠܬܐ ܕܒܢܝ̈ ܐܘܡܬܢ ܓܘ ܐܬܪܐ ܕܐܟܝ ܝܢܐ. ܗܠ ܐܢ ܒܝܕܥܝܐ ܐܝܟܐ ܝܠܗ ܥܠܬܐ، ܐܢܬ ܡܘܪܝ. ܥܠܬܐ ܠܐ ܚܕ ܓܢܐ ܐܡܪܢ، ܐܚܢܝ ܒܫܡܥܐ ܚܕ ܒܕܗܘ ܐܚܪܢܐ. ܗܕܝܐ ܐܡܪܢ ܚܙܝ، ܥܠܬܐ ܝܠܗ miscommunication ܒܝܠܝ ܘܒܝܠܟܝ. ܐܡܪܢ ܩܡܘ. ܣܒܒ ܣܡ ܕܪܡܘ ܗܘܡܙܡ ܠܗ ܒܣ legislation has been passed in the state of Arizona to admit Assyrian genocide ܣܝܦܘ، not ܣܡܝܠܐ. ܐܝܐ ܚܕ. ܡܢܕܝ ܕܬܪܝ، ܐܚܢܢ ܗܘܡܙܡ ܠܢ، ܒܥܝܚ ܡܢ ܚܘܟܡܐ ܕܥܝܪܩ ܩܕ ܥܒܕ ܡܘܕܐ ܒܩܛܠܐ ܥܡܐ ܐܬܘܪܝܐ ܕܣܡܝܠܐ 1933. ܐܝܢܐ ܐܚܢܢ ܠܐ ܝܘܚ ܛܠܝܒܐ ܗܩܘܬܢ ܡܢ ܚܘܟܡܐ ܕܥܝܪܩ. ܐܘܦ ܐܢ ܗܘܝܐ ܒܐܘܪܚܐ ܕܫܠܡܐ. ܐܘܦ ܐܢ ܗܘܝܐ peaceful protest. ܡܗܬܡܐ ܓܢܕܝ ܫܡܝܛܐ ܠܗ Great Britain ܒܫܠܡܐ. ܚܕ ܦܫܢܓܐ ܠܐ ܝܠܗ ܡܚܝܐ ܓܢܕܝ ܫܡܝܛܐ ܠܗ Great Britain. بريطانيا العظمى ܫܡܝܛܐ ܠܗ ܒܚܕ ܦܫܢܓܐ ܠܐ ܝܠܗ ܡܚܝܐ. ܗܕܝܐ ܐܚܢܢ ܐܝܬܠܢ ܬܪܝ ܡܢܕܝܢ̈ܐ ܒܥܝܢ ܡܢܟܝ. ܐܡܪܚ ܩܐܠܝ communication ܠܝܬܢ. زين، ܐܢ communication ܠܝܬܢ ܡܘ ܥܒܕܚ ܩܕ ܥܠܝܡ̈ܐ ܡܝܬܚ ܠܗܘܢ ܗܡܙܡܢ ܠܫܢܐ ܣܘܪܬ؟ ܘܐܚܢܢ ܚܘܪܙܢ ܝܗܘܐ ܚܕ ܡܢ ܕܐܢ ܚܘܪܙܐ ܕܐܬܐ ܠܗ ܡܘܝܠܗ video ܘܓܪܫ ܠܗ ܡܕܪܫܬܐ ܐܬܝ ܬܡܐ ܝܬ ܗܘܐ. ܪܒܐ ܕܘܙ. Okay. ܗܕܝܐ ܡܢܕܝ ܩܕܡܝܐ ܕܐܟܝ ܕܐܡܝܪܗ ܒܢܝ، ܒܝܬܐ ܐܬܘܪܝܐ ܫܪܐ ܚܘܒܐ ܓܘܗ. زين، ܐܢ ܗܘ ܒܝܬܐ، ܗܘ ܥܠܝܡܐ ܕܝܠܗ ܩܝܡܐ ܓܘ ܕܗܘ ܒܝܬܐ ܕܠܝܬ ܠܗ ܚܘܒܐ ܕܠܫܢܐ، ܕܐܟܝ ܡܝܬ ܠܗ؟ ܙܒܢܢ ܒܬܪܝ ܚܕܬܐ، ܠܐ، ܠܐ، ܠܐ ܒܬ ܡܘ ܥܒܕܚ ܠܗ؟ ܐܚܪܢܐ ܐܝܐ ܝܠܗ، ܐܢܐ ܐܘܦ ܐܚܘܢܐ ܣܡܝ ܟܬܘܒܐ ܝܠܗ، ܠܐ ܝܕܥܢ. ܐܘܦ ܐܢܐ ܗܪ ܬܢ ܡܚܕܝܘܟܘܢ. ܒܥܝܐ ܠܢ ܚܕ ܐܘܪܚܐ، ܒܥܝܐ ܠܢ ܚܕ ܬܘܠܡܕܐ. ܐܢܐ ܡܢ ܐܝܡܢ ܕܝܘܚ ܢܦܝܠܐ ܩܕ ܐܚܢܢ ܥܒܕܚ ܚܕܟܡܐ lectures ܒܬܫܥܝܬܐ ܕܐܘܡܬܐ ܐܬܘܪܝܬܐ. ܠܐ ܝܘܚ ܡܨܝܐ، ܠܐ ܝܘܚ ܡܨܝܐ ܣܙܓܪܚ ܠܝܘܡܐ، ܠܐ ܝܘܚ ܡܨܝܐ ܣܒܒ ܝܘܡܢ̈ܐ ܕܒܝܩܐ ܝܢܐ، ܐܝܬܠܗܘܢ ܪܒܐ ܡܢܕܝܢ̈ܐ ܒܠܝܓܐ ܝܢܐ ܟܠܗ. ܐܝܬܠܢ 50 ܝܘܡܢ̈ܐ ܕܒܝܩܐ ܝܢܐ ܩܐ Bible studies. ܐܝܢܐ ܝܘܡܢ̈ܐ ܕܒܝܩܐ ܩܐ ܡܢܕܝܢ̈ܐ ܐܚܪ̈ܢܐ ܠܐ ܝܠܗ ܗܘܝܐ ܥܕܢܐ. ܠܐ ܦܬܘܚ ܠܗ ܦܘܡܝ، ܠܐ ܡܥܒܪܝ ܓܘ ܡܥܡܥܐ. ܠܐ ܗܡܙܡ ܒܣ Bible study، ܫܬܘܩ ܠܗ. ܠܐ ܒܥܝܢ ܥܒܪܢ ܓܘ ܕܐܝܐ ܒܙܪ. ܟܠܗ ܨܦܝܝ ܝܠܗ، ܟܠ ܐܘܪܚܐ ܕܝܠܦܝ ܚܫ ܝܠܦܝ، ܐܝܢܐ ܐܘܦ ܐܝܢܐ ܡܢܕܪܫ ܐܘܡܬܐ ܓܪܓ ܡܚܬܝ ܡܪܐ ܐܘܡܬܐ، شباب ܕܝܢ، ܥܠܝܡ̈ܐ ܕܝܢ، ܓܪܓ ܡܚܝܚ ܠܗ ܗܘܝ ܚܕ ܬܘܠܡܕܐ ܐܘܡܬܢܝܐ. ܐܢܬ ܡܘܪܝ، ܐܢܐ ܐܦ ܐܢܐ ܡܚܕܝܘܟ ܗܪܬܢ ܕܐܟܝ ܥܒܕܚ ܠܗ. ܙܐ ܐܡܪܢܟ، ܙܐ ܐܡܪܢܟ ܓܘܢ، ܠܐ ܗܝܪܬ، ܠܐ ܗܝܪܬ، ܐܢܐ ܦܬܚܢ ܦܠܐ ܕܝܘ ܒܬ ܐܡܪܢܟ ܡܘ ܝܠܗ ܩܨܬ. ܐܚܢܢ ܪܒܐ ܡܫܬܗܪܚ ܒܬܫܥܝܬܢ. ܩܐ ܗܕܟ ܦܝܫܠܢ ܓܘ ܬܫܥܝܬܐ ܐܚܢܢ. ܗܠ ܗܕܝܘܡ ܝܐܡܪܚ ܐܘܡܬܐ ܐܬܘܪܝܬܐ ܥܒܕܬܐ ܝܠܗ ܗܕܟܐ ܥܒܕܬܐ. ܟܠܝ. ܐܢܬ ܠܐ ܝܘܬ ܥܒܝܕܐ ܗܘ ܡܢܕܝ، ܐܒܗ̈ܬܘܟ ܝܢܐ ܥܒܝܕܘ. ܐܢܬ ܡܘܪܝ ܡܘܕܝ ܥܒܝܕܐ ܩܐ ܓܢܘܟ ܐܕܝܘܡ ܦܝܫܬ. ܐܚܢܢ ܡܫܬܗܪܚ ܒܕܐܢܝ ܐܬܘܪ̈ܝܐ ܕܝܢܐ ܒܢܝܐ ܩܝܡܝܬܐ ܘܒܢܝܐ ܡܪܕܘܬܐ ܘܡܘܬܒܐ ܢܡܘܣܐ ܘܩܢܘܢܐ ܩܐ ܕܘܢܝܐ. طيب. ܐܢܐ ܠܐ ܗܡܢ ܒܪܘܢ ܕܐܢܝ. ܣܒܒ ܐܢܐ ܠܐ ܝܘܢ ܥܒܝܕܐ ܗܘ ܫܘܠܐ. ܐܕܝܘܡ ܠܐ ܡܨܝܐ ܚܡܢ ܠܗ ܓܢܝ. ܐܢܝ ܒܪܝܬܐ ܟܠܗ ܙܒܛܢ ܠܗ ܗܘܐ. ܐܢܐ ܝܕܥܬ ܡܘܕܝ ܪܒܐ ܐܡܪܚ ܫܪܩ، ܐܡܪܢܟ ܕܘܙܘܬܐ. ܐܢ ܗܘܝܐ ܟܠ ܕܘܢܝܐ ܒܬܫܥܝܬܐ، ܐܕܝܘܡ ܝܘܡܐ ܝܘܢܢ ܓܪܓ ܐܝ ܗܘܐ، Greece ܓܪܓ ܐܝ ܗܘܐ ܐܬܪܐ ܩܕܡܝܐ ܓܘ Europe. ܐܕܝܘܡ Greece ܝܠܗ ܥܠܐ ܠ Europe. Greece ܝܠܗ ܥܠܐ ܠ Europe. The only country ܦܠܝܛܐ ܬܠܝܐ bankruptcy ܓܘ Europe ܝܠܗ Greece. ܘܐܝܬ ܠܗܘܢ ܬܫܥܝܬܐ ܘܟܠ terms ܕ medical ܝܢܐ Greek language. ܐܝܬ ܠܗܘܢ influence ܠܒܪܝܬܐ، ܐܝܢܐ ܚܝܝ ܠܐ ܝܠܗ ܟܠ ܡܢܕܝ ܒܬܫܥܝܬܐ. ܓܘܢ ܠܐ ܐܙܠܬ ܩܐ ܒܒ. ܝܕܥܬ ܩܡܘܕܝ؟ ܣܒܒ ܠܐ ܝܘܚ ܒܝܠܦܐ ܡܢ ܓܠܛܢ. ܠܐ، ܬܫܥܝܬܐ. ܙܐ Churchill ܐܡܝܪܐ ܝܠܗ، ܘܐܝ ܟܬܒܬܘܢ ܩܕܡ ܥܕܢܐ، Churchill ܐܡܝܪܐ ܝܠܗ، ܗܝ ܐܘܡܬܐ ܕܠܝܬ ܠܗ ܬܫܥܝܬܐ، ܝܠܗ ܡܐܟ ܚܕ ܐܢܫܐ ܕܐܬܐ ܠܗ dementia. ܠܐ ܝܕܥ ܝܡܝܢܗ ܡܢ ܟܦܠܗ، ܠܐ ܝܕܥ ܐܚܪܢܐ. ܣܒܒ ܐܝܓܗ ܕܠܐ ܡܢܫܬ ܬܫܥܝܬܘܟ، ܠܐ ܝܕܥܬ ܕܐܟܝ ܚܝܬ، ܕܐܟܝ ܓܫܩܬ ܠܩܕܡܐ، ܗܡܢܬ ܥܠܝ. ܠܐ ܝܠܗ ܩܕ ܠܐ ܓܫܩܚ ܒܬܫܥܝܬܐ. ܬܫܥܝܬܢ ܝܠܗ ܪܒܐ ܐܢܢܩܝܬܐ ܩܕ ܝܠܦܚ ܠܗ. ܩܡܘ ܐܚܢܢ ܚܫܒܬ ܟܡܐ ܡܢܢ ܝܕܥܝ ܠܗ ܬܫܥܝܬܢ؟ Okay، ܓܘܢ، ܠܐ ܪܒܐ ܡܢܢ. ܐܡܪܢ ܚܕ ܗܡܙܡܬܐ. ܗܒܠܝ 10، ܗܒܠܝ ܬܠܬܐ ܡܢܕܝܢ̈ܐ ܨܦܝܝ ܝܢܐ ܩܐ ܥܠܝܡܐ ܩܕ ܝܕܥܝ ܠܗ ܬܫܥܝܬܗ. ܕܐܟܝ ܝܥܢܝ ܬܠܬܐ؟ ܗܒܠܝ ܬܠܬܐ ܡܢܕܝܢ̈ܐ ܥܠܝܡܐ ܫܩܠ ܦܝܕܐ ܡܢܝܗܝ ܩܕ ܝܕܥܝ ܠܗ ܬܫܥܝܬܗ. ܩܘܪܕܝܐ ܐܕܝܘܡ ܝܘܡܐ ܠܝܬ ܠܗ ܬܫܥܝܬܐ، ܫܩܠ ܠܗ ܐܬܪܐ. ܬܘܪܟܝܐ ܝܗܘܐ ܡܓܘܠ، قبائل nomads، ܐܕܝܘܡ ܫܩܠ ܠܗ ܐܬܪܐ. ܥܪܒܝܐ ܝܗܘܐ ܪܥܝܐ ܕܓܡܠܐ، ܫܩܠ ܠܗ ܬܫܥܝܬܢ ܘܠܫܢܢ ܘܩܢܘܢܢ، ܐܬܐ ܠܗ ܫܩܠ ܠܗ ܐܬܪܐ. ܝܗܘܕܝܐ ܟܠܗ ܢܡܘܣܐ ܕܐܬܘܪ ܫܩܝܠܐ ܠܗ ܡܘܬܒܐ ܠܗ ܓܘ ܐܘܢܓܠܝܘܢ، ܫܩܠ ܠܗ ܐܬܪܐ. زين، ܐܚܢܢ ܬܫܥܝܬܝ ܡܘ ܒܥܒܕܐ؟ ܚܙܝ ܐܡܝܪܐ ܠܘܟ، ܝܥܢܝ ܚܙܝ ܟܡܐ ܝܠܗ ܐܢܢܩܝܬܐ ܩܕ ܗܘܝ ܠܗܘܢ. ܗܐ، ܠܝܬ ܠܗܘܢ ܬܫܥܝܬܐ. ܐܝܢܐ ܛܪܘܨܐ ܝܢܐ ܬܫܥܝܬܐ ܩܐ ܓܢܝܗܝ ܘܒܫܩܠܐ ܝܢܐ ܕܐܢܫ̈ܐ ܐܚܪ̈ܢܐ ܥܒܕܐ ܝܢܐ ܕܝܗܝ. ܒܢܝܐ ܝܢܐ هوية، ܐܢܝ ܠܝܬ ܠܗܘܢ ܗܝܟ ܡܢܕܝ، ܐܝܢܐ ܒܢܝܐ ܝܢܐ هوية على حساب ܐܢܫ̈ܐ ܐܚܪ̈ܢܐ. ܘܐܚܢܢ ܬܫܥܝܬܐ ܕܝܢ ܫܒܝܩܚ، ܡܢܫܝܚ ܒܣܘ. ܐܝܢܐ ܐܢܫ̈ܐ ܐܕܝܘܡ ܬܫܥܝܬܐ ܫܩܠܐ ܝܢܐ ܥܒܕܐ ܝܢܐ ܩܐ ܓܢܝܗܝ. ܐܢܐ ܡܚܠܝܬܐ ܒܛܠܒܢ، ܐܢܐ ܐܕܝܘܡ قائم ܒܘܫ ܝܠܗ ܐܘܠܨܝܐ ܩܐܠܝ ܡܢ ܕܥܒܪ. ܐܢܐ ܐܕܝܘܡ ܕܥܬܝܕ ܒܘܫ ܝܠܗ ܐܘܠܨܝܐ ܩܐܠܝ، ܣܒܒ ܐܕܝܘܡ ܝܘܡܐ ܒܪܢܫܐ ܒܪܚܫܐ ܝܠܗ ܠܩܕܡܐ. ܓܘܢ، ܐܢܐ ܡܘܕܝ ܦܝܕܐ ܝܠܗ ܬܫܥܝܬܐ ܕܝܝ ܝܗܒܠܬܐ ܝܠܗ ܢܡܘܣܐ ܩܐ ܕܘܢܝܐ، ܛܘܪܣܬܐ ܝܠܗ عجلة، ܥܒܕܬܐ ܝܠܗ zero، ܥܒܕܬܐ ܝܠܗ colors، ܒܢܝܬܐ ܝܠܗ ܩܝܡܝܬ̈ܐ، ܐܝܢܐ ܠܝܬ ܠܝ ܚܕ ܐܬܘܪܝܐ ܦܠܚ ܓܘ IT، ܠܝܬ ܠܝ ܚܕ ܐܬܘܪܝܐ CEO manager ܓܘܪܐ، ܠܝܬ ܠܝ ܚܕ ܐܬܘܪܝܐ pilot، ܠܝܬ ܠܢ، ܠܐ ܝܢܐ ܡܛܝܐ ܒܢܘܢ̈ܢ ܠ high levels ܓܘ ܕܘܢܝܐ. ܗܕܝܐ، ܩܡܘ؟ ܐܢܐ ܡܢܟ ܩܡܘ. ܗܕܝܐ ܬܐ ܫܩܠܚ ܠܗ ܐܘܡܬܐ ܐܬܘܪܝܬܐ ܓܘ ܣܝܕܢܝ. ܟܡܐ CEO ܐܝܬܠܟܝ ܓܘ ܐܬܘܪ̈ܝܐ ܕܣܝܕܢܝ؟ ܐܢܐ ܐܝܬܠܢ ܪܒܐ، ܒܣ ܠܐ، ܠܝܬ ܠܢ ܪܒܐ، ܠܐ ܝܕܥܝ ܠܗ ܓܢܝܗܝ ܕܝܢܐ ܐܬܘܪ̈ܝܐ. ܠܐ، I'm sorry، I'm sorry، ܠܝܬ ܠܢ ܪܒܐ. ܐܝܬ ܪܒܐ ܐܢܫ̈ܐ ܠܐ ܝܕܥܝ ܡܢܝ ܝܢܐ ܘܡܪܚܩܝ ܠܗ ܓܢܝܗܝ. ܐܝܬܠܢ، ܠܝܬ ܠܢ ܒܪܝܫܐ. ܚܙܝ، ܐܢ ܫܩܠܬ ܠܗ عملية نسبة وتناسب، ܟܡܐ ܝܠܗ ܡܢܝܢܢ، ܠܝܬ ܠܢ. ܓܪܓ ܠܐ ܗܡܙܡܚ بعاطفة، please. ܗܡܙܡܚ بمنطق، logic. ܡܕܟܪܢ ܫܡܐ ܕܚܕ. He's in America. Patrick Bet David. Patrick، ܟܡܐ ܥܕܢܐ ܚܕ ܠܘܟ؟ ܐܚܪܢܐ ܡܕܟܪܝ ܫܡܐ ܕܚܕ. Thank you very much. Patrick Bet David ܕܘܠܗ ܡܛܝܐ. ܘܝܐܡܪ I'm Assyrian. ܝܐܡܪ I'm Assyrian. ܒܣ ܓܘܢ ܥܙܝܙܬܐ، ܐܢ ܫܩܠܬ ܠܗ ܡܢܝܢܐ ܕܐܬܘܪ̈ܝܐ ܓܘ ܣܝܕܢܝ، ܐܝܬܠܢ ܐܢܫ̈ܐ ܡܛܝܐ level CEO ܒܘܫ ܙܘܕܐ ܝܢ ܓܘ سجن ܐܝܬܠܢ ܒܘܫ ܙܘܕܐ ܐܬܘܪ̈ܝܐ؟ ܢܝܢܘܣ، ܒܣ ܠܐ ܡܢܫܝܬ. ܠܐ، ܠܐ ܡܢܫܝܬ. ܐܢܐ ܐܝܬ ܠܝ memory ܠܐ ܟܥܪܦ. ܐܬܪܐ، ܐܢܐ ܟܡܐ ܫܢ̈ܐ، ܐܢܐ 70، 80 ܫܢ̈ܐ، ܐܢܐ ܐܢ ܩܕܡܝܐ ܕܝܢ، okay؟ ܠܐ ܡܢܫܝܬ ܐܚܢܢ ܬܝܚ ܗܠܒܬ ܗܘܝ ܠܢ، ܘܒܢܘܢ̈ܢ ܙܐ ܠܐ ܡܢܫܚ. ܒܢܘܢ̈ܢ ܦܠܐ ܝܢܐ ܓܘ ܡܫܚܛܘܬܐ، ܐܝܬܠܗ ܡܕܪܫܝܬܐ، ܐܝܬܠܗ ܩܪܝܬܐ، ܐܝܬܠܗ ܝܠܦܬܐ. ܡܘ ܒܥܝܬ ܦܠܛܝ ܡܢܗ؟ ܒܐܬܝܐ ܝܢܐ ܠܐܟܐ ܐܢܝ ܒܥܝ ܙܘܙܐ، ܡܐܟ ܕܝܬܘܢ ܒܐܡܪܐ، ܓܠܕܘܬܐ، ܒܥܝ، ܚܪܒܐ ܝܢܐ. ܓܘܢ ܥܙܝܙܬܐ، ܓܘܢ. ܐܢܐ ܐܝܬ ܠܝ problem ܡܫܚܢ ܦܠܚ̈ܐ. ܐܬܘܪ̈ܝܐ ܕܝܢܐ ܐܬܝܐ ܡܢ ܣܘܪܝܐ ܘܡܢ ܥܝܪܩ، straight away Centrelink. ܒܥܐ cash money، ܩܕܡܬܐ ܒܚܙܝܬ ܠܗ ܓܘ ܫܝܚܢܐ ܣܥܬ 9، ܒܠܝܠܐ ܣܥܬ 9 ܒܕܥܒܪܐ ܫܝܚܢܐ ܒܐܙܠ. ܐܘܐ ܡܘܕܝ جيل ܡܩܝܡ؟ ܐܘܐ ܡܘܕܝ ܒܢܘܢ̈ܐ ܛܒ̈ܐ ܡܩܝܡ ܩܐ ܕܐܝ ܐܘܡܬܐ؟ ܐܚܪܢܐ، ܐܝܬܠܢ problem ܥܙܝܙܬܐ، ܐܚܢܢ we have ܓܘ ܟܠ field ܓܘ ܕܐܝ ܐܘܡܬܐ ܐܝܬܠܢ problem. ܠܐ ܝܘܚ ܥܒܕܐ معالجة، ܒܬܢܘܚ ܥܝܢܢ ܐܡܪܚ ܠܐ، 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 ܐܚܢܢ ܨܦܝܝ ܝܘܚ، ܠܐ، ܠܐ ܝܘܚ ܨܦܝܝ، ܠܐ ܝܘܚ ܨܦܝܝ، ܐܝܬܠܢ big problem. ܐܝܬܠܢ جيل ܒܬܠܩܐ. ܠܐ، ܠܐ ܝܘܚ ܐܡܝܪܐ ܕܝܘܚ ܨܦܝܝ، ܐܝܢܐ ܓܪܓ، ܝܥܢܝ ܓܪܓ ܥܒܕܚ ܚܕ ܡܢܕܝ، ܐܡܪܚ ܓܪܓ ܦܠܚܚ ܥܒܕܚ ܚܕ ܡܢܕܝ. ܘܐܢܐ ܒܥܝܢ ܫܩܠܢ ܚܕ ܥܙܝܙܐ، ܠܐ ܒܥܝܢ ܫܩܠܢ ܡܢ ܥܕܢܐ. ܠܐ، بالعكس، it's pleasure talking to you، ܓܘܢ ܥܙܝܙܬܐ، ܐܚܢܢ ܘܐܝܬ ܠܝ ܐܝܩܪܐ ܘܪܫܝ ܓܘܪܐ ܝܠܗ ܒܕܐܢܝ ܥܠܝܡ̈ܐ ܕܝܢܐ ܝܬܝܒܐ ܬܡܐ، ܘܗܡܢܬ ܥܠܝ ܐܝܬܠܢ ܐܝܟ ܕܐܢܝ ܪܒܐ، ܐܚܟܝ ܠܝܬܠܢ communication. We need to communicate. ܡܐܟ ܕܝܬܘܢ ܒܐܡܪܐ ܓܪܓ ܥܒܕܝ ܐܢܝ ܥܠܝܡ̈ܐ، ܐܢܝ ܓܡܥܝ ܡܢ ܐܘܕܠܐ ܥܒܕܝ ܠܗܘܢ ܚܕ، ܠܐ ܝܕܥܢ، ܚܕ نقابة، ܚܕ federation، ܚܕ ܓܡܥܝ ܠܐܘܕܠܐ. ܓܪܓ ܓܡܥܝ، ܥܠܝܡ̈ܐ ܓܪܓ ܓܡܥܝ ܡܢ ܐܘܕܠܐ. ܐܚܢܢ ܓܘܪ̈ܐ، ܡܐܟ ܕܝܬܘܢ ܒܐܡܪܐ ܐܚܢܢ ܐܬܐ ܠܢ ܘܟܫܚ ܠܢ ܘܡܘܩܝܡ ܠܢ ܒܢܘܢ̈ܐ، ܐܕܝܘܡ ܝܘܡܐ ܐܢܝ ܓܪܓ ܫܪܝ ܦܠܚܐ ܡܢ ܐܘܕܠܐ. 100%. ܣܙܓܘܪܐ ܡܢܟ. ܩܕ ܡܛܝ ܠܚܕ ܡܢܕܝ. ܣܙܓܘܪܐ ܡܢܟ. ܥܙܝܙܐ، ܘܚܘܒܝ ܘܐܝܩܪܝ ܩܐܠܘܟܘܢ ܘܩܐ ܕܐܘܐ ܚܘܪܙܘܟܘܢ ܒܣܝܡܐ. Thank you ܓܘܢ ܩܐ ܡܚܒܪܬܐ ܥܙܝܙܬܐ. ܥܙܝܙܐ، ܘܡܐܟ ܕܐܡܝܪܝ ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܟܠ ܡܢܕܝ. Thank you، ܐܢܬ ܗܘܝܬ ܒܣܝܡܬܐ ܩܐ ܡܚܒܪܬܐ. Thank you، ܒܣܝܡܐ، bye. ܗܢܝ ܦܕܝܐ، ܨܠܝܒܐ ܒܚܫܒܢ ܟܬܒܐ ܝܠܗ ܩܐܠܘܟ، so you should read it. How can you seriously say that when you don't know what our Assyrians have achieved? Some of us have come here from a young age and work hard to get where we are. The person sitting next to you, I think she's talking about you, Ninos, is not a level that you need to acknowledge and be grateful for. We have an Assyrian female judge in Melbourne. Do you know that? Yeah. I didn't know that. ܡܘܕܝ ܐܡܝܪܗ؟ We have a female judge in Melbourne. That's good. ܡܘܕܝ ܫܡܗ ܝܠܗ؟ ܦܕܝܐ. ܦܕܝܐ. ܦܕܝܐ ܥܙܝܙܬܐ، ܐܢ ܦܪܡܝܬ ܡܘܕܝ ܐܡܪܐ، ܐܢܐ ܐܡܪܢ ܐܢ ܫܩܠܬ ܠܗ amount ܟܡܐ ܐܬܘܪ̈ܝܐ ܐܝܬܠܢ، achievers ܕܝܢ ܡܢ amount ܕܝܢ ܠܐ ܝܢܐ ܡܠܝܢ̈ܐ. ܝܐܡܪܝ ܠܗ بعربي نسبة وتناسب، ܡܘܕܝ ܝܠܗ ܒܐܢܓܠܝܣ؟ Proportion. Ratio, proportion. Ratio and proportion, yeah. ܐܢ ܫܩܠܬ ܠܗ 60,000 ܐܬܘܪ̈ܝܐ، ܒܣ ܬܪܝ ܕܐܢܝ ܗܘܓܝ ܠܗ ܚܠܝܬܝ. ܚܕ ܓܘ ܡܠܒܘܪܢ ܘܒܐܢܝ ܠܐܟܐ. ܐܘܦ ܐܘ ܓܘܢܩܐ ܐܬܝܐ ܝܠܗ ܡܢ ܥܝܪܩ ܩܪܝܐ ܝܠܗ. ܐܘ ܓܘܢܩܐ ܐܬܝܐ ܝܠܗ ܡܢ ܚܒܘܪ، year 12 ܝܗܘܐ ܦܪܩܐ ܓܘ ܚܒܘܪ، ܝܢ ܠܐ؟ Yeah. ܘܐܬܝܐ ܠܐܟܐ ܦܠܝܚܐ ܝܠܗ ܘܩܪܝܐ ܝܠܗ، and he achieved. Bravo. I take my hat off for you. But I can't tell you, ܐܢܬ ܐܡܪܬ ܩܐܠܝ, how can you say that? I can. Because ܐܢ ܝܬܒܬ ܫܡܥܬ ܠܗ، ܦܠܛ ܠܝ 40 judges ܐܝܬܠܟ ܓܘ، 10 judges ܐܝܬܠܟ ܓܘ ܐܬܘܪ̈ܝܐ ܠܐܟܐ. We came here 1960, first ܐܬܘܪܝܐ ܡܛܝܐ ܝܠܗ 1958, ܫܝܟܪ. ܦܠܛ ܠܝ 10 judges، ܚܡܫܐ CEO، ܚܡܫܐ big managers، ܘܐܢܐ ܦܠܛܢܟ 400 ܓܘܢܩܐ ܓܘ سجن، ܓܘ ܕܘܣܟ، in jails. That's what I'm talking about. If we don't acknowledge our problem, we're not gonna progress. Does that make sense? Yeah, yeah, 100%. ܐܚܢܢ ܠܐ ܨܦܝܝ ܝܘܚ، ܨܦܝܝ ܝܘܚ. ܐܘܡܬܐ ܩܕܝܫܬܐ ܝܘܚ، ܐܘܡܬܐ ܚܝܠܢܬܐ ܝܘܚ، ܒܥܝܚ ܚܝܚ. ܒܣ ܓܪܓ ܚܙܚ ܠܗܘܢ mistakes ܕܝܢ. ܓܪܓ ܚܙܚ ܠܗܘܢ ܓܠܛܢ ܩܕ ܐܙܠܚ ܠܐܟܐ. ܠܐ، ܠܐ، ܗܪ ܐܕܝܘܡ ܐܢ ܕܘܙ؟ ܐܕܝܘܡ ܚܙܝܬ مثلا ܕܦܪܦܠ ܕܗܝ ܒܨܠܝܒܐ ܚܙܝ ܗܘܐ ܠܝ video ܕܝܗ. ܥܘܬܐ ܕܦܫܡܬܐ، ܠܐ ܕܐܡܪܝ ܐܢܫ̈ܐ ܘܠܐ ܫܡܛܐ. ܓܘ ܪܒܐ ܡܢܕܝܢ̈ܐ ܝܘܚ ܩܕܡܝܐ. ܦܪܦܠ ܕܝܠܗ the highest one، ܠܐ ܝܘܚ ܝܠܝܦܐ ܠܫܢܐ. ܕܝܬ ܐܡܪܐ، ܠܫܢܐ ܠܐ ܝܘܚ ܝܠܝܦܐ. ܒܘܬ ܒܛܝܠܘܬܐ. ܒܘܬ ܪܒܐ ܡܢܕܝܢ̈ܐ. ܝܥܢܝ ܓܪܓ ܡܘܕܚ، ܢܝܢܘܣ، ܓܪܓ ܡܘܕܚ ܒܐܢܐ ܡܢܕܝܢ̈ܐ ܕܡܛܚ. ܚܙܐ ܠܗ ܐܕܝܘܡ مثلا، ܚܙܝܢ ܐܕܝܘܡ video ܕܕܝܘܝܕ ܨܠܝܒܐ. ܐܘ ܥܠܝܡܐ ܓܘ parliament New South Wales. ܕܝܘܝܕ ܨܠܝܒܐ ܝܕܥܢ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܦܪܦܠ ܕܝܠܗ ܩܕܡܝܬܐ ܒܘܬ ܒܛܝܠܘܬܐ. ܒܘܬ ܠܐ ܝܠܦܬܐ ܕܠܫܢܐ ܬܠܐ ܐܢܫ̈ܐ ܘܠܐ ܝܠܗ، ܝܥܢܝ ܚܒܛܐ، ܐܢ ܩܡ، ܐܦ ܡܬܢܘܪܝ ܒܘܬ ܩܘܡܪ، ܘܐܢ ܬܪܝ ܝܘܚ ܡܢܕܝܢ̈ܐ ܐܚܪ̈ܢܐ ܠܐ ܨܦܝܝ. ܓܪܓ ܟܠܢ ܕܐܟܝ ܕܝܬ ܒܐܡܪܐ، ܥܠܝܬܐ، ܓܪܓ ܦܝܫܝ ܚܙܚ ܐܟܪܝ ܩܛܪܐ، ܦܝܫܝ ܡܕܘܪܣܐ. ܬܡܘ ܠܐ ܝܘܚ ܝܠܝܦܐ ܠܫܢܐ، ܝܥܢܝ ܥܠܝܡܐ ܘܠܝܬܝܐ ܬܘܐ ܝܠܗ، ܗܪ ܪܒܐ ܝܕܥܝܢ ܠܐ ܡܬܚܪܝܢ ܫܡܢ̈ܐ ܘܐܬܝܐ ܙܥܘܪ̈ܐ، ܐܠܗ ܒܣ Centrelink. ܕܐܡܪܝ ܠܗ ܒܥܪܒܝܐ القناعة ܟܝܙܡ ܠܢ ܠܐ ܝܦܢ. ܗܬ ܠܝܬ ܩܪܝܒܐ ܨܘܒܐ ܓܘ ܥܝܪܩ، ܕܐܟܝ ܩܒܠܝ ܬܠܓܢܐ، ܕܐܟܝ ܕܝܬ ܒܐܡܪܐ. ܗܢ ܠܐ ܕܝܢܐ ܪܫ ܚܛܘܣܐ، ܪܒܐ. ܐܬܝܐ ܬܡܐ ܩܪܝܐ ܐܟܐ ܟܘܡ ܕܝܠܗ ܩܪܝܐ. ܐܬܝܐ ܐܟܐ ܟܘܡ ܕܝܠܗ ܩܪܝܐ. ܬܘܠܝ ܒܛܝܠܐ ܘCentrelink ܘܦܠܘܛܘ ܚܘܛܘ ܚܙܘ ܐܘ ܐܬܪܐ ܕܐܟܝ ܝܠܗ ܚܙܝܐ، ܐܟܐ ܝܠܗ ܙܠܐ، ܐܟܐ ܝܠܗ ܐܬܝܐ. ܠܐ، ܝܥܢܝ ܒܘܬ ܝܘܠܦܢܐ ܚܙܝܬܘܢ ܠܗ. What do you guys think? ܡܘܕܝ ܒܚܫܒܐ؟ It's a sad reality, but it's true. ܝܠܗ ܫܪܪܐ، ܝܠܗ reality، ܠܐ؟ ܐܝܬܢ، ܐܝܢܐ ܠܐ ܚܒܛܝ. ܠܐ ܐܡܪܐ ܠܝܬܢ ܒܪܝܬܝ. I know, I know, I know, you're right. ܐܝܢܐ ܚܙܝܬܐ ܡܢܟ. ܗܕܝܐ ܗܘ ܝܠܐ ܟܡܐ ܓܗ̈ܐ ܝܡܗ ܘܒܒܗ ܠܐ ܝܢܐ ܡܨܝܐ ܠܒܠܝ ܠܗ ܦܝܢܘ، ܐܢܐ ܠܘܒܠܝ ܦܝܢܘ. ܘܐܬܝ، ܝܢ ܒܪܬܝ ܠܒܠܢ ܗܘܐ ܠܗ ܐܝܓܗ ܕܩܪܝܐ ܗܘܐ music. ܚܕ ܐܬܘܪܝܬܐ ܥܒܪܗ، ܚܙܬ ܗܘܐ ܠܗ ܒܪܬܝ، ܥܒܪܗ ܒܩܪܝܐ ܬܡܐ، ܘ50 ܟܝܠܝ̈ܐ. ܝܥܢܝ ܢܘܟܪ̈ܝܐ ܪܒܐ ܐܝܬܘܢ ܐܚܬܘܢ. تلفون؟ ܐܠܘ، ܫܠܡܐ ܠܘܟܘܢ. ܕܝܢܐ ܫܠܡܐ، please. Hello? ܐܠܘ، ܫܠܡܐ ܠܘܟܘܢ. ܕܝܢܐ ܫܠܡܐ ܠܘܟ ܥܙܝܙܐ. ܪܒܐ ܒܫܝܢܐ، ܡܐ ܝܠܗ ܡܢܝ؟ ܐܠܒܪܬ ܐܘܝܫܐ ܡܢ ܢܝܘܙܝܠܢܕ. ܗܝ ܐܠܒܪܬ، ܕܐܟܝ ܝܘܬ ܒܒ؟ حبيبي، ܕܐܟܝ ܝܘܬ؟ ܓܘܕ ܥܙܝܙܐ، ܥܙܝܙܐ. ܦܩܕ ܚܘܢ. ܚܘܒܝ ܩܪܝ ܩܐܠܘܟ ܩܐ ܟܠ ܫܝܢܐ ܥܙܝܙܐ. ܝܠܕ̈ܐ ܡܢܘܟ ܝܬܝܒ̈ܐ ܬܡܐ. ܫܝܢܐ. ܠܐ ܡܕܥܝ ܡܘ ܒܪܝܐ ܠܐܟܐ ܣܒܒ ܦܪܣܩܠܢ ܘܕܘܠܐ ܚܕ ܩܠܐ ܐܚܪܢܐ ܒܐܬܝܐ. ܡܢ ܟܣܠܘܟ ܝܠܗ، ܡܢ ܟܣܠܝ. ܡܢ ܟܣܠܘܟ ܝܠܗ. I know, I know، ܡܢ ܟܣܠܝ ܝܠܗ، I know. Okay، ܕܐܟܝ ܝܠܗ ܩܠܝ، ܨܦܝܝ ܝܠܗ؟ ܪܒܐ ܨܦܝܝ، ܦܩܕ. حبيبي، ܚܝܠܝ ܠܒܘܟ، ܚܘܒܝ ܩܪܝ ܩܐܠܘܟ ܩܐ ܟܠ ܐܪ̈ܚܐ ܥܙܝܙ̈ܐ ܕܝܢܐ ܝܬܝܒ̈ܐ ܓܘ ܠܚܙܐ ܐܕܝܘܡ. ܚܘܒܝ ܩܪܝ ܩܐܠܘܟ ܘܩܐ ܬܝܕܝ، ܒܕܐܘ موضوع ܕܝܬܘܢ ܗܡܙܘܡܐ ܐܚܬܘܟܘܢ ܒܝܗ. ܒܚܫܒܢ ܐܗܐ ܓܠܛܐ ܠܐ ܝܠܗ ܟܠܝܐ ܠܡܠܬ. ܠܐ ܡܨܝܬܘܢ ܡܬܝܬܘܢ ܐܗܐ ܟܠܗ ܓܠܛܐ ܠܡܠܬ. ܓܠܛܐ ܓܪܓ ܡܬܚ ܠܗ ܠܫܘܬܐܣ̈ܐ ܕܡܠܬ ܕܝܢܐ ܒܒܪܝܐ ܐܚܘܢܐ ܢܝܢܘܣ. So ܐܬ ܐܡܪܬ ܠܐ ܡܨܚ ܡܬܚ ܠܗ ܓܢܗܐ ܠܡܠܬ، ܒܬ ܡܬܚ ܠܗ ܫܘܬܐܣ̈ܐ. ܠܐ، ܠܐ، ܠܐ ܡܨܚ ܡܬܚ ܠܗ ܠܡܠܬ، ܣܒܒ ܡܠܬ ܐܝܬ ܠܗ ܫܘܬܐܣ̈ܐ. ܐܝܬ ܠܗ ܥܕܬ̈ܐ. زين، ܐܠܒܪܬ، ܚܕ ܕܩܝܩܐ، ܚܕ ܕܩܝܩܐ. ܐܢܝ ܫܘܬܐܣ̈ܐ ܡܢܝ ܝܠܗ ܡܪܚܛܢܐ؟ ܫܒܒܢ ܝܢ ܡܠܬ؟ ܠܐ، ܠܐ، ܐܚܪܢܐ، ܐܝ ܡܠܬ ܕܐܙܠܚ ܚܘܛܐ ܓܘ ܟܠ ܐܬܪܐ، ܐܢ ܗܘܝܐ ܓܘ ܣܘܝܕܢ، ܓܘ ܐܘܣܬܪܠܝܐ، ܓܘ ܢܝܘܙܝܠܢܕ، ܓܘ ܐܝܟܐ ܕܗܘܝܚ ܒܚܘܛܐ، ܐܝܬ ܠܗ ܫܘܬܦܘܬܐ، ܐܝܬ ܠܗ، ܝܥܢܝ، ܐܝܬ ܠܗ جمعية، ܐܝܬ ܠܗ ܓܒ̈ܐ، ܐܝܬ ܠܗ ܥܕܬܐ، ܐܝܬ ܠܗ ܐܢܐ ܓܪܓ ܡܠܦܝ، ܐܢܐ ܓܪܓ ܠܐ ܗܘܝ ܚܕ ܕܪܩܘܒܠ ܕܗܘ ܐܚܪܢܐ، ܩܕ ܡܚܙܝ ܚܕ ܫܘܠܐ ܫܦܝܪܐ. ܐܝܕܢ ܡܬܝ ܝܘܠܦܢܐ ܩܕ ܡܓܘܓܝ ܠܗܘܢ ܐܢܐ ܓܒ̈ܐ ܘܐܢܐ ܫܘܬܐܣ̈ܐ، ܐܢ ܗܘܝܐ ܥܕܬܐ، ܐܢ ܗܘܝܐ communities، ܐܢ ܗܘܝܐ ܓܒܐ، ܐܢ ܗܘܝܐ، ܓܪܓ ܡܠܦܝ ܝܠ̈ܐ ܝܠܝܦ̈ܐ ܩܕ ܐܗܐ furniture ܕܝܢ، ܩܐ future ܕܝܢ، ܩܐ ܝܠ̈ܐ ܙܥܘܪ̈ܐ ܕܝܢ، ܩܐ ܒܢܘܢ̈ܢ. ܡܨܝ ܡܠܦܝ ܠܗܘܢ، ܐܝܕܢ ܕܡܥܒܪܚ ܠܗܘܢ ܐܚܢܢ ܓܘ ܕܐܢܐ ܕܘܟܢ̈ܐ. ܒܣ ܐܚܢܢ ܕܝܚ ܡܥܒܘܪܐ ܐܢܐ ܕܘܟܢ̈ܐ ܚܘܬ ܚܕ ܓܒܐ ܠܐ ܝܠܝܦܐ، ܘܐܝܬܢ ܝܠ̈ܐ ܠܐ ܦܠܚܐ ܓܘ ܨܦܝܝ، ܐܝܐ ܝܠܗ ܕܪܩܘܒܠܘܬܐ. ܐܢ ܡܥܒܪܚ ܠܗ ܒܪܘܢܝ ܘܒܪܬܝ ܘܒܪܬܘܟ ܓܘ ܚܕ ܥܕܬܐ، ܠܝܬܢ ܚܕ ܐܢܫܐ ܝܠܝܦܐ ܓܘܗ ܩܕ ܡܩܪܝ ܠܗ، ܐܗܐ ܡܢܕܝ ܕܘܙ، ܐܘܦ ܗܘ ܝܠܗ ܓܠܛܐ. Okay. ܓܠܛܐ ܠܐ ܝܠܗ ܓܘܢ. Okay. ܓܠܛܐ ܝܢܐ ܓܘ ܓܒܢ، ܓܠܛܐ ܝܢܐ ܓܘ ܥܕܬܢ، ܓܠܛܐ ܝܢܐ ܓܘ ܟܠ ܫܘܬܐܣ̈ܐ ܕܝܢ ܐܫܘܪܝܐ ܕܝܢܐ ܐܠܗ. ܣܒܒ ܫܘܬܐܣܐ ܐܫܘܪܝܐ ܐܕܝܘܡ ܝܘܡܐ ܡܩܘܡܐ ܝܠܗ ܝܠ̈ܐ ܠܐ ܝܠܝܦ̈ܐ، ܠܐ ܝܢܐ ܬܠܡܝ̈ܕܐ، ܠܝܬ ܠܗܘܢ ܩܪܝܘܢܐ، ܠܝܬ ܠܗܘܢ certificate. ܐܢ ܐܢܐ ܗܡܙܡܢ ܡܢ ܚܕ ܝܠܐ، ܘܐܢܐ ܝܠܗ ܥܘܡܪܐ ܕܝܝ ܝܠܗ 56 ܫܢ̈ܐ، ܘܐܝܬ ܠܝ ܐܪܒܥܐ certificate ܓܘ ܓܝܒܝ، وخريج معهد فنون جميلة، ورسام، وفنان، ܘغيري ܝܠܗ ܟܗܪܒܟܝ ܝܠܗ، ܘܕܝܠܗ غيري ܝܠܗ دكتور ܝܠܗ. ܐܝܢܐ ܓܒܐ ܕܝܢ ܐܝܢܐ ܫܩܠܘ ܚܕ ܝܠܐ، ܫܩܝܠܐ شهادة ابتدائية، سادس ابتدائي. سادس ابتدائي. ܠܐ ܝܕܥ ܗܡܙܡ ܡܢܘܟ ܬܪܝ ܬܠܬܐ ܚܒܪ̈ܢܐ. ܘܕܐ ܠܗ ܓܘ ܥܕܬܐ ܝܬܝܒܐ، ܐܘܦ ܗܘ ܠܝܬ ܠܗ ܥܠܡܢܐ ܘܠܝܬ ܠܗ ܝܘܠܦܢܐ ܘܠܝܬ ܠܗ certificate. ܐܘ ܕܒܥܐ ܕܓܠ ܠܝ، ܫܘܬ ܦܠܛ live ܡܢܝ، ܓܘ ܢܘܚܙܐ ܕܝܘܟܘܢ، ܐܘ ܫܘܬ ܒܥܐ ܦܠܛ live ܡܢܝ. Okay. ܓܘ ܩܠܐ ܐܢܐ. ܡܛܝܠܗ، ܡܛܝܠܗ. ܐܠܒܪܬ ܥܙܝܙܐ، ܗܘܝܬ ܒܣܝܡܐ، ܣܒܒ ܐܝܬܠܢ ܬܠܦܘܢ̈ܐ ܐܚܪ̈ܢܐ ܩܐ ܡܚܒܪܬܘܟ. ܗܘܝܬ ܒܣܝܡܐ ܥܙܝܙܐ، ܚܘܒܢ ܘܐܝܩܪܢ ܩܐ ܐܢܫ̈ܐ New Zealand ܬܡܐ. Thank you. Okay، ܠܐ ܝܠܗ ܡܫܬܚܬܐ ܝܠܗ. ܠܐ، ܒܣ ܐܝܬܠܢ ܬܠܦܘܢ̈ܐ ܐܚܪ̈ܢܐ ܥܙܝܙܐ. ܠܐ، ܩܡ ܐܡܪܬ ܠܗ ܢܘܩܙܐ ܕܝܘܟ، ܩܡ ܐܡܪܬ ܠܗ point، ܩܡ ܐܡܪܬ ܠܗ ܡܘܕܝ ܐܝܬܠܘܟ. ܐܢܐ ܗܡܫܐ ܐܡܪܢܘܟܘܢ ܢܘܩܙܐ ܕܝܘܟܘܢ ܠܐ ܝܠܗ ܕܝܡܘܩܪܛܝ، ܘܐܚܬܘܟܘܢ ܪܒܐ ܟܪܒܝܬܘܢ ܡܢܝ. ܠܐ، ܩܡ ܐܡܪܬ ܠܗ point ܕܝܘܟ، ܩܡ ܐܡܪܬ ܠܗ ܐܘ ܡܢܕܝ ܕܒܥܝܬ ܗܘܐ ܠܗ، ܩܡ ܐܡܪܬ ܠܗ، that's it، ܦܪܩ ܠܗ. Please، ܠܐ ܡܢܘܟ ܬܕܝ ܗܡܙܘܡ ܡܢܝ ܥܙܝܙܐ. ܐܠܒܪܬ ܥܙܝܙܐ، ܒܓܕ ܥܕܢܢ ܟܪܝܬܐ ܝܠܗ، ܦܝܫܐ 5 ܕܩܝܩ̈ܐ ܬܪܩܚ. ܐܢܐ ܬܠܬܐ ܓܗ̈ܐ ܩܡ ܡܕܥܢܘܟܘܢ إنه ܢܘܩܙܐ ܕܝܘܟܘܢ ܝܠܗ ܕܝܡܘܩܪܛ. Okay، ܗܘܝܬ ܒܣܝܡܐ ܥܙܝܙܐ. ܛܥܢܬܐ ܕܡܢܬܐ. Okay، ܒܣܡܐ ܓܢܘܟܘܢ. Thank you. Bye. Thank you. Bye. Thank you. ܐܝܬܢ ܫܗܕ ܫܡܥܘܢ. ܐܡܪܐ ܝܠܗ ܠܐ ܝܕܥܢ ܩܐ ܡܢܝ ܝܠܗ ܗܡܙܡܬܐ. ܫܗܕ ܫܡܥܘܢ، please، ܡܢܣܬ ܗܘܝܬ ܒܘܫ clear ܓܘ ܗܡܙܡܝܬܘܟ. ܐܡܪܐ ܝܠܗ: ولماذا حضرتك تركت الوطن إذا كان بإمكانك حل القضية الآشورية وحل مشاكل أمتنا؟ So ܒܣ ܡܪܘܟ ܗܘܝܬ ܒܣ specific، ܥܒܕ ܠܗ address ܗܡܙܡܬܘܟ، ܚܙܚ ܩܐ ܡܢܝ ܒܥܝܬ ܗܡܙܡܬ ܩܕ ܝܕܥܚ ܡܘ ܓܘܘܒܚ ܠܘܟ. ܡܘ ܝܠܗ ܒܐܡܪܐ؟ ܣܪܗܕ، ܣܪܗܕ. ܣܪܗܕ ܝܠܗ؟ ܣܪܗܕ ܫܡܥܘܢ، ܗܐ. That's what he said. ܐܡܪܐ ܝܠܗ، لما حضرتك، Your Majesty، ܐܬܝ، ܩܡܘܕܝ ܫܒܝܩܘ ܐܬܪܐ if you can have find a solution ܩܐ ܐܘܡܬܢ؟ I don't know ܩܐ ܡܢܝ ܝܠܗ ܗܡܙܡܬܗ. Anyway، ܗܕܝܐ ܕܥܪܚ ܠܗܡܙܡܬܢ. ܓܘܢ ܡܘܚܒܪܐ ܐܡܝܪܗ ܐܝܬܢ problem ܓܘ communication ܒܝܠ ܫܘܬܐܣ̈ܐ، ܫܘܬܦܘܝܬ̈ܐ، association and youth. ܕܘܙ ܝܠܗ؟ ܕܘܙ ܝܠܗ؟ ܕܐܟܝ ܝܠܗ، ܡܘ ܝܠܗ ܩܛܪܐ ܓܘ communication؟ ܘܗܕܝܐ ܩܐ ܛܘܦܣܐ ܐܢܐ ܠܐ ܝܕܥܢ ܗܘܐ، ܠܐ ܚܘܝܕܐ، and I don't know if this is a fact، there has، ܠܐ ܝܠܗ ܗܘܝܬܐ ܚܕ attempt ܩܕ communicate with the Iraqi government ܩܕ ܥܒܕܝ acknowledge. ܠܐ، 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 she's not talking about that. ܠܐ، I know، ܒܣ it comes down to communication. Okay. Iraqi government، ܗܕܝܐ ܐܝܬ ܗܘܐ ܠܢ ܚܕ ܗܡܙܡܬܐ ܠܐܟܐ، ܚܕ ܓܘܢܩܐ ܟܬܝܒܐ ܝܗܘܐ، ܡܘܢܫܝ ܠܝ ܫܡܗ. ܗܡܙܘܡܐ ܝܠܗ، ܐܡܪܐ ܝܠܗ بأنه، ܣܡܝ ܐܘܪܗܐ. ܐܝ، ܣܡܝ ܐܘܪܗܐ. ܡܘܕܝ ܝܠܗ ܒܐܡܪܐ؟ ܐܡܪܐ زوعا رافع قضية مذبحة سميل للحكومة العراقية، ومبدئيا الحكومة موافقة. ܐܝܟ ܠܐ ܚܫܡܝ ܗܝܟ ܡܢܕܝ. ܐܝܟ ܠܐ ܚܫܡܝ ܚܕ ܡܢܕܝ. ܠܝܬ ܗܝܟ ܡܢܕܝ رسمي. ܐܢ ܐܝܬܢ ܚܕ مذكرة احتجاج ܩܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܡܘܩܪܒܐ ܠܗ ܩܐ ܫܘܠܛܢܐ ܕܥܝܪܩ ܩܕ ܡܘܕܝ ܒܓܘܢܚܐ ܕܣܡܝܠܐ، please ܡܨܬ ܥܒܕܬ ܠܗ مرفق ܩܐܠܢ ܩܕ ܡܬܚ ܠܗ ܓܘ ܚܘܪܙܐ. ܐܢ ܒܣܡܐ ܠܘܟ. ܠܝܬ ܚܕ ܫܘܬܐܣܐ ܫܘܬܦܘܬܐ ܐܢܐ ܕܝܕܥܢ ܒܝܗ ܕܝܠܗ ܐܡܝܪܐ ܩܐ ܫܘܠܛܢܐ ܕܥܝܪܩ ܩܕ ܡܘܕܝ ܒܩܛܠܐ ܥܡܐ ܕܐܫܘܪܝܐ ܓܘ ܣܡܝܠܐ. ܝܥܢܝ ܚܕ ܡܢܕܝ legal ܠܝܬܢ ܐܚܢܢ. ܠܐ، ܠܝܬܢ، official ܠܐ. ܠܝܬܢ. ܐܢܐ ܠܐ ܝܕܥܢ، ܒܠܟܐ ܙܘܥܐ ܥܒܝܕܘܢ، ܐܢ ܝܠܗ ܙܘܥܐ ܥܒܝܕܘܢ ܒܪܫ ܪܫܢ، ܗܘ ܓܒܢ ܝܠܗ ونتشرف ܒܝܗ. ܗܡܙܡܬܐ ܝܠܗ ܒܝܠ youth ܕܝܠܗ ܓܘܢ ܗܡܙܡܬܗ ܝܗܘܐ، ܢܝܫܐ ܕܗܡܙܡܬܗ ܝܗܘܐ، youth ܩܕ ܠܐ ܝܠܗ ܒܚܒܛܐ ܒܫܘܬܦܘܝܬ̈ܐ ܘܫܘܬܐܣ̈ܐ، ܐܡܪܐ ܝܠܗ it's miscommunication. Does that make sense? ܗܐ. ܘܐܝܟܐ ܝܠܗ problem؟ ܐܚܪܢܐ ܕܘܟ ܒܝܕܥܝܐ، ܡܢܕܝܢ̈ܐ ܠܐ ܝܘܚ ܒܝܕܥܝܐ، ܐܝܬܢ judge ܓܘ Melbourne، ܐܢܐ ܠܐ ܝܕܥܬ ܒܣ No, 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 ܠܐ ܝܠܗ ܗܡܙܡܬܐ ܗܕܟܐ. ܐܝܢܐ ܡܥܢܝܐ ܗܕܝܐ ܡܕܪܣܐ، ܐܡܪܐ ܡܕܪܣܐ. ܗܐ. Assyrian occasions، ܝܘܡܢ̈ܐ ܕܐܬܘܪ̈ܝܐ ܝܕܝܥܐ ܕܝܢܐ ܗܘܝܐ، ܠܐ ܝܬܘܢ ܒܝܕܥܝܐ ܒܝܗ. So is that communication problem? Better marketing, better advertising. So ܩܛܪܐ ܐܝܟܐ ܝܠܗ، ܟܣܠܗ ܝܢ ܟܣܠܘܟ؟ ܡܢܝ ܕܝܠܗ ܡܪܚܘܛܐ ܐܢ events، ܓܪܓ has to make a better effort, I'm sorry to say, to get the word out. ܐܬܝ ܡܘܕܝ ܒܐܡܪܐ؟ ܐܢܐ ܪܒܢ ܒܚܡܠܐ ܒܨܘܬܝ. ܘܚܪܝܡܘ ܟܦܩ ܗܘ. ܐܘܠ ܩܡܝܬܐ ܣܘܙܓܪܐ ܡܢ ܒܠܝ. ܫܝܡܘ ܒܪܬܢܝ. ܐܝܐ ܩܡܝܬܐ ܣܘܙܓܪܐ ܡܢ ܒܠܝ. ܐܬ ܡܘܕܝ ܒܐܡܪܐ ܒܪܬܢܝ؟ ܐܦ ܐܢܐ ܡܢ ܕܝܢ، ܥܠܬܐ ܓܘܗ ܝܠܗ. ܬܐ ܡܘܕܝ، ܐܢ ܝܬ ܚܙܝܐ ܕܘܟܐ ܐܝܬ ܥܠܬܐ، there is، ܡܘܕܝ ܐܡܪܝ ܠܗ؟ Reason؟ ܗܐ. ܓܪܓ ܚܙܬ ܡܘܕܝ، ܡܫܟܚܝ ܕܒܪܐ. ܬܐ ܡܘܕܝ ܠܐ ܝܠܗ ܥܠܝܡܐ. ܘmiscommunication ܕܝܠܗ ܒܐܡܪܐ ܓܘܢ ܒܝܠ ܕܐܢܐ ܫܘܬܐܣ̈ܐ ܠܥܠܝܡܐ، ܓܪܓ ܚܙܝ ܠܗ ܐܢܝ. Okay. ܡܘ ܐܘܪܚܐ ܩܢܝܬܐ ܗܘ ܥܠܝܡܐ، ܡܘ ܐܘܪܚܐ ܩܢܝܬܐ ܗܘ ܕܐܟܝ ܕܝܬ ܒܐܡܪܐ، there، ܝܥܢܝ clash of generation. Generation، ܝܥܢܝ ܟܘܬܫܐ ܒܝܠ ܝܘܒܠܐ، ܝܥܢܝ ܚܙܝ ܕܐ ܐܘܪܚܐ ܩܢܝܬܐ. ܝܠܗ ܟܘܬܫܐ ܒܝܠ ܝܘܒܠܐ. ܗܡܙܡܬܘܟ ܐܚܪܝܬܐ ܡܘܕܝ ܝܠܗ ܩܐ ܦܪ̈ܓܢܢ ܪ̈ܚܝܡܐ؟ ܡܘ ܒܥܝܬ ܐܡܪܬ؟ ܡܘܕܝ ܒܥܝܢ ܐܡܪܢ؟ ܐܢܐ ܒܚܝܠܝ ܓܪܓ ܗܪ ܕܗܘܐ ܠܢ ܗܝܡܢܘܬܐ ܕܡܛܚ ܚܕ ܝܘܡܐ ܠܢܝܫܢ، ܘܒܚܝܠܐ ܕܐܠܗܐ ܗܪ ܓܪܓ ܡܛܚ ܠܗ ܕܝܠܗ. ܒܢܝ؟ ܐܢ ܒܥܝܬܘܢ ܐܘܡܬܐ ܚܝܐ، start at home. I love it. ܕܘܣ ܝܠܗ. ܒܪܝܬܝ؟ Don't lose hope. ܗܠܐ ܣܘܪܚ، ܓܪܘܣܚ، ܡܠܦܚ ܝܠܢ. It'll keep going. We just have to put effort in. ܐܢܐ ܡܢܝ ܒܐܡܪܐ ܐܢܐ ܦܐܝ ܡܫܪܝ ܓܘ ܒܬܘܬܐ، ܘܠܝܬܐ ܕܒܒܐ ܘܝܡܐ ܝܠܗ، ܘܐܚܪܬܐ ܟܠܗ ܫܘܬܐܣܢ ܓܪܓ ܝܗܒܝ، ܝܥܢܝ ܕܐܟܝ ܕܝܠܗ ܒܐܡܪܐ ܒEnglish support، ܣܢܕܝ ܠܗ ܐܢܐ ܥܠܝܡ̈ܐ. Support youth, youth. ܗܕܟܐ ܝܠܗ ܐܢܐ ܬܚܡܢܝܬܝ. ܐܢܐ ܬܪܝ. ܐܝܐ ܝܠܗ ܬܚܡܢܬܐ. ܗܐ. ܣܙܓܘܪܐ ܡܢܗ؟ ܗܐ. ܣܙܓܘܪܐ ܝܬܘܢ ܟܠܗ؟ Yes. ܐܢ ܐܝܬܢ ܡܚܒܪܬܐ ܫܩܘܠ ܠܗ ܬܝܕܐ، ܚܪܬܐ. ܫܩܘܠ ܠܗ. ܫܩܘܠ ܠܗ. ܐܠܘ، ܫܠܡܐ ܠܘܟܘܢ. ܫܠܡܐ ܠܘܟ، ܢܝܢܘܣ ܝܠܗ ܡܢ ܡܠܒܘܪܢ. ܡܢܝ ܝܠܗ؟ ܢܝܢܘܣ ܡܢ ܡܠܒܘܪܢ. ܦܩܘܕ ܢܝܢܘܣ ܥܙܝܙܐ، ܕܐܟܝ ܝܘܬ ܒܒܐ؟ ܒܣܝܡܐ ܒܪܫܝ، ܫܠܡܐ ܩܐܠܘܟ ܘܩܐ ܟܠ ܥܒܘܕ̈ܐ ܕܚܘܪܙܘܟܘܢ ܢܘܩܙܐ. ܒܣܝܡܐ. ܬܝܕܐ ܥܡ ܚܘܫܒܢ ܕܝܠܗ ܐܘܦ ܐܕܝܘܡ ܬܡܐ. ܡܢܢ ܝܠܗ. ܐܘܦ ܐܝܬܠܢ ܚܕ ܥܠܝܡܐ ܚܕܬܐ ܡܢ ܦܠܚܐ ܡܢܢ ܐܝܣܚܩ. ܒܣ ܗܘ ܩܠܗ ܠܐ ܫܡܥܝܘ. ܫܠܡܝ ܘܐܝܩܪܝ ܩܐ ܟܠܘܟܘܢ ܘܩܐ ܐܪܚܘܟ ܐܕܝܘܡ ܬܢܐ ܓܡܝܥܐ ܬܡܐ ܐܢܐ ܓܘܢܩ̈ܐ، ܐܝܬ ܠܝ ܐܝܩܪܐ ܒܝܗ. Thank you. Thank you. ܒܪܟܬܐ ܒܝ. ܦܩܘܕ ܒܪܫܝ. ܒܫܡܥܝܐ ܝܘܬ ܠܗ ܩܠܝ؟ ܗܐ، ܐܝܢܐ in the background ܐܝܬܢ ܚܕ ܬܠܒܙܝܘܢ، ܪܕܝܘ ܦܠܚܐ ܝܠܗ، ܡܫܡܥ ܠܢ ܒܣܡܐ ܠܘܟ. ܪܒܐ ܨܦܝܝ، ܗܕܟܐ ܕܐܟܝ ܒܫܡܥܝܐ ܝܬܘܢ ܝܐ؟ ܗܕܝܐ ܨܦܝܝ ܝܠܗ، ܗܐ. ܐܝܬ ܗܘܐ ܚܕܟܡܐ ܢܘܩܙ̈ܐ ܕܙܘܕܐ، ܦܚܠܬܐ، ܐܚܟܝ ܓܘ ܦܪܩܬܐ ܕܚܘܪܙܘܟܘܢ، ܡܛܝܠܝ ܥܠܘܟܘܢ. ܕܐܡܪܢ ܚܕܐ ܓܗܐ ܐܚܪܬܐ ܡܗܡܙܡܢ ܡܢ ܡܘܚܒܪܢ ܩܬܘܟܘܢ ܩܡ ܥܕܢܐ، ܪܒܐ ܚܘܪܙܐ ܦܪܝܫܐ ܝܠܗ، ܠܐ ܐܡܪܢ ܫܦܝܪܐ ܝܠܗ، ܣܒܒ ܐܝܬܠܢ ܪܒܐ ܚܘܪܙܐ ܫܦܝܪܐ، ܚܘܪܙܘܟܘܢ ܚܕ ܚܘܪܙܐ ܕܙܘܕܐ ܪܒܐ ܦܪܝܫܐ ܝܠܗ. Thank you. ܘܐܕܝܘܡ ܟܘܬܘܢ ܗܡܙܘܡܐ ܡܪܐ ܕܐܟܝ ܐܝܟܐ ܡܛܚ، ܕܐܟܝ ܦܠܚܚ، ܐܘܐ ܚܕ ܡܢܕܝ، ܚܕ ܫܘܠܐ ܪܒܐ ܓܢܒܪܐ ܝܬܘܢ ܥܒܕܐ، ܡܢܕܝ ܩܕܡܝܬܐ. ܐܝܬ ܗܘܐ ܪܒܐ ܢܘܩܙ̈ܐ ܕܙܘܕܐ ܟܬܝܒܐ ܠܝ، ܪܒܐ، ܐܝܢܐ ܩܕ ܚܘܪܙܘܟ ܥܕܢܐ ܩܪܒܘܢܐ ܝܠܗ ܦܪܩܬܐ. ܫܪܝܬܐ ܕܟܠ ܡܢܕܝ ܫܪܝܐ ܡܢ ܓܘ ܒܝܬܐ، ܡܢ ܝܡܐ ܘܒܒܐ. ܘܝܡܐ ܝܠܗ ܡܕܪܣܐ ܕܙܘܕܐ، ܝܥܢܝ ܡܢ ܫܪܝܬܐ ܒܫܪܚ ܬܡܐ. ܐܝܐ ܚܕ. ܡܢܕܝ ܬܪܝ، ܐܢ ܫܘܬܐܣܐ ܠܝܬ ܠܢ ܩܕ ܡܬܝ ܐܘܪܚܐ ܩܐ ܟܠܗ ܓܘܢܩ̈ܐ ܩܕ ܓܡܥܝ. ܫܘܬܐܣܐ، ܝܥܢܝ ܠܐ ܝܠܗ ܐܚܟܝ ܫܘܬܐܣܐ ܗܘܝ ܡܕܒܪܢܝܗܝ ܝܠܝܦܐ. ܕܐܟܝ ܕܝܘܢ ܡܕܟܘܪܐ ܡܝܩܪܐ ܦܢܝܦܠ. ܝܥܢܝ ܓܪܓ ܫܘܬܐܣܐ ܗܘܝ ܓܒ̈ܐ ܓܘ ܥܕܬ̈ܐ، ܓܪܓ ܟܠܗ ܐܢܫ̈ܐ ܗܘܝ ܝܠܝܦܐ. ܗܘܝܬ ܠܗ ܝܘܠܦܢܐ ܩܕ ܐܝܓܗ ܕܚܕ ܗܡܙܡܝ ܚܕ ܡܢ ܕܗܘ ܐܚܪܢܐ، ܝܥܢܝ ܡܛܝ ܠܚܕ ܕܘܟܬܐ، ܝܥܢܝ ܠܐ ܐܬܝ، ܠܐ ܟܪܒܝ ܚܕ ܡܢ ܕܗܘ ܐܚܪܢܐ. ܪܒܐ ܓܗ̈ܐ ܗܘܝ ܓܘ ܓܡܥܝܬ̈ܐ، ܓܘ ܦܪܩܬܐ ܕܝܘܡܐ ܐܢ ܗܘܐ ܠܗܘܢ ܟܪܒܐ ܓܘ ܓܡܥܝܬܐ ܚܙܬ ܦܠܛ ܠܗ ܩܡ ܬܪܥܐ، ܪܒܐ ܣܢܝܬܐ. ܐܝܢܐ ܐܢ ܗܘܝ ܝܠܝܦܐ، ܗܝܟ ܓܗܐ ܡܢܕܝ ܓܘܢܝܐ ܠܐ ܦܠܛ ܩܡ ܬܪܥܐ. Okay. ܦܪܡܘܝܐ ܝܬܘܢ ܠܝ ܕܐܟܝ، ܗܐ، ܦܪܡܘܝܐ ܝܘܚ ܪܒܐ ܨܦܝܝ، ܗܐ. ܗܕܝܐ، مخلص الكلام، موجز الكلام، ܚܒܪܐ، ܝܥܢܝ ܚܒܪܐ ܩܦܝܣܐ، ܡܘ ܒܥܝܬ ܐܡܪܬ ܐܢܬ ܩܐ ܕܐܝܐ ܥܠܬܐ؟ ܐܝܟܐ ܝܠܗ problem؟ ܒܚܙܝܐ ܝܘܬ ܐܝܬܠܢ ܩܛܪܐ ܝܢ ܠܐ؟ ܥܠܝܬܐ ܪܒܐ ܐܝܬܢ ܓܘ ܐܘܡܬܢ. ܥܠܝܬܐ ܪܒܐ، ܡܢܕܝ ܩܕܡܝܬܐ ܝܘܠܦܢܐ، ܣܢܝܩܚ ܝܘܠܦܢܐ. ܕܘܙ، ܐܢܫ̈ܐ ܝܠܝܦܐ ܠܐ، ܠܝܬ ܠܗ، ܐܝܬ ܠܗ ܝܠܝܦܐ ܒܣ ܠܐ ܝܢܐ ܡܠܝܢ̈ܐ، ܠܐ ܝܠܗ enough. ܩܕ ܡܛܚ ܚܕ ܕܘܟܬܐ ܓܪܓ ܡܛܚ ܓܘ ܐܘܪܚ ܓܘ ܓܒ̈ܐ ܦܘܠܝܛܝܩܝ̈ܐ ܕܐܬܪܐ. Media ܪܒܐ ܪܒܐ ܐܢܢܩܝܬܐ ܝܠܗ ܩܕ ܥܒܪܚ ܓܘ media ܕܠܐܟܐ. ܡܘܕ ܗܘܝ، ܡܘܕ media ܕܗܘܝ، Channel 9، 7، ܐܢܐ ܟܠܗ ܓܪܓ ܗܘܝ ܠܢ ܐܢܫ̈ܐ ܦܠܚܝ ܓܘܗ. ܩܕ ܐܢ ܒܥܝܚ ܐܕܝܘܡ ܡܡܛܚ ܩܐ ܐܢܫ̈ܐ، ܡܨܚ ܡܡܛܚ ܠܗ ܥܠ ܐܘܪܚܐ ܕmedia. ܝܥܢܝ ܐܝܐ ܝܠܗ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ. ܘܐܦ ܦܘܠܝܛܝܩܐ ܓܪܓ ܥܒܪܚ ܓܘ ܓܒܐ ܦܘܠܝܛܝܩܝܐ ܕܗܘ ܐܬܪܐ. ܩܕ ܐܢ ܒܥܝܚ ܗܘܐ ܠܢ ܚܕ ܚܝܠܐ ܓܘ ܐܬܪܢ، ܡܢ ܓܒܐ ܕܠܐܟܐ ܕܐܢܐ ܐܬܪ̈ܘܬܐ، ܡܨܚ ܗܘܐ ܠܢ ܚܝܠܐ ܠܚܘܟܡܐ ܕܥܝܪܩ. ܕܘܣܝܬ. ܐܝܐ ܠܐ، ܐܝܐ ܒܪܫܝ ܐܡܝܪܐ ܗܘܐ ܠܢ، ܕܪܝܫܐ ܗܘܐ ܠܢ، ܐܘ ܡܢܕܝ ܕܐܡܪܘ ܐܚܢܢ ܗܪ ܣܙܓܘܪܚ ܡܢܘܟ ܓܘ ܕܐܘ ܡܢܕܝ. ܘܩܐ ܒܘܬ، ܐܢ ܐܝܬ ܫܘܬܐܣ̈ܐ ܝܢ ܡܕܪ̈ܫܝܬܐ ܕܠܐ ܝܢܐ ܫܪܘܟܐ ܓܘܢܩ̈ܐ ܓܘܗ، ܐܝܬܢ ܚܕ problem ܓܘܢܝܐ. ܐܬܝ، ܝܥܢܝ، ܐܚܟܝ ܫܡܫܐ ܡܘܕܟܪ ܗܘܐ ܠܗ ܩܕܡ ܥܕܢܐ، ܠܝܬܢ ܐܢܫ̈ܐ ܬܝ ܫܩܠܐ ܫܘܦܝܗܝ. ܪܒܐ ܨܦܝܝ. ܐܢܐ ܡܕܪ̈ܫܝܬܐ، ܐܢܐ ܝܢ ܡܘܕ ܗܘܝ ܫܘܬܐܣ̈ܐ ܝܢ ܚܕ ܡܢܕܝ، ܚܘܒܝ ܩܪܝ ܩܐ ܫܡܫܐ ܦܠܝܚܐ ܝܠܗ، ܟܝܚܐ ܝܠܗ، ܐܝܢܐ ܓܪܓ ܝܕܥܝ ܕܐܟܝ ܩܢܝ ܠܗܘܢ ܓܘܢܩ̈ܐ، ܐܝܟ ܐܢ ܐܝܬܠܘܟ ܐܬܝ business، ܓܪܓ ܝܕܥܬ ܕܐܟܝ ܩܢܬ ܠܗ customer ܕܝܘܟ. ܐܕܝܘܡ ܪܒܐ ܡܢ ܒܢܘܢ̈ܐ ܕܐܘܡܬܢ، ܒܠܟܐ ܒܥܝ ܐܙܠܝ ܚܕ مدرسة ܗܘܝ ܒܘܫ ܝܘܠܦܢܐ ܩܐ ܒܢܘܢܝܗܝ، ܩܕ ܡܛܝ ܒܢܘܢܝܗܝ، ܝܢ ܐܝܬ ܚܕ ܡܢܕܝ. ܠܐ ܣܒܒ ܕܐܟܝ ܩܢܬ ܠܗܘܢ ܐܢܐ ܐܢܫ̈ܐ ܩܕ ܐܬܝ ܠܕܗܝ ܡܕܪܫܬܐ. ܣܒܒ ܗܠ ܐܝܬ ܚܕ ܩܛܪܐ ܐܢܫ̈ܐ ܕܠܐ ܝܢܐ ܐܬܝܐ. ܐܗܐ. Okay. ܕܐܟܝ ܩܢܬ ܠܗܘܢ ܓܘܢܩ̈ܐ ܩܕ ܐܬܝ ܦܠܚܝ ܓܘ ܕܗܝ ܡܕܪܫܬܐ. ܕܐܟܝ ܩܢܬ ܠܗܘܢ ܐܣܟܘܠܝ̈ܐ ܩܕ ܐܬܝ ܩܪܝ. ܐܝܬ ܓܪܓ ܗܘܝ ܚܕ ܡܢܕܝ ܩܐܠܝܗܝ ܬܡܐ، it's positive، ܩܕ ܝܠܦܝ. ܝܥܢܝ، ܕܐܝ ܕܐܟܝ ܪܒܐ ܓܗ̈ܐ ܚܙܬ ܒܢܘܢ̈ܐ، ܠܐ ܐܚܟܝ ܗܘܝ ܒܢܘܢ̈ܐ ܕܐܘܡܬܢ، ܐܙܠܝ ܡܫܟܚܝ مدرسة ܩܕ ܦܠܝܛܐ ܝܢܐ، ܪܒܐ ܐܣܟܘܠܝ̈ܐ ܡܢܝܗܝ ܡܛܝܐ ܝܢܐ ܠܕܘܟܢ̈ܐ ܥܠܝ̈ܐ. So، ܐܝܬ ܪܒܐ ܐܢܫ̈ܐ ܐܒܗ̈ܬܐ ܦܪܓܝ ܗܕܟܐ مدرسة. So، ܓܪܓ ܡܫܟܚܝ ܚܕ ܡܢܕܝ ܩܕ ܩܢܝ ܠܗܘܢ ܐܢܐ ܝܠ̈ܐ. ܝܢ ܡܝܬܝ ܪ̈ܒܝܐ ܚܝܠܢ̈ܐ ܩܕ ܦܠܛܝ ܐܣܟܘܠܝ̈ܐ ܚܝܠܢ̈ܐ. ܗܘܝܬ ܒܪܫܝ، ܗܘܝܬ ܒܣܝܡܐ ܪܒܐ ܩܐ ܡܚܒܪܬܘܟ ܘܪܒܐ ܡܚܠܝܬܐ ܒܛܠܒܢ ܡܢܘܟ ܥܕܢܐ ܦܪܩܬܐ ܝܠܗ. ܒܣ ܥܠܬܐ ܕܦܫܡܬܐ ܝܠܗ ܩܕ ܕܪܢ ܓܒܪܘܟ ܘܡܘܚܒܪܘܟ، ܗܘܝܬ ܫܘܬܦܐ ܐܘܢ ܩܡ ܥܕܢܐ. ܒܣܝܡܐ ܐܚܬܘܢ ܪܒܐ ܕܝܗܒ ܠܘܟܘܢ ܦܪܣܬ ܩܐܠܝ ܓܘ ܥܙܝܙܐ، ܥܙܝܙܐ، ܗܘܝܬ ܒܣܝܡܐ. ܗܘܝܬ ܒܣܝܡܐ. ܫܡܪܝ ܚܠܘ. ܪܒܐ ܒܫܝܢܐ. ܒܢܝ̈ ܐܘܡܬܝ ܚܒܝܒ̈ܐ، ܗܘܝܬܘܢ ܒܣܝܡ̈ܐ ܪܒܐ، ܛܥܢܢ ܡܢܬܐ ܡܢܘܟܘܢ ܩܕ ܡܘܚܒܪܘܢ، ܫܘܬܦ ܠܗܘܢ، ܩܕ ܟܬܒ ܠܗܘܢ comments، ܩܒܘܠܚ ܟܠ ܒܫܝܢܐ ܘܛܠܒܚ ܦܚܠܬܐ ܘܡܚܠܝܬܐ. ܐܝܬ ܠܐ ܝܘܚ ܡܘܕܒܐ ܩܪܚ ܠܗܘܢ ܐܢ comments ܕܝܗ، ܪܒܐ ܡܚܠܝܬܐ ܒܛܠܒܚ ܡܢܘܟܘܢ. ܘܛܠܒܚ ܚܕ ܡܢܬܐ ܪܒܐ ܓܘܪܬܐ ܡܢܘܟܘܢ، ܐܝܬܠܢ ܪܒܐ ܐܝܩܪܐ ܩܐܠܘܟܘܢ ܩܕ ܝܬܘܢ ܕܒܚܐ 2 ܣܥܬ̈ܐ ܘܫܘܬܘܦܐ ܥܡܢ، ܘܝܗܒܐ ܫܩܠܐ ܡܢܢ ܩܕ ܒܗܪܢܚ ܐܚܢܢ ܘܐܚܬܘܢ ܘܥܠܝܬܢ ܟܠܗ ܩܛܪܢ ܫܪܚ ܠܗܘܢ. ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܡܝܩܪܐ ܗܡܝ، ܡܢ ܡܝܩܪܐ ܘܥܕ، ܒܢܝܦܠ، ܒܪܝܬܝܠ، ܩܕ ܐܬܐ ܠܗܘܢ ܫܘܬܦ ܠܗܘܢ ܥܡܢ. ܒܣܒܪܐ ܝܘܢ ܝܗܘܐ ܚܕ ܚܘܪܙܐ ܪܒܐ ܦܪܝܫܐ ܘܪܒܐ ܫܦܝܪܐ، ܒܣܒܪܐ ܝܘܢ ܩܛܦ ܠܘܟܘܢ ܝܘܬܪܢܐ ܡܢܗ. ܗܘܝܬܘܢ ܒܣܝܡ̈ܐ، ܘܪܡܫܐ ܒܪܝܟܐ ܥܠܘܟܘܢ، ܗܘܝܐ ܒܣܝܡܬܐ Assyrian Sports and Culture Club ܩܕ ܝܠܗ ܣܢܕܬܘ ܐܗܐ ܚܘܪܙܐ. Thank you، ܪܡܫܐ ܒܪܝܟܐ ܥܠܘܟܘܢ. ܡܢܝ ܡܢ ܠܝܠܐ ܦܝܠܐ ܒܚܘܒܐ، ܡܢܝ ܡܢ ܠܝܠܐ ܓܘ ܚܝ̈ܐ ܡܓܘܪܒܐ، ܡܢܝ ܡܢ ܠܝܠܐ ܦܝܠܐ ܒܚܘܒܐ، ܡܢܝ ܡܢ ܠܝܠܐ ܓܘ ܚܝ̈ܐ ܡܓܘܪܒܐ، ܡܢܝ ܒܚܘܒܐ ܠܝܠܐ ܫܝܕܢܐ ܗܘܝܐ، ܦܝܠܐ ܡܘܕܘ ܠܒܘ ܐܢܫܐ ܣܡܝܐ، ܡܢܝ ܝܠܗ ܕܒܥܐ ܘܡܢ ܫܢܬܐ ܣܒܝܥܐ، ܡܢܝ ܝܠܗ ܕܒܥܐ ܘܪܗܬ ܠܗ ܛܠܝܐ، ܡܢܝ ܡܢ ܠܝܠܐ ܦܝܠܐ ܒܚܘܒܐ، ܡܢܝ ܡܢ ܠܝܠܐ ܓܘ ܚܝ̈ܐ ܡܓܘܪܒܐ. ܡܢܝ ܝܠܗ ܕܠܐ ܬܚܪ ܚܘܒܘ ܩܕܡܝܐ، ܘܐܢ ܬܘܚܪܘܢܝ ܥܬܝܩܐ ܒܠܘ ܒܐܬܝܐ. ܡܢܝ ܝܠܗ ܕܠܐ ܬܚܪ ܚܘܒܘ ܩܕܡܝܐ، ܘܐܢ ܬܘܚܪܘܢܝ ܥܬܝܩܐ ܠܒܠܘ ܒܐܬܝܐ. ܐܢ ܚܕܝܐ ܝܐ ܒܫܝܡܐ ܠܐ ܝܠܗ ܒܝܕܥܝܐ، ܒܣ ܠܒܘ ܓܘ ܚܘܒܐ ܕܘܠܗ ܒܚܝܐ. ܡܢܝ ܝܠܗ ܕܒܥܐ ܘܠܐ ܝܠܗ ܕܘܪܕܝܐ، ܡܢܝ ܝܠܗ ܕܒܥܐ ܘܡܢ ܫܢܬܐ ܣܒܝܥܐ. ܡܢܝ ܡܢ ܠܝܠܐ ܦܝܠܐ ܒܚܘܒܐ، ܡܢܝ ܡܢ ܠܝܠܐ ܓܘ ܚܝ̈ܐ ܡܓܘܪܒܐ. ܦܪܚܐ ܓܘ ܫܡܝܐ. ܡܢܝ ܡܢܢ ܠܐ ܝܠܗ ܟܠܗ ܒܘܒܝ، ܡܢ ܚܕܘܬܐ ܗܘܝܐ ܦܪܚܐ ܓܘ ܫܡܝܐ. ܡܢܝ ܡܢܢ ܠܐ ܝܠܗ ܦܝܫܐ ܥܘܕܝܐ، ܚܕܟܡܐ ܪܓܫܝ ܕܘܓܠܐ ܟܡܐ ܝܠܗ ܕܘܪ ܕܝܐ. ܝܡܝܐ ܝܠܗ ܕܠܐ ܒܥܝܢ ܡܘܕܝ ܒܪܐ، ܕܝܪܐ ܝܠܗ ܡܘܫܡܝܐ ܐܠ ܒܘܓܪܐ.